ܦܪ̈ܓܢܐ ܚܒܝܒ̈ܐ، ܗܕܝܐ ܒܬ ܡܫܪܚ ܡܢܬܐ ܬܪܝܢܬܐ ܕܦܩܬܢ ܒܡܝܩܪܐ ܪܒܝ ܓܒܪܐܝܠ ܓܝܘܪܓܝܣ. ܡܢ ܩܕܡ ܥܕܢܐ ܡܨܘܬ ܠܢ ܒܘܬ ܡܠܘܐ̈ܐ ܦܪ̈ܝܣܐ ܓܘ ܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ ܐܬܘܪ̈ܝܐ، ܘܡܨܘܬ ܠܢ ܒܘܬ ܡܫܘܚܝܬ̈ܐ ܘܦܪ̈ܣܝܬܐ ܐܚܪ̈ܢܐ. ܐܕܝܐ ܒܬ ܗܘܐ ܠܢ ܚܕܟܡܐ ܒܘܩܪ̈ܐ ܒܘܬ ܬܠܬܐ ܟܬܒ̈ܐ ܕܝܢܐ ܐܦ ܐܢܝ ܦܪ̈ܝܣܐ ܒܩܢܝܐ ܕܣܦܪܢ ܝܩܝܪܐ. ܘܐܢܝ ܬܠܬܐ ܟܬܒ̈ܐ، ܚܕ ܡܢܝܗܝ ܝܠܗ ܬܘܪܓܡܐ ܕܟܬܒܐ ܕܟܬܒܐ ܐܡܪܝܟܝܐ ܒܫܡܐ ܕErnest Hemingway. ܘܐܗܐ ܟܬܒܐ، ܚܕ ܡܢ ܟܬܒ̈ܐ ܕܝܠܗ ܟܬܝܒܐ ܠܗ ܐܗܐ ܟܬܒܐ ܐܡܪܝܟܝܐ ܡܫܡܗܐ، ܝܠܗ The Old Man and the Sea. ܘܐܗܐ ܟܘܢܫܐ ܕܐܗܐ ܟܬܒܐ ܒܠܫܢܢ ܐܬܘܪܝܐ ܕܪܝܐ ܦܝܫܐ ܝܠܗ ܩܫܝܫܐ ܘܝܡܐ. ܘܠܐܟܐ ܚܫܚܬܐ ܝܢ ܚܒܪܐ ܕܩܫܝܫܐ ܦܝܫܐ ܝܠܗ ܡܘܦܠܚܐ ܩܐ ܐܢܫܐ ܣܒܐ، ܡܐܝܟ ܕܝܠܗ ܒEnglish ܚܕ ܓܒܪܐ ܣܒܐ ܘܝܡܐ، ܗܕܟ ܐܦ ܒܠܫܢܐ ܐܬܘܪܝܐ ܕܪܝܐ ܦܝܫܐ ܝܠܗ ܩܫܝܫܐ ܘܝܡܐ. ܐܕܝܐ ܒܘܩܪܝ ܩܐ ܣܦܪܢ ܝܩܝܪܐ ܝܠܗ، ܩܡܘܕܝ ܡܓܘܒܐ ܠܘܟ ܐܗܐ ܟܬܒܐ ܩܕ ܡܬܪܓܡܬ ܗܘܐ ܠܗ ܠܠܫܢܢ ܐܬܘܪܝܐ ܕܪܝܐ، ܟܕ ܐܝܬ ܟܬܒ̈ܐ ܪܒܐ ܕܟܬܒ̈ܐ ܦܪ̈ܝܫܐ ܘܐܝܬ ܟܬܒ̈ܐ ܟܠܣܝܟܝ̈ܐ، ܐܦ ܐܘܐ ܚܕ ܡܢ ܕܐܢܝ ܟܬܒ̈ܐ ܟܠܣܝܟܝ̈ܐ ܝܠܗ ܡܚܘܓܒܢܐ. ܡܘܕܝ ܥܒܕ ܠܗ ܕܡܓܘܒܐ ܠܘܟ ܐܗܐ ܟܬܒܐ ܡܓܘ ܟܬܒ̈ܐ ܐܚܪ̈ܢܐ، ܡܓܘ ܟܠܗ ܟܬܒ̈ܐ ܩܕ ܬܪܓܡܬ ܠܗ ܠܠܫܢܢ؟ ܪܒܝ، ܐܘ ܒܘܩܪܐ ܠܐ ܝܘܢ ܬܚܡܢܐ ܒܘܬ ܕܝܗ، ܐܝܢܐ ܟܠ ܟܬܒܐ ܕܗܘܢ ܡܓܘܒܝܐ ܗܪ ܐܡܪܬ ܩܡܘܕܝ ܐܘܐ. ܒܚܫܒܢ ܚܦܘܝܐ. ܐܝܢܐ ܒܚܫܒܬܝ، ܝܥܢܝ، ܐܘܐ ܟܬܒܐ ܝܠܗ ܚܕ ܡܢ ܟܬܒ̈ܐ ܪܒܐ ܪ̈ܫܝܐ ܕܒܝܢܐ ܦܝܫܐ ܝܕܝܥܐ ܓܘ ܣܦܪܝܘܬܐ ܬܒܝܠܝܬܐ. ܘErnest Hemingway ܝܠܗ ܟܬܒܐ ܡܫܡܗܐ ܕܝܠܗ ܩܢܝܐ ܠܕܫܢܐ ܕܢܘܒܠ. ܐܝܢܐ ܫܒܘܩ ܡܢ ܕܐܝܐ ܟܠܗ ܒܚܫܒܢ ܡܫܘܚܬܐ ܕܟܬܒܐ ܠܐ ܝܗܘܐ ܪܒܐ ܦܬܘܬܐ. ܚܕܟܐ ܟܬܒܐ ܙܥܘܪܐ ܝܠܗ. ܩܐ ܒܘܬ ܗܕܟ ܒܥܝ ܠܝ ܓܪܒܢ ܐܝܟ ܓܘܪܒܐ ܩܕܡܝܐ ܕܬܘܪܓܡܐ ܕܚܕ ܟܬܒܐ، ܝܥܢܝ ܚܕ ܫܪܒܐ، ܗܘܐ ܚܕ ܡܢܕܝ ܡܬܘܚܒܐ، ܠܐ ܗܘܐ ܪܒܐ. ܘܐܘܦ ܬܚܡܢܐ ܒܘܬ ܛܒܥܬܐ ܕܟܬܒܐ، ܐܢ ܗܘܐ ܟܬܒܐ ܪܒܐ ܓܘܪܐ، ܪܒܐ ܦܬܘܬܐ، ܚܕܟܐ ܥܣܩܘܬܐ ܒܬ ܗܘܝܐ ܩܐ ܩܪܝܢܐ ܘܐܘܦ ܩܐ، ܝܥܢܝ، ܩܢܘܡܝܐ ܕܛܒܥܬܐ. ܐܝܢܐ ܡܢܬܐ ܡܢ ܡܪܝܐ ܐܕܝܐ ܓܘܪܒ ܠܢ ܒܕܐܘܐ ܟܬܒܐ، ܝܠܗ ܚܕ ܢܣܝܢܐ، ܝܢ ܢܣܝܢܐ ܩܕܡܝܐ، ܘܐܝܬ ܠܝ ܣܒܪܐ ܕܗܘܐ ܠܝ، ܝܥܢܝ، ܡܢܕܝܢ̈ܐ ܐܚܪ̈ܢܐ ܬܘܪܓܡܐ، ܣܒܒ ܣܢܝܩܬܐ ܝܠܗ ܣܦܪܝܘܬܐ ܐܬܘܪܝܬܐ ܩܕ ܗܘܐ ܠܗ ܝܣܘܪܐ ܒܣܦܪܝܘܬܐ ܬܒܝܠܝܬܐ. ܝܥܢܝ ܟܡܐ ܕܗܘܐ ܠܢ ܣܦܪ̈ܐ ܐܚܢܝ ܠܐ ܡܨܚ ܓܘ ܕܐܘܐ ܝܘܒܠܐ ܕܝܘܚ ܒܚܝܐ ܡܛܚ ܠܕܗܝ ܫܘܝܘܬܐ ܕܝܠܗ ܡܛܝܬܐ ܣܦܪܝܘܬܐ ܬܒܝܠܝܬܐ. ܓܪܓ ܗܘܐ ܠܗ ܓܘܢܩ̈ܐ ܕܝܢ، ܩܪܝܢ̈ܐ ܕܝܢ ܓܘܢܐܝܬ ܝܕܥܬܐ ܒܣܦܪܝܘܬܐ ܬܒܝܠܝܬܐ، ܫܒܝܠܐ ܘܐܘܪ̈ܚܬܐ ܕܦܝܫܐ ܝܢܐ ܡܘܦܠܚܐ ܓܘ ܣܦܪܝܘܬܐ ܬܒܝܠܝܬܐ، ܘܡܘܕܝ ܕܪܓܐ ܘܡܘܕܝ ܫܘܝܘܬܐ ܝܠܗ ܡܛܝܬܐ ܐܠܗ ܩܕ ܡܨܚ ܢܝܚܐ ܢܝܚܐ ܗܘܐ ܠܢ ܛܘܪܢܘܬܐ ܘܡܬܩܕܡܢܘܬܐ ܓܘ ܓܓܠܐ ܣܦܪܝܘܬܐ، ܘܡܨܝ ܟܬܒ̈ܐ ܕܝܢ ܫܪܝ ܒܓܢܝܗܝ ܥܒܕܐ ܒܘܪܝܐ، ܝܥܢܝ ܦܠܛܐ ܕܓܢܝܗܝ ܝܗܒܝ ܦܐܪܐ ܕܗܘܝ ܒܫܘܝܘܬܐ ܕܣܦܪܝܘܬܐ ܬܒܝܠܝܬܐ. ܕܘܙܘܬܐ ܐܢܐ ܫܡܝܥܢ ܗܘܐ ܒܐܗܐ ܟܬܒܐ، ܒܐܗܐ ܟܬܒܐ ܘܒܐܗܐ ܟܬܒܐ ܟܠܣܝܟܝܐ، ܒܣ ܠܐ ܝܠܗ ܗܘܝܬܐ ܠܝ ܥܕܢܐ ܝܢ ܠܐ ܝܠܗ ܗܘܝܬܐ ܠܝ ܦܪܣܬ ܕܩܪܢ ܗܘܐ ܠܗ ܒܠܫܢ̈ܐ ܐܚܪ̈ܢܐ، ܐܢ ܗܘܐ ܠܫܢܐ ܕEnglish ܝܢ ܠܫܢܐ ܣܘܝܕܝܐ ܝܢ ܠܫܢܐ ܥܪܒܝܐ. ܩܐ ܗܕܟܐ ܓܗܐ ܩܕܡܝܬܐ ܕܩܪܐ ܠܝ ܝܗܘܐ ܠܫܢܢ ܐܬܘܪܝܐ ܚܒܝܒܐ. ܘܒܫܪܪܐ ܪܒܐ ܕܘܡܪܐ ܓܘܪܐ ܗܘܐ ܠܗ ܕܚܙܐ ܠܝ ܗܘ ܕܪܓܐ ܥܠܝܐ ܕܠܫܢܐ ܕܡܘܦܠܚ ܠܘܟܘܢ، ܚܕ ܠܫܢܐ ܓܡܝܪܐ، ܚܕ ܠܫܢܐ ܥܠܝܐ، ܚܕ ܠܫܢܐ ܐܟܕܝܡܝܐ ܕܡܘܦܠܚ ܠܘܟܘܢ ܓܘ ܕܐܗܐ ܬܘܪܓܡܘܟܘܢ. ܘܒܓܢܝ ܚܙܝܐ ܝܘܢ ܗܘܐ ܥܣܩܘܬܐ ܒܚܕܟܡܐ ܚܫܚܬ̈ܐ ܝܢ ܚܒܪ̈ܢܐ ܕܦܝܫܐ ܝܢܐ ܡܘܦܠܚܐ. ܕܐܟܝ ܗܘܐ ܠܗ ܐܝܐ ܫܩܠ ܠܗ ܪܒܐ ܥܕܢܐ ܡܢܘܟܘܢ ܐܗܐ ܬܘܪܓܡܐ، ܕܐܟܝ ܡܨܬ ܡܕܥܬ ܠܢ ܚܕܟܡܐ ܒܘܬ ܦܘܠܚܢܐ ܕܦܠܚ ܠܘܟܘܢ ܐܠܗ؟ ܫܪܝܪܘܬܐ ܠܐ ܝܘܢ، ܝܥܢܝ، ܚܘܫܒܢܐ ܟܡܐ ܣܥܬ̈ܐ ܝܘܢ ܦܠܝܚܐ ܠܟܬܒܐ، ܣܒܒ ܐܢܐ ܚܕܟܡܐ ܓܗ̈ܐ ܦܠܚܢ ܒܚܕ ܡܢܕܝ ܘܫܒܩܢ ܚܕ ܫܢܬܐ ܚܪܬܐ ܕܥܪܢ ܡܟܡܠܢ. ܗܝܓܗ ܠܐ ܝܘܢ ܝܕܥܐ ܟܡܐ ܥܕܢܐ ܝܠܗ ܫܩܠܬܐ ܚܬܝܬܐܝܬ، ܐܝܢܐ ܗܠܒܬ، ܐܝܟ ܕܒܚܙܝܐ ܝܘܬ، ܝܥܢܝ، ܣܢܝܩܬܐ ܝܠܗ، ܘܦܪܝܫܐܝܬ ܠܫܢܢ، ܝܥܢܝ، ܐܬܘܪܝܐ ܕܝܘܚ ܡܦܠܘܚܐ ܝܘܡܐܝܬ، ܚܕܟܡܐ ܐܝܬܠܢ ܥܣܩܘܬܐ ܓܘ ܚܒܪ̈ܢܐ ܪܒܐ، ܐܝܬܠܢ ܪܒܐ ܚܒܪ̈ܢܐ ܒܨܘܪ̈ܐ، ܚܫܚܬܐ ܠܐ ܝܢܐ ܡܘܦܠܚܐ، ܝܢ ܠܐ ܝܢܐ ܦܝܫܐ ܝܕܝܥܐ. ܐܦܢ ܕܐܝܬܠܢ ܓܘ ܠܟܣܝܩܐ ܟܘܢܫ ܚܒܪ̈ܐ ܕܠܫܢܢ، ܐܝܬܠܢ ܚܕ ܡܒܘܥܐ ܪܒܐ ܥܬܝܪܐ ܕܚܒܪ̈ܢܐ ܘܚܫܚܬܐ، ܐܝܢܐ ܐܝܓܗ ܕܠܐ ܝܠܗ ܦܝܫܐ ܡܘܦܠܚܐ ܘܠܐ ܝܢܐ ܦܝܫܐ ܝܕܝܥܐ، ܒܬ ܗܘܝ ܥܣܩܘܬܐ. ܩܐ ܒܘܬ ܗܕܟ ܦܪܫܬܐ ܕܚܕ ܚܒܪܐ ܐܝܡܢ ܕܒܥܝܬ ܡܦܠܚܬ ܠܗ ܓܘ ܬܘܪܓܡܐ، ܓܪܓ ܐܢܫܐ ܪܒܐ ܗܘܐ ܙܗܝܪܐ، ܪܒܐ ܒܙܗܝܪܘܬܐ ܫܩܠ ܡܘܕ ܚܒܪܐ ܝܢ ܡܘܕ ܚܫܚܬܐ ܡܦܠܚܢ ܠܐܟܐ، ܚܠܦ ܚܕ ܚܒܪܐ ܐܚܪܢܐ. ܘܗܪ ܗܕܟ ܓܘܪܒܢ، ܝܥܢܝ، ܕܝܗܒܢ ܦܘܫܩܐ ܕܚܒܪ̈ܢܐ ܕܝܢ ܚܫܝܒܐ ܥܣܩܐ ܝܠܗ ܩܐ ܩܪܝܢܐ، ܙܘܕܐ ܠ500 ܚܒܪ̈ܢܐ ܣܘܟܠܝ̈ܐ ܝܗܒܢ. ܐܝܟ ܕܐܡܝܪܗ ܚܕ ܚܒܪܢ، ܝܥܢܝ، ܚܕ ܠܟܣܝܩܘܢ ܙܥܘܪܐ ܐܝܬܢ ܡܢ ܟܬܒܐ. ܐܦܢ ܟܬܒܐ ܠܐ ܝܠܗ ܪܒܐ، ܝܥܢܝ، 150 ܦܬܘܬ̈ܐ ܝܠܗ، ܐܝܢܐ 500 ܚܒܪ̈ܢܐ ܘܚܫܚܬܐ ܝܗܒܚ ܣܘܟܠܐ ܕܝܗ، ܒܠܫܢܐ ܥܪܒܝܐ ܘܠܫܢܐ ܐܢܓܠܣܢܝܐ، ܩܕ ܗܘܝ ܗܝܪܢܐ ܩܐ ܩܪܝܢܐ. ܡܢܕܝ ܐܚܪܢܐ، ܐܘܐ ܟܬܒܐ ܡܨܝ ܡܫܟܚܝ ܠܗ ܩܪܝܢܐ ܒܠܫܢ̈ܐ ܐܚܪ̈ܢܐ، ܐܢ ܐܝܬ ܠܗ ܥܣܩܘܬܐ ܕܩܪܝܬܐ، ܡܬܝ ܠܗ ܩܡ ܚܕܕܐ ܘܩܪܝ، ܝܥܢܝ ܒܬ ܗܘܐ ܚܕ ܝܠܦܬܐ ܕܠܫܢܐ ܒܕܐܝܐ ܐܘܪܚܐ. ܐܘ ܕܡܨܐ ܩܪܐ English ܝܢ فرنسي ܝܢ ܠܫܢܐ ܥܪܒܝܐ ܝܢ ܒܚܫܒܢ، ܝܥܢܝ ܣܗܡܐ ܙܘܕܐ ܠܫܢܐ ܕܬܒܝܠ ܐܝܬ ܠܗ ܐܘܐ ܟܬܒܐ ܐܣܚܬܐ ܡܢܗ ܬܘܪܓܡܬܐ. ܩܐ ܒܘܬ ܗܕܟ ܡܨܐ ܟܠ ܚܕ ܒܕܗܘ ܠܫܢܐ ܕܝܕܥ ܠܗ ܨܦܝܝ ܡܬܒ ܠܗ ܠܕܦܢܐ ܕܐܣܚܬܐ ܐܬܘܪܝܬܐ ܘܩܪܐ ܠܗ، ܦܠܛ ܠܗ ܣܘܟܠܐ ܕܦܬܓܡܐ ܕܝܗ ܝܢ ܡܘܕܝ ܝܠܗ ܢܝܫܐ ܕܟܬܒܐ ܡܢ ܕܐܢܝ ܚܒܪ̈ܢܐ ܕܝܠܗ ܦܝܫܐ ܡܘܦܠܚܐ ܐܦܢ ܠܐ ܝܗܒܝ ܦܘܫܩܐ. ܗܪ ܗܕܟ ܝܠܗ ܡܓܕ ܡܕܟܪܘܟܘܢ، ܒܚܘܫܒܝ ܩܪܝܐ ܝܘܢ ܒܚܕ ܕܘܟܬܐ ܕܐܗܐ ܟܬܒܐ ܦܝܫܐ ܝܠܗ ܡܬܘܪܓܡܐ ܠܝܬܝܪ ܡܢ 50 ܠܫܢ̈ܐ ܬܒܝܠܝ̈ܐ. ܘܪܒܐ ܒܣܝܡܬܐ ܝܠܗ ܘܪܒܐ ܐܢܫܐ ܒܫܩܠ ܐܝܩܪܐ ܘܫܘܒܗܪܐ ܩܕ ܠܫܢܢ ܐܬܘܪܝܐ ܕܪܝܐ ܝܠܗ ܚܕ ܡܢ ܕܐܢܝ ܠܫܢ̈ܐ ܕܐܗܐ ܟܬܒܐ ܦܝܫܠܗ ܡܬܘܪܓܡܐ ܠܗ. ܘܚܕ ܡܢܕܝ ܐܚܪܢܐ ܐܝܡܢ ܕܩܪܐ ܠܝ ܗܘ ܟܬܒܐ، ܚܙܐ ܠܝ ܬܪܝ ܡܢܕܝܢ̈ܐ ܓܘܗ ܒܕܡܝܐ ܝܠܗ ܠܟܬܒܬܐ ܕܓܘ ܦܝܫܐ ܡܘܦܠܚܬܐ ܓܘ ܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ ܐܬܘܪ̈ܝܐ. ܡܢܕܝ ܩܕܡܝܐ ܡܓܕ ܡܕܟܪܘܟܘܢ ܐܢܝ ܚܫܚܬܐ ܥܣܩܐ، ܦܝܫܐ ܝܢܐ ܟܬܝܒܐ ܦܘܫܩܝܗܝ ܒܠܫܢܐ ܥܪܒܝܐ ܘܠܫܢܐ ܐܢܓܠܣܝܐ. ܘܐܗܐ ܚܕ ܝܘܬܪܢܐ ܝܠܗ ܪܒܐ ܩܐ ܩܪܘܝܐ ܘܩܐ ܝܠܦܬܐ ܕܠܫܢܐ. ܡܢܕܝ ܬܪܝ، ܣܘܠܓܙܐ ܕܡܦܠܘܚܐ ܝܬܘܢ ܓܘ ܟܬܒܬܘܟܘܢ، ܠܐ ܗܪ ܓܘ ܕܐܘܐ ܟܬܒܐ، ܓܘ ܬܠܬܢܝ ܕܐܢܝ ܟܬܒ̈ܐ ܕܦܪܝܣܐ ܝܬܘܢ، ܒܕܡܝܐ ܝܠܗ ܠܚܕܟܡܐ ܡܢ ܡܠܘܐ̈ܐ ܕܦܝܫܐ ܝܢܐ ܦܪܝܣܐ ܓܘ ܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ ܐܬܘܪ̈ܝܐ، ܠܐ ܗܪ ܡܠܘܐ̈ܐ ܕܓܢܘܟܘܢ، ܒܣ ܡܠܘܐ̈ܐ ܕܚܕܟܡܐ ܣܦܪ̈ܐ ܐܚܪ̈ܢܐ. ܒܚܘܫܒܘܟܘܢ، ܥܒܕܐ ܐܗܐ ܡܓܠܬܐ، ܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ ܐܬܘܪ̈ܝܐ، ܡܥܒܕܢܘܬܐ ܠܐܘܪܚܐ ܕܟܬܒܬܘܟܘܢ ܘܡܦܠܚܬܐ ܕܠܫܢܐ؟ ܒܚܫܒܢ ܪܒܝ ܥܡ ܐܝܩܪܝ ܩܐ ܟܠܗ ܟܬܒ̈ܐ ܘܣܦܪ̈ܐ ܕܝܢܐ ܟܬܝܒܐ ܓܘ ܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ، ܒܫܘܝܘܬܐ ܥܠܝܬܐ. ܐܝܢܐ ܐܢܐ ܠܝܬ ܗܘܐ ܠܝ ܝܕܥܬܐ ܒܕܐܝܐ ܡܓܠܬܐ ܡܢ ܩܕܡ 2007، ܐܝܡܢ ܕܢܫܪܐ ܒܓܢܝ ܟܬܒܐ ܓܘܗ. ܡܗܕܟ ܠܐ ܡܨܢ ܐܡܪܢ، ܝܥܢܝ، ܩܕ ܐܝܬ ܗܘܐ ܠܗ ܡܥܒܕܢܘܬܐ ܐܠܝ، ܐܝܢܐ ܐܝܬ ܟܬܒ̈ܐ ܐܚܪ̈ܢܐ ܡܢ ܐܬܪܐ، ܩܪܝܢ ܟܬܒ̈ܐ، ܝܥܢܝ، ܒܚܫܒܢ ܐܢܝ، ܐܢ ܕܟܬܝܒܐ ܝܢܐ ܩܕܡ ܡܢܢ، ܟܠܗ ܣܦܪ̈ܐ ܐܬܘܪ̈ܝܐ ܘܦܠܝܚܐ ܝܢܐ ܒܚܘܦܛܐ ܘܟܫܝܪܘܬܐ ܩܕ ܡܡܛܝܐ ܝܢܐ ܠܫܢܢ ܠܕܐܝܐ ܫܘܝܘܬܐ ܕܝܠܗ ܐܕܝܘܡ ܝܘܡܐ ܦܝܫܐ ܟܬܝܒܐ ܒܝܗ. ܐܝܬ ܗܘܐ ܠܗ ܡܥܒܕܢܘܬܐ ܠܣܘܠܓܣܢ ܕܟܬܒܬܢ، ܐܘܪܚܐ ܕܟܬܒܬܢ. ܡܢܕܝ ܬܪܝܢܐ ܝܠܗ ܩܕ ܢܝܫܝ ܗܡܫܐ ܗܘܝܐ ܝܠܗ ܩܕ ܟܬܒܚ ܒܚܕ ܠܫܢܐ ܕܟܝܐ. ܐܦܢ ܕܚܕܟܐ ܥܣܩܐ ܝܠܗ ܩܐ ܩܪܝܢܐ، ܝܢ ܪܒܐ ܥܣܩܐ ܝܠܗ ܩܐ ܚܕܟܡܐ ܩܪܝܢ̈ܐ ܕܝܠܗ ܡܫܪܝܢ̈ܐ، ܐܝܢܐ ܕܟܝܘܬܐ ܕܠܫܢܐ، ܚܒܪ̈ܢܐ ܒܢܬܩܠܐ ܕܦܝܫܝ ܡܘܦܠܚܐ، ܓܪܓ ܗܘܝ ܕܟܝܐ، ܝܠܗ ܘܠܝܬܐ ܕܟܠ ܚܕ ܟܬܒܐ. ܠܐ ܗܘܝܐ ܐܢܐ ܕܡܝܬܝܢ ܚܒܪ̈ܢܐ ܢܘܟܪܝܐ، ܚܒܪ̈ܢܐ ܒܚܫܠܝܬ̈ܐ ܫܢܝܙ̈ܐ ܡܦܠܚܢ ܓܘ ܟܬܒܬܝ. ܐܢ ܗܕܟܐ ܗܘܝܐ ܟܠܗ ܡܨܝ ܦܝܫܝ ܟܬܒ̈ܐ. ܟܠ ܚܕ ܦܪܨܘܦܐ ܕܗܡܙܡ ܠܫܢܢ ܡܨܐ ܟܬܒ. ܐܝܢܐ ܟܬܒܐ ܓܪܓ ܗܘܐ ܠܗ ܚܕ ܕܝܠܝܬܐ ܩܕ ܡܪܡ ܠܗ ܫܘܝܘܬܐ ܕܟܬܒܬܐ، ܘܗܝܪ ܠܗ ܩܪܝܢܐ ܩܕ ܐܦ ܩܪܝܢܐ ܫܘܝܘܬܐ ܡܪܕܘܬܢܝܬܐ ܘܠܫܢܝܬܐ ܦܝܫܐ ܒܘܫ ܥܠܝܬܐ ܡܢ ܕܐܝܟ ܕܝܠܗ ܫܘܪܝܐ ܩܪܝܐ ܠܕܗܘ ܟܬܒܐ ܝܢ ܠܕܐܢܝ ܟܬܒ̈ܐ ܕܦܝܫܝ ܦܪܝܣܐ. ܩܐ ܒܘܬ ܗܕܟ ܗܡܫܐ ܗܘܝܬܐ ܝܠܗ ܠܒܠܝ ܩܕ ܘܠܝܬܐ ܕܚܕ ܦܪܨܘܦܐ ܕܡܨܐ ܩܪܐ ܠܗ ܓܢܗ ܟܬܒܐ ܝܢ ܒܥܐ ܟܬܒ ܩܐ ܩܪܝܢܐ ܘܦܐܫ ܩܒܝܠܐ، ܓܪܓ ܡܪܡ ܠܗ ܫܘܝܘܬܐ ܕܣܦܪܝܘܬܐ ܘܠܫܢܐ. ܐܢ ܠܐ، ܟܠ ܚܕ ܦܪܨܘܦܐ ܡܨܐ ܗܘܐ ܟܬܒܐ. ܘܐܗܐ ܡܢܕܝ ܒܚܫܒܢ ܠܐ ܗܘܐ ܡܬܩܒܠܢܐ ܓܘ ܥܡܢ، ܩܕ ܟܠ ܚܕ ܕܐܝܬ ܠܗ ܚܕ ܬܚܡܢܬܐ ܟܬܒ ܠܗ ܡܐܟ ܕܗܡܙܡ ܠܗ ܓܘ ܒܝܬܐ ܝܢ ܗܡܙܡ ܠܗ ܥܝܕܐܝܬ ܘܝܘܡܐܝܬ. ܣܒܒ ܐܚܢܢ ܠܫܢܢ، ܝܥܢܝ ܣܦܪܝܐ ܪܚܝܩܐ ܝܠܗ ܡܢ ܠܫܢܐ ܝܘܡܝܐ. ܗܠܒܬ ܠܐ ܝܠܗ ܒܐܝܕܢ، ܐܝܟܢܝܘܬܐ ܕܝܘܚ ܒܚܝܐ ܓܘܗ ܗܕܟܐ ܝܠܗ، ܘܚܝܘܬܢ ܓܘ ܐܬܪ̈ܘܬܐ ܢܘܟܪ̈ܝܐ ܘܟܠ ܕܘܟܐ ܕܝܘܚ ܒܚܝܐ، ܝܘܚ ܚܕ ܒܨܘܪܘܬܐ، ܓܘ ܚܕ ܒܘܫܝܘܬܐ ܕܝܠܗ ܗܡܙܘܡܐ ܚܕ ܠܫܢܐ ܢܘܟܪܝܐ ܘܦܪܝܫܐ ܡܢ ܠܫܢܢ. ܩܐ ܒܘܬ ܗܕܟ ܠܐ ܝܘܚ ܡܨܝܐ ܢܛܪܚ ܠܟܠ ܚܫܚܬܐ ܘܚܒܪ̈ܢܐ ܫܪܫܝܐ ܘܐܨܠܝܐ ܕܟܝܐ ܕܐܝܬܢ ܓܘ ܠܫܢܢ. ܐܝܢܐ ܘܠܝܬܐ ܝܠܗ ܕܚܕ ܦܪܨܘܦܐ، ܐܝܟ ܕܡܘܕܟܪܝ ܩܡ ܥܕܢܐ، ܕܒܥܐ ܗܘܐ ܟܬܒܐ ܝܢ ܩܪܐ ܠܗ ܓܢܗ ܣܦܪܐ، ܩܕ ܦܠܚ ܠܕܐܗܐ ܫܒܝܠܐ ܘܡܪܡ ܠܗ ܫܘܝܘܬܐ ܕܠܫܢܐ ܘܟܬܒܬܐ ܩܕ ܗܘܐ ܩܒܝܠܐ ܒܝܕ ܩܪܝܢܐ. ܒܣܝܡܐ ܪܒܐ. ܘܐܢܐ ܪܥܝܢܝ ܒܫܠܡܐ ܝܠܗ 100 ܓܘ 100 ܥܡ ܪܥܝܢܘܟܘܢ. ܐܚܢܢ ܣܢܝܩܐ ܝܘܚ ܕܡܦܠܚܚ ܚܫܚܬܐ ܕܓܢܢ، ܟܕ ܐܝܬܠܢ ܠܫܢܐ ܕܓܢܢ ܘܐܝܬܠܢ ܚܫܚܬܐ ܕܓܢܢ، ܐܦܢ ܕܠܐ ܝܘܚ ܝܠܝܦܐ ܐܠܝܗܝ، ܐܦܢ ܕܠܐ ܝܘܚ ܒܝܕܥܝܐ ܐܠܝܗܝ، ܒܫܩܠܐ ܥܕܢܐ ܡܒܝܘܢܐ ܝܢܐ ܢܘܟܪܝܐ ܐܠܢ، ܐܦܢ ܕܝܢܐ ܚܫܚܬܐ ܕܓܢܢ ܘܠܫܢܐ ܕܓܢܢ، ܣܒܒ ܡܦܠܘܚܐ ܝܘܚ ܐܢ ܚܫܚܬܐ ܢܘܟܪܝܬܐ ܕܠܐ ܝܢܐ ܒܠܚܡܐ، ܒܣ ܫܡܥܐ ܕܝܢ ܝܠܝܦܐ ܝܠܗ ܐܠܗ. ܫܘܪܝܐ ܐܝܡܢ ܒܝܢܐ ܐܝܟ ܐܣܩܐ، ܐܝܢܐ ܐܢ ܟܠܢ ܡܟܟܚܚ ܓܢܢ، ܐܢ ܡܦܠܚܚ ܠܫܢܐ ܕܟܝܐ ܕܓܢܢ، ܡܢ ܒܬܪ ܚܕ ܛܘܪܐ ܟܪܝܐ ܒܬ ܝܠܦܚ ܘܒܬ ܦܝܫܐ ܥܝܕܝܬܐ، ܠܐ ܗܪ ܓܘ ܟܬܒ̈ܐ ܒܠܚܘܕ، ܐܠܐ ܓܘ ܡܓܠܝܬܐ ܘܓܘ ܝܘܕܥ̈ܐ ܦܪ̈ܝܫܐ، ܐܝܟ ܦܪܣ ܚܙܘܐ، ܐܝܟ ܦܪܣ ܩܠܐ، ܘܐܝܟ ܕܦ̈ܐ ܘܫܪܟܐ. ܒܫܪܪܐ ܐܢܝ ܟܬܒ̈ܐ ܝܢ ܐܢܝ ܡܠܘܐ̈ܐ ܕܝܬܘܢ ܟܬܝܒܐ ܠܗ ܒܗܕܟܐ ܚܕ ܠܫܢܐ ܕܟܝܐ، ܚܕ ܠܫܢܐ ܐܟܕܝܡܝܐ، ܪܒܐ ܡܪܐ ܕܝܘܬܪܢܐ ܝܠܗ، ܘܘܠܝܬܐ ܝܠܗ ܕܦܝܫܝ ܡܘܦܠܚܐ ܓܘ ܡܕܪܫܐ ܥܠܝܐ ܕܘܟܬܐ ܕܝܢܐ ܡܩܪܘܝܐ ܠܫܢܐ ܐܬܘܪܝܐ. ܐܝܬܠܘܟܘܢ ܝܕܥܬܐ ܡܢܕܝ ܐܢ ܐܢܝ ܟܬܒ̈ܐ ܝܢ ܡܠܘܐ̈ܐ ܦܝܫܐ ܝܢܐ ܡܘܦܠܚܐ ܒܕܘܟܬܐ ܡܢܕܝ ܩܐ ܝܘܬܪܢܐ ܕܠܫܢܐ، ܩܐ ܡܩܪܝܬܐ ܕܠܫܢܐ، ܐܢ ܗܘܝܐ ܓܘ ܐܬܪܐ ܝܢ ܒܕܘܟܢ̈ܐ ܐܚܪ̈ܢܐ؟ ܒܫܪܝܪܘܬܐ ܡܢ ܐܬܪܐ ܠܐ ܝܘܢ ܫܡܝܥܐ ܚܕ ܡܢܕܝ، ܣܒܒ ܐܣܚܝܬ̈ܐ ܕܝܘܢ ܐܢܐ ܡܘܡܛܝܐ ܦܪܨܘܦܐܝܬ ܩܐ ܐܬܪܐ ܪܒܐ ܬܘܚܒܐ ܝܗܘܐ ܩܐ ܚܕܟܡܐ، ܝܥܢܝ، ܩܢܛܪܘܢ̈ܐ ܝܢ ܢܘܩܙ̈ܐ ܡܪܕܘܬܢܝ̈ܐ ܕܐܝܬ ܠܗ ܝܨܝܦܘܬܐ ܒܠܫܢܐ ܘܣܦܪܝܘܬܐ ܡܘܡܛܝܢ، ܐܝܟ ܕܫܢ̈ܐ ܝܘܢ. ܐܝܢܐ ܠܐ ܝܘܢ ܫܡܝܥܐ ܡܢܗ ܩܕ ܐܝܬܢ ܗܕܟܐ ܚܘܦܛܐ ܩܕ ܡܦܠܚܝ ܠܗ ܩܐ ܡܠܦܬܐ. ܐܝܢܐ ܗܠܒܬ ܟܠ ܦܪܨܘܦܐ ܕܩܪܐ ܚܕ ܟܬܒܐ ܓܪܓ ܚܕ ܡܢܕܝ ܝܠܦ ܡܢܗ. ܝܥܢܝ ܐܚܢܝ ܡܢ ܢܣܝܢܐ ܦܪܨܘܦܐ ܟܠ ܟܬܒܐ ܕܩܪܚ ܠܗ ܓܪܓ ܚܕ ܬܪܝ ܚܒܪ̈ܢܐ ܚܕܬ̈ܐ ܝܠܦܚ ܡܢܗ، ܡܢ ܟܠ ܠܫܢܐ ܕܗܘܐ، ܠܐ ܐܚܟܝ ܠܫܢܐ ܕܓܢܢ. ܝܥܢܝ ܐܢܐ 40 ܫܢ̈ܐ ܩܪܝܢ ܠܫܢܐ ܕܥܪܒܝܐ، ܐܝܢܐ ܗܠ ܐܕܝܐ ܩܪܝܢ ܟܬܒ̈ܐ ܐܬܝ ܠܝ ܚܒܪ̈ܢܐ ܚܕܬ̈ܐ، ܐܡܪܢ ܐܘܐ ܚܒܪܐ ܠܐ ܝܘܢ ܗܘܐ ܬܦܝܩܐ ܒܝܗ. ܝܥܢܝ ܠܫܢܐ ܪܘܝܚܐ ܝܠܗ، ܡܚܝܡܐ ܝܠܗ، ܟܡܐ ܕܛܥܝܬ ܓܘܗ ܗܪ ܦܠܛܝ ܠܘܟ ܡܪ̈ܓܢܝܬܐ ܚܕܬ̈ܐ ܘܛܝܡܢ̈ܐ. ܘܟܡܐ ܕܚܙܬ ܡܢܗ، ܡܫܟܚܬ ܡܢܗ، ܒܘܫ ܒܥܝܬ ܡܫܟܚܬ ܙܘܕܐ. ܐܘܦ ܠܫܢܐ ܗܪ ܗܕܟ ܝܠܗ. ܐܝܐ بالنسبة ܒܘܩܪܘܟ ܪܒܝ ܠܐ ܝܕܥܢ، ܝܥܢܝ ܗܡܢܬ ܡܘ ܐܝܬܢ ܗܘܦ ܥܒܕܐ ܡܢ ܓܒܐ ܝܥܢܝ ܕܐܢ ܦܪܨܘܦܐ ܕܐܝܬ ܠܗ ܝܨܝܦܘܬܐ ܡܠܦܬܐ ܕܠܫܢܐ ܓܘ ܐܬܪܐ، ܣܒܒ ܐܢܝ ܐܝܬ ܠܗ ܚܘܪܙܐ ܕܓܢܗ ܡܕܪܫܝܬܐ، ܚܘܪܙܐ ܪܘܫܡܝܐ ܝܠܗ، ܠܐ ܡܨܝ ܫܚܠܦܝ ܠܗ ܗܕܟܐ ܒܗܣܢܝܘܬܐ. ܐܚܟܝ ܠܕܐܘܐ ܟܬܒܐ ܐܚܪܝܐ، ܠܫܢܐ ܘܣܦܪܝܘܬܐ، ܝܥܢܝ ܠܫܢܐ ܐܬܘܪܝܐ ܘܣܦܪܝܘܬܐ، ܚܕ ܦܪܨܘܦܐ ܟܬܝܒܐ ܝܠܗ ܩܐ ܕܝܝ ܡܢ ܐܘܣܬܪܠܝܐ، ܩܕ ܛܠܝܒܐ ܝܢܐ ܚܕ 20 ܐܣܚܝܬ̈ܐ، ܒܥܝ ܡܦܠܚܝ ܠܗ ܩܐ ܡܩܪܝܬܐ ܓܘ ܡܕܪܫܬܐ ܕܢܨܝܒܝܢ ܓܘ ܐܘܣܬܪܠܝܐ. ܐܘ ܦܪܨܘܦܐ ܝܠܗ ܡܠܦܢܐ ܬܡܐ، ܝܢ ܡܕܒܪܢܐ ܕܡܕܪܫܬܐ. ܗܝܓܗ ܠܐ ܝܕܥܢ ܟܡܐ ܕܗܘܝ ܡܢܬܝܢ̈ܐ، ܣܒܒ ܐܢܐ ܒܚܫܒܢ ܟܬܒܐ ܟܬܝܒܐ ܝܠܗ ܩܐ، ܝܥܢܝ، ܝܨܘܦ̈ܐ ܒܡܪܕܘܬܐ ܘܠܫܢܐ، ܠܐ ܝܠܗ ܩܐ ܝܠܘܦ̈ܐ. ܣܒܒ ܐܦ ܟܬܒ̈ܐ ܕܡܠܦܬܐ ܐܝܬ ܠܗ ܐܘܪܚܐ ܕܓܢܗ. ܐܢ ܚܕ ܐܢܫܐ ܗܘܐ ܡܠܦܢܐ ܝܕܥ ܕܐܟܝ ܝܠܗ ܐܢܐ ܡܢܕܝܢ̈ܐ، ܪܒܝ ܐܢܬ ܝܕܥܬ، ܝܥܢܝ ܟܬܒ̈ܐ ܕܡܠܦܢܘܬܐ ܝܠܗ ܚܕ ܡܢܕܝ، ܘܟܬܒ̈ܐ ܕܒܘܨܝܐ ܝܠܗ ܚܕ ܡܢܕܝ ܐܚܪܢܐ. ܝܥܢܝ ܚܕ ܦܪܨܘܦܐ ܕܝܠܗ ܡܫܪܝܢܐ ܓܘ ܠܫܢܐ، ܓܪܓ ܡܬܬ ܠܗ ܚܕ ܟܬܒܐ ܗܘ ܬܘܚܡܢܐ ܒܝܗ ܩܕ ܐܘ ܦܪܨܘܦܐ ܡܫܪܝܢܐ ܝܠܗ، ܡܘܕܝ ܚܒܪ̈ܢܐ ܡܦܠܚܬ، ܡܘܕܝ ܐܘܪ̈ܚܬܐ، ܡܘܕܝ ܫܒܝܠܐ ܡܩܪܬ ܠܗ ܩܐ ܕܝܗ. ܐܢܐ ܓܘ ܟܬܒܝ ܠܐ ܝܘܢ ܬܘܚܡܢܐ ܩܕ ܡܠܦܢ ܠܫܢܐ ܩܐ ܩܪܝܢܐ. ܐܢܐ ܡܡܛܘܝܢ ܚܕ ܡܠܘܐܐ ܩܐ ܕܝܗ، ܐܝܢܐ ܗܪ ܒܕܗܝ ܥܕܢܐ ܗܘ ܡܠܘܐܐ ܓܪܓ ܗܘܐ ܚܫܝܠܐ، ܐܝܟ ܕܡܘܕܟܪܘܟ ܡܝܩܪܘܬܘܟܘܢ، ܗܘܐ ܒܠܫܢܐ ܕܟܝܐ، ܠܐ ܗܘܐ ܚܒܪ̈ܢܐ ܢܘܟܪ̈ܝܐ ܟܡܐ ܕܡܨܢ، ܘܚܒܪ̈ܢܐ ܗܘܝ ܫܪܫܢܝܐ ܒܠܫܢܐ ܕܝܢ، ܐܦܢ ܕܚܕܟܡܐ ܢܘܟܪ̈ܝܐ ܝܢܐ ܠܢܬܐ ܕܩܪܝܢܐ، ܐܝܢܐ ܢܝܚܐ ܢܝܚܐ ܥܡ ܡܦܠܚܬܐ ܒܬ ܗܘܝ ܥܝܕܝܐ ܘܒܝܬܝܐ ܩܐ ܕܝܗ. ܡܐܟ ܕܡܘܕܟܪܘܟܘܢ، ܡܕܪ̈ܫܝܬܐ ܕܐܬܪ̈ܘܬܐ ܦܪ̈ܝܫܐ ܡܬܘܚܒ̈ܐ ܝܢܐ ܒܛܟܣܐ ܕܓܢܝܗܝ. ܐܝܢܐ ܐܢ ܚܝܪܚ ܓܘ ܩܐ ܛܘܦܣܐ ܫܒܝܠܐ ܕܠܫܢܐ، ܐܝܬ ܟܬܒ̈ܐ ܕܬܘܪܨ ܡܡܠܠܐ، ܐܝܬ ܟܬܒ̈ܐ ܕܐܘܪܚܐ ܕܩܪܝܐ، ܐܝܬ ܟܬܒ̈ܐ ܕܐܘܪܚܐ ܕܝܠܦܬܐ ܘܫܪܟܐ. ܒܣ ܚܕ ܟܬܒܐ ܝܢ ܚܕ ܫܪܒܐ، ܝܢ ܚܕ ܩܨܬܐ ܡܐܟ ܕܐܗܐ ܟܠܣܝܟܝܬܐ، ܚܫܚܬܐ ܝܠܗ ܕܦܝܫܐ ܡܘܦܠܚܬܐ ܥܡ ܕܪ̈ܫܐ ܐܚܪ̈ܢܐ، ܐܢ ܗܘܝ ܕܬܘܪܨ ܡܡܠܠܝܐ ܝܢ ܕܝܘܠܦܢ̈ܐ ܦܪ̈ܝܫܐ. ܣܒܒ ܐܗܐ ܡܙܝܘܕܐ ܝܠܗ ܡܢ ܝܘܠܦܢܐ، ܡܙܝܘܕܐ ܝܠܗ ܡܢ ܐܢ ܚܫܚܬܐ ܕܝܠܗ ܣܢܝܩܐ ܝܠܘܦܐ ܐܠܝܗܝ، ܐܦ ܗܘ ܝܠܘܦܐ ܚܕ ܒܕ ܐܬܝܐ ܚܕ ܥܕܢܐ ܒܬ ܡܡܛܐ ܚܝܠܐ ܩܐ ܩܪܝܢܐ ܘܩܐ ܫܡܘܥܐ ܒܚܕܐ ܐܘܪܚܐ ܬܪܝܨܬܐ. ܣܒܒ ܐܗܐ ܝܠܗ ܚܕ ܡܢܕܝ ܕܦܐܫ ܡܬܟܡܠܢܐ ܕܐܢܐ ܟܬܒ̈ܐ ܕܡܘܦܠܚܐ ܝܢܐ ܓܘ ܚܘܪܙܐ ܕܡܩܪܝܬܐ. ܠܐ ܝܠܗ ܢܝܫܝ ܕܫܩܠ ܫܘܦܝܗܝ، ܕܫܩܠܝ ܫܘܦܝܗܝ، ܐܠܐ ܒܬ ܗܘܝ ܚܕ ܡܬܟܡܠܢܐ، ܚܕ ܡܥܕܪܢܐ ܩܐ ܝܠܘܦ̈ܐ. ܗܘ ܢܝܫܝ. ܗܕܝܐ ܐܝܬܠܘܟܘܢ ܟܬܒܐ ܕܐܝܢܘܡܐ ܥܝܠܫ، ܗܘ ܕܝܠܗ ܬܘܪܓܡܐ ܘܗܘܓܝܐ. ܘܐܦ ܐܗܐ ܟܬܒܐ ܪܒܐ ܝܩܝܪܐ ܝܠܗ، ܘܐܢܐ ܝܥܢܝ ܪܒܐ ܚܡܝܠܐ ܒܩܪܝܐ ܝܠܗ، ܘܩܪܝܘܢ ܠܗ ܬܪܝ ܓܗ̈ܐ ܡܢ ܫܘܪܝܐ ܠܚܘܬܡܐ، ܘܩܪܝܘܢ ܪܒܐ ܓܗ̈ܐ ܚܕܟܡܐ ܡܢܘ̈ܬܐ ܡܢܗ. ܕܘܙܘܬܐ ܒܫܪܪܐ، ܐܦ ܐܝܐ ܫܡܝܥܢ ܗܘܐ ܒܣܛܘܪܬܐ ܕܐܝܢܘܡܐ ܥܝܠܫ، ܒܣ ܠܐ ܝܘܢ ܩܪܝܐ ܠܗ ܒܠܫܢܐ ܢܘܟܪܝܐ، ܗܠ ܐܝܡܢ ܕܡܫܘܪܐ ܠܝ ܩܪܝܐ ܓܘ ܕܐܗܐ ܟܬܒܐ، ܗܝܓܗ ܩܪܐ ܠܝ ܐܦ ܒܠܫܢܐ ܐܢܓܠܣܝܐ، ܘܗܕܝܐ ܡܫܘܪܝܢ ܩܪܝܐ ܠܗ ܐܦ ܒܠܫܢܐ ܣܘܝܕܝܐ. ܣܒܒ ܩܪܝܬܐ ܕܐܢܝ ܠܘܚ̈ܐ ܕܦܝܫܢ ܡܬܘܪܓܡܐ ܠܠܫܢ̈ܐ ܦܪ̈ܝܫܐ ܘܡܢܝܗܝ ܬܘܪܓܡ ܠܘܟܘܢ ܠܫܢܐ ܐܬܘܪܝܐ ܕܪܝܐ. ܫܘܪܝܐ ܐܣܩܐ ܝܢܐ ܘܐܗܐ ܒܘܨܝܐ ܕܝܬܘܢ ܥܒܝܕܐ ܠܗ، ܘܐܗܐ ܡܢܗܪܬܐ ܕܟܬܝܒܐ ܠܘܟܘܢ ܓܘ ܫܘܪܝܐ ܕܟܬܒܐ ܡܢ ܩܕܡ ܕܐܢܝ ܠܘܚ̈ܐ، ܗܘܐ ܠܗ ܪܒܐ ܡܥܕܪܢܬܐ ܩܐܠܝ ܩܕ ܦܪܡܢ ܗܘܐ ܠܟܬܝܒܝܬܐ ܝܢ ܣܘܟܠܐ ܕܐܢܝ ܠܘܚ̈ܐ. ܡܨܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܐܦ ܒܕܐܗܐ ܟܬܒܐ، ܢܝܫܘܟܘܢ ܡܢ ܕܐܗܐ ܒܘܨܝܐ ܘܕܐܗܐ ܬܘܪܓܡܐ؟ ܪܒܝ، ܡܢ ܩܕܡ ܕܗܡܙܡܢ ܒܟܬܒܐ، ܒܥܝܢ ܚܕܟܡܐ ܕܥܪܢ ܠܗܡܙܡܬܐ ܕܐܡܝܪܐ ܠܘܟ، ܩܕ ܒܬܪ ܕܩܪܐ ܠܘܟ ܐܘܐ ܟܬܒܐ، ܕܪܘܟ ܩܪܐ ܠܘܟ ܒEnglish ܘܒܠܫܢܐ ܣܘܝܕܝܐ. ܐܘܐ ܢܝܫܐ ܝܗܘܐ ܓܘ ܬܚܡܢܬܝ ܡܢ ܩܕܡ ܕܥܒܕܢ ܗܘܐ ܠܗ ܟܬܒܐ، ܝܢ ܣܝܡܢ ܗܘܐ ܠܗ ܟܬܒܐ، ܩܕ ܐܢ ܐܝܐ ܝܪܬܘܬܢ ܝܠܗ، ܩܡܘ ܠܐ ܦܝܫܐ ܟܬܝܒܬܐ ܒܠܫܢܐ ܕܓܢܢ؟ ܩܕ ܪܓܫܚ ܩܕ ܐܘܐ ܐܝܐ ܝܪܬܘܬܐ ܕܝܢ ܝܠܗ. ܐܢܐ ܪܓܫܐ ܝܘܢ ܗܕܝܐ ܩܕ ܐܢܬ ܒܬܪ ܕܚܙܝܐ ܠܘܟ ܐܝܐ ܝܪܬܘܬܘܟ ܝܠܗ، ܕܪܘܟ ܛܘܥܐ ܠܘܟ ܐܠܗ ܒܠܫܢܐ ܢܘܟܪܝܐ. ܐܝܢܐ ܐܝܓܗ ܕܝܗܘܐ ܒܠܫܢܐ ܢܘܟܪܝܐ، ܪܓܫܬ ܗܘܐ ܩܕ ܢܘܟܪܝܬܐ ܝܠܗ ܡܢܘܟ. ܠܝܬ ܗܘܐ ܠܘܟ ܚܘܒܐ ܘܥܕܢܐ ܩܪܬ ܗܘܐ ܠܗ. ܒܚܫܒܢ ܕܘܙ ܝܠܗ. ܦܗܕܟܐ ܬܚܡܢܢ، ܝܥܢܝ، ܐܢ ܐܝܐ ܝܪܬܘܬܢ ܝܠܗ، ܗܡܘܢܐ ܝܘܚ ܐܚܢܝ ܐܬܘܪ̈ܝܐ ܝܘܚ، ܘܒܢܘܢ̈ܐ ܕܐܢ ܐܬܘܪ̈ܝܐ ܩܕܝܡܝ̈ܐ ܝܘܚ، ܘܝܪ̈ܘܬܐ ܕܡܘܠܟܢ̈ܐ ܕܝܗ ܝܘܚ، ܕܝܪܬܘܬܐ ܡܪܕܘܬܢܝܬܐ ܘܠܫܢܝܬܐ ܘܣܦܪܝܬܐ ܘܬܘܕܝܬܢܝܬܐ ܘܐܬܪܐ ܘܐܪܥܐ ܘܟܝܢܐ ܘܟܠ ܥܝܕܐ، ܘܠܝܬܢ ܝܠܗ ܢܛܪܚ ܠܗ ܘܡܚܝܚ ܠܗ ܝܪܬܘܬܐ. ܓܪܓ ܗܘܝܐ ܩܘܪܒܐ ܐܠܢ. ܩܡܘ ܐܚܢܢ ܐܕܝܘܡ ܝܘܡܐ ܐܙܠܚ ܝܪܬܘܬܐ ܕܐܒܗ̈ܬܢ ܩܪܚ ܠܗ ܒܠܫܢܐ ܕܐܢܓܠܣܢܝܐ ܝܢ ܥܪܒܝܐ؟ ܐܝܡܢ ܕܩܪܝ ܠܗ ܝܠܢ ܒܠܫܢܐ ܕܓܢܗ، ܒܘܫ ܦܪܝܫܐ ܐܝܐ ܕܝܢ ܝܠܗ، ܕܐܒܗ̈ܬܢ ܝܠܗ. ܒܘܫ ܩܘܪܒܐ ܝܠܗ ܪܘܚܢܐܝܬ ܘܢܦܫܢܐܝܬ، ܒܘܫ ܩܘܪܒܐ ܠܠܒܐ. ܐܢܐ ܗܕܟܐ ܪܓܫܢ. ܩܐ ܒܘܬ ܗܕܟ ܫܘܪܐ ܠܝ، ܝܥܢܝ، ܪܓܫ ܠܝ ܒܐܢܢܩܝܘܬܐ ܕܣܦܪܝܘܬܐ ܕܥܡܢ، ܘܫܘܪܐ ܠܝ ܡܢ ܫܘܪܝܐ ܕܝܗܘܐ ܒܪܝܬܐ. ܐܝ ܢܘܡܐ ܝܠܗ ܫܩܝܠܐ ܫܪܒܐ ܕܒܪܝܬܐ ܠܦܘܬ ܬܚܡܢܬܐ ܕܐܬܘܪܝܐ ܒܒܠܝܐ. ܕܐܟܝ ܝܠܗ ܫܪܘܝܐ ܒܪܝܬܐ ܟܠܗ، ܕܐܟܝ ܝܠܗ، ܝܥܢܝ، ܡܪܝܐ ܒܪܝܐ ܠܗ ܐܝܐ ܒܪܝܬܐ، ܕܐܟܝ ܝܠܗ ܐܬܝܐ ܟܝܢܐ ܠܐܝܬܘܬܐ، ܟܘܟܒ̈ܐ، ܫܡܝܐ، ܒܪܢܫܐ، ܟܠܗ ܦܝܫܐ ܝܢܐ ܡܘܕܟܪܐ ܓܘ ܕܐܗܐ ܣܛܪܬܐ، ܝܢ ܣܛܪܬܐ. ܐܝܓܗ ܡܢ ܬܡܐ ܗܘܐ ܫܘܪܝܐ ܩܕ ܒܪܝ ܒܬܪܓܡܢ ܠܨܚܚܐ ܐܨܠܝܐ ܕܝܗ، ܘܝܗܒܢ ܚܕܟܡܐ ܦܘܫܩ̈ܐ ܘܢܘܗܪ̈ܐ ܒܫܘܪܝܐ ܕܟܬܒܐ ܐܝܟ ܕܡܘܕܟܪܘܟ. ܘܝܥܢܝ ܝܗܘܐ ܚܕ ܓܘܪܒܐ، ܘܡܢܬܐ ܡܢ ܡܪܝܐ، ܝܥܢܝ ܐܢܐ ܪܒܐ ܒܚܕܝܐ ܝܘܢ ܩܕ ܪܙܝ ܝܘܬ ܡܢ ܕܐܘܐ ܦܘܠܚܢܐ، ܘܫܩܝܠܐ ܝܬܘܢ ܝܘܬܪܢܐ ܡܢܗ. ܗܠܒܬ ܢܝܫܢ ܐܘܐ ܝܠܗ ܩܕ ܗܘ ܡܢܕܝ ܕܝܕܥܚ ܠܗ ܘܡܨܚ ܥܒܕܚ ܠܗ ܡܡܛܚ ܝܘܬܪܢܐ ܩܐ ܒܢܝ̈ ܐܘܡܬܢ. ܐܝܐ ܝܠܗ ܥܠܬܐ ܕܚܕܘܬܐ ܘܝܠܗ ܡܚܙܘܝܐ ܩܐ ܕܝܢ ܦܠܛܐ ܕܦܐܪܐ ܕܦܘܠܚܢܢ، ܝܥܢܝ ܕܠܐ ܝܠܗ ܬܠܝܩܐ. ܕܘܙܘܬܐ ܗܪ ܗܕܟ ܝܠܗ، ܐܝܡܢ ܕܩܪܐ ܠܝ ܐܢܝ ܟܬܒ̈ܐ، ܝܥܢܝ ܫܩܠ ܠܝ ܪܒܐ ܒܘܣܡܐ ܒܝܗܝ، ܘܫܩܠ ܠܝ ܪܒܐ ܝܘܬܪܢܐ، ܘܗܪ ܡܢ ܩܕܡ ܕܐܢܐ ܫܩܝܠܐ ܝܘܢ ܒܘܣܡܐ ܘܝܘܬܪܢܐ ܗܪ ܗܕܟ ܡܠܘܐܐ ܕܦܪܣ ܠܘܟܘܢ ܓܘ ܡܓܠܬܐ ܥܗܬܐ. ܘܐܗܐ ܡܢܕܝ ܡܘܥܒܕ ܠܗ ܩܡ ܓܪܫ ܠܝ ܕܐܬܢ ܠܐܟܐ ܘܬܦܩܢ ܒܝܘܟܘܢ ܦܪܨܘܦܐܝܬ. ܘܐܗܐ ܡܐܟ ܕܡܘܕܟܪܝ ܡܢ ܩܕܡ ܕܐܢܐ ܚܕܘܬܐ ܪܒܐ ܓܘܪܬܐ ܝܠܗ ܘܐܝܩܪܐ ܪܒܐ ܓܘܪܐ ܝܠܗ. ܡܨܢ ܕܐܬܘܢ ܥܡܘܟܘܢ ܠܐ ܒܫܥ̈ܐ، ܒܠ ܒܝܘܡܬ̈ܐ ܘܫܒ̈ܬܐ ܩܕ ܕܪܫܚ ܠܐܢܝ ܡܢܕܝܢ̈ܐ، ܒܣ ܥܕܢܬܢ ܟܪܝܐ ܝܢܐ ܘܗܕܝܐ ܒܬ ܡܬܡܡܚ ܠܚܘܪܙܢ. ܕܐܟܝ ܝܬܘܢ ܡܫܟܘܚܐ ܥܕܢܐ ܕܐܬܘܝܬܘܢ ܘܩܪܝܬܘܢ ܡܢ ܩܕܡ ܟܬܒܝܬܘܢ؟ ܣܒܒ ܪܒܐ ܡܢ ܟܬܒ̈ܐ ܫܩܝܠܘܬܘܢ ܡܢ ܪܒܐ ܡܒܘܥ̈ܐ ܦܪ̈ܝܫܐ ܘܒܠܫܢ̈ܐ ܦܪ̈ܝܫܐ. ܕܐܟܝ ܡܨܝܬܘܢ ܕܐܡܪܝܬܘܢ ܕܐܟܝ ܡܐ ܟܐ ܝܬܘܢ ܡܫܟܘܚܐ ܐܗܐ ܥܕܢܐ؟ ܢܣܒܬ ܒܘܩܪܘܟ ܠܥܕܢܐ ܪܒܝ، ܥܕܢܐ ܗܠܒܬ ܡܬܚܒܬܐ ܝܠܗ ܩܐ ܟܠ ܒܪܢܫܐ. ܟܠ ܒܩܪܬ ܠܗ ܐܡܪ ܠܝܬ ܠܝ ܥܕܢܐ. ܐܦ ܐܢܐ ܚܕ ܡܢ ܕܐܢܝ ܐܢܫ̈ܐ ܕܐܡܪ ܠܝܬ ܠܝ ܥܕܢܐ. ܐܝܢܐ ܡܢܕܝ ܕܡܚܒܚ ܠܗ ܓܪܓ ܝܗܒܚ ܠܗ ܥܕܢܐ. ܐܢܐ ܩܪܝܬܐ ܝܠܗ ܚܕ ܣܗܡܐ ܡܢ ܚܝܘܬܝ. ܝܥܢܝ ܟܠ ܝܘܡ ܠܐ ܕܡܟܢ ܠܐ ܩܪܢ 2-3 ܣܥܬ̈ܐ. ܐܝܐ ܝܠܗ ܚܕ ܚܘܪܙܐ ܝܘܡܝܐ ܟܣܠܝ. ܘܡܢܕܝ ܬܪܝ، ܩܪܝܢܐ ܝܠܗ ܒܘܣܡܐ ܩܐ ܕܝܝ. ܝܥܢܝ ܚܘܡܠܢܝ ܘܒܘܣܡܝ ܝܠܗ ܩܪܝܢܐ. ܝܥܢܝ ܡܨܢ ܠܐ ܐܙܠܢ ܡܫܬܘܬܐ ܝܬܒܢ ܒܢܘܫܝ ܓܘ ܒܝܬܐ ܩܪܢ، ܒܘܫ ܒܚܡܠܢ ܒܚܫܒܢ. ܝܢ ܡܢ ܕܐܟܝ ܕܐܙܠܢ ܚܕܪܢ ܚܕ ܐܬܪܐ ܐܚܪܢܐ. ܘܪܒܐ ܓܗ̈ܐ ܐܙܠܢ ܐܬܪ̈ܘܬܐ ܐܚܪ̈ܢܐ، ܗܡܫܐ ܚܕ ܟܬܒܐ ܗܘܐ ܠܝ ܓܘ ܓܢܬܝ، ܝܢ ܐܕܝܐ computer ܫܟܝܪܐ ܝܠܗ، ܐܝܬܠܢ ܪܒܐ ܟܬܒ̈ܐ PDF، digital. ܝܬܒܢ ܩܪܢ ܐܝܓܗ ܕܗܘܐ ܠܝ ܥܕܢܐ ܣܦܝܩܬܐ ܬܡܐ، ܡܢܝܚܬܐ. ܩܐ ܗܕܟ، ܝܥܢܝ، ܘܐܦ ܡܪܝܙܬܐ ܕܥܕܢܐ. ܝܥܢܝ ܥܕܢܘܟ ܓܪܓ ܡܪܝܙܬ ܠܗ. ܕܘܙ ܐܝܬ ܘܠܝܬ̈ܐ ܒܝܬܝ̈ܐ، ܐܝܬ ܘܠܝܬ̈ܐ ܫܘܬܦܝ̈ܐ، ܐܝܬ ܦܘܠܚܢܐ، ܐܝܢܐ ܥܕܢܐ ܐܢܐ ܡܘܪܝܙܢ، ܒܠܟܐ ܕܡܟܫܚܢܐ ܝܠܗ ܚܘܪܙܝ، ܐܝܢܐ ܕܒܝܩܢ ܒܝܗ ܪܒܐ ܩܘܝܐ، ܘܡܬܢ، ܝܥܢܝ ܣܪܛܐ، ܡܨܚ ܩܪܚ ܠܗ ܣܪܛܐ ܣܡܘܩܐ، ܝܥܢܝ ܡܢ ܐܕܝܐ ܠܪܫ ܫܢܬܐ ܓܪܓ ܐܘܐ ܫܘܠܐ ܗܘܐ ܦܪܝܩܐ. ܐܢ ܠܐ ܦܪܩܢ، ܝܥܢܝ ܚܕ 70، 75 ܡܢ ܓܘ 100 ܡܢܗ ܒܬ ܗܘܝ ܦܪܝܩܐ. ܝܥܢܝ ملتزم ܝܘܢ ܒܚܘܪܙܝ ܟܡܐ ܕܡܨܢ. ܘܪܓܫܢ، ܝܥܢܝ، ܩܕ ܚܕ ܚܠܛܐ ܥܒܝܕܢ ܠܐ ܦܪܩܢ ܗܘ ܚܘܪܙܐ. ܝܥܢܝ ܒܨܘܪܘܬܐ ܝܠܗ ܡܢܝ، ܘܠܝܬܐ ܝܠܗ ܠܝ ܓܪܓ ܦܪܩܢ. ܐܦܢ ܠܐ ܝܠܗ ܚܕ ܫܘܠܐ ܪܘܫܡܝܐ، ܐܝܢܐ ܐܝܓܗ ܕܐܡܪܢ ܐܘ ܡܢܕܝ ܓܪܓ ܟܬܒܢ ܦܪܩܢ، ܓܪܓ ܦܪܩܢ. ܘܐܝܓܗ ܕܡܬܢ ܚܘܪܙܐ، ܝܥܢܝ ܐܘܐ ܝܪܚܐ ܒܐܡܪܢ، ܠܐ ܝܘܢ ܩܪܝܐ ܚܕ ܬܪܝ ܟܬܒ̈ܐ، ܝܥܢܝ ܪܓܫܢ ܐܝܬ ܚܕ ܒܨܘܪܘܬܐ ܓܘ ܚܝܘܬܐ. ܩܐ ܒܘܬ ܗܕܟ، ܝܥܢܝ ܡܨܝܢ ܒܙܘܕܐ ܡܦܠܚܢ ܥܕܢܝ ܡܢ ܓܒܐ ܕܩܪܝܢܐ، ܩܢܝܬܐ ܕܝܘܠܦܢܐ ܘܝܕܥܬܐ، ܘܡܢ ܓܒܐ ܕܟܬܒܬܐ، ܗܘܐ ܚܕ combination ܒܝܠܗ، ܝܥܢܝ ܚܕ، ܗܡܫܐ ܡܬܢ ܚܘܪܙܐ. ܘملتزم ܗܘܢ ܕܗܘ ܚܘܪܙܐ، ܠܐ ܪܒܐ ܥܒܪܐ ܥܕܢܐ، ܗܠܐ ܐܢܐ 20 ܓܘ 100 ܥܒܝܕܐ ܡܢ ܕܗܘ ܡܢܕܝ ܕܝܘܢ ܡܘܬܒܐ ܢܝܫܝ ܓܪܓ ܦܪܩ. ܩܪܝܐ ܚܕ ܡܢܕܝ ܝܠܗ ܘܟܬܒܐ ܚܕ ܡܢܕܝ ܐܚܪܢܐ. ܣܒܒ ܘܦܪܝܫܐܝܬ ܐܝܡܢ ܕܒܟܬܒܘܬܘܢ ܚܕ ܡܢܕܝ ܕܦܝܫܐ ܝܠܗ ܒܢܝܐ ܠܡܒܘܥ̈ܐ، ܘܡܟܦܘܫܐ ܝܬܘܢ ܡܒܘܥ̈ܐ ܦܪ̈ܝܫܐ، ܘܐܗܐ ܡܢܕܝ ܒܬ ܦܐܫ ܟܬܝܒܐ ܒܚܕܐ ܐܘܪܚܐ ܕܠܐ ܬܠܩ ܩܪܝܢܐ، ܝܢ ܕܠܐ ܡܬܠܩ ܠܗ ܚܕ ܣܪܛܐ ܐܦ ܐܟܐ ܡܨܚ ܡܦܠܚܚ ܠܗ ܚܕ ܣܪܛܐ ܣܡܘܩܐ ܡܢ ܫܘܪܝܐ ܕܟܬܒܐ ܗܠ ܚܪܬܐ ܕܟܬܒܐ، ܝܢ ܡܢ ܫܘܪܝܐ ܕܡܢܬܐ ܕܟܬܒܐ ܗܠ ܠܐ ܡܢܬܐ، ܐܢ ܕܐܡܪܚ ܡܢܬܐ ܩܐ ܓܢܗ ܗܠ ܚܪܬܐ. ܓܪܓ ܦܝܫܝ ܡܘܪܝܙܐ ܒܕܐܗܐ ܐܘܪܚܐ ܡܛܘܟܣܬܐ ܘܒܢܝܬܐ ܥܠ ܡܒܘܥܐ. ܒܘܬ ܗܕܟ ܐܗܐ ܡܢܕܝ ܫܩܠܬܐ ܕܥܕܢܐ. ܘܬܪܝܢܐܝܬ، ܐܝܡܢ ܕܠܐ ܝܕܥܢ ܕܐܟܝ ܝܠܗ ܩܐܠܘܟܘܢ، ܐܢܐ ܐܢ ܒܥܝܢ ܟܬܒܢ ܒܠܫܢܐ ܕEnglish ܝܢ ܣܘܝܕܝܐ، ܣܢܝ ܝܠܗ ܠܐ ܫܩܠܐ ܪܒܐ ܥܕܢܐ، ܒܫܩܠܐ ܥܕܢܐ، ܒܣ ܠܐ ܫܩܠܐ ܥܕܢܐ ܟܬܒܬܐ ܥܠ ܚܕ ܫܘܪܐ ܩܝܡܝܐ، ܢܩܫܬܐ ܥܠ، ܗܐ. ܒܣ ܐܝܡܢ ܕܝܘܚ ܟܬܒܐ ܒܠܫܢܢ ܐܬܘܪܝܐ، ܪܒܐ ܝܠܗ ܫܩܠܐ ܥܕܢܐ. ܕܐܟܝ ܟܒܪ ܐܚܬܘܢ ܡܘܦܠܚ ܠܘܟܘܢ ܪܒܐ ܘܩܐܠܘܟܘܢ ܦܝܫܐ ܝܠܗ ܩܠܘܠܬܐ ܟܬܒܬܐ؟ ܗܠܒܬ، ܝܥܢܝ ܡܦܠܚܬܐ ܒܘܫ ܐܢܫܐ ܦܐܫ، ܝܥܢܝ ܨܦܝܝ ܒܟܠ ܦܘܠܚܢܐ. ܟܠ ܡܢܕܝ ܡܦܠܚܬ ܠܗ ܒܘܫ ܪܒܐ ܒܘܫ ܗܘܐ ܡܐܟ ܕܐܡܪܚ روتين ܓܘܗ. ܐܝܢܐ ܡܐܟ ܕܡܘܕܟܪܘܟܘܢ، ܗܪ ܫܩܠܐ ܥܕܢܐ، ܝܥܢܝ ܟܬܒܬܐ ܒܠܫܢܢ. ܐܢܐ ܡܟܡܬܐ ܕܟܬܒܐ ܟܬܒܢܗ ܩܕܡܝܐ ܠܘܪܩܐ، ܚܪܬܐ ܕܝܪܢ، ܗܐ، ܒܐܝܕܐ ܟܬܒܢ ܠܘܪܩܐ ܟܠܗ ܓܪܓ ܗܘܐ ܟܡܝܠܬܐ، ܚܪܬܐ ܫܪܢ ܠكمبيوتر. ܐܠܐ ܐܢ ܗܘܐ ܚܕ ܡܠܘܐܐ ܟܪܝܐ، ܚܕ ܡܡܪܐ، ܚܕ ܡܢܕܝ ܫܪܢ ܚܕ ܪܫܐ ܠكمبيوتر. ܐܚܟܝ ܟܬܒܐ ܠܐ. ܟܬܒܐ ܟܠܗ ܟܬܒܢ ܓܘ ܘܪܩܐ، ܐܝܩܪܢ ܚܕ ܓܗܐ، ܚܪܬܐ ܫܪܢ ܟܬܒܐ ܠكمبيوتر ܩܕ ܒܘܫ، ܝܥܢܝ ܠܐ ܗܘܐ ܠܝ ܚܠܛܐ ܪܒܐ ܓܘܗ، ܠܐ ܗܘܐ ܡܠܝܙܬܐ ܓܘ ܟܬܒܬܐ. ܘܐܝܐ ܩܨܬ ܙܘܥܐ ܕܝܢ ܐܚܢܝ ܚܕܟܐ ܥܣܩܐ ܝܢܐ، ܪܒܐ ܥܣܩܐ ܝܢܐ، ܗܐ، ܓܪܓ ܗܡܫܐ ܕܥܪܚ ܠܠܟܣܝܩܘܢ، ܚܙܚ ܐܘܐ ܚܒܪܐ ܕܐܟܝ ܟܬܒ، ܦܬܚܐ ܝܠܗ ܝܢ ܙܩܦܐ ܝܠܗ، ܐܦ ܗܝ ܚܕ ܥܣܩܘܬܐ ܓܘܪܬܐ ܝܠܗ. ܣܘܪܥܦܐ، ܝܥܢܝ ܠܫܢܝܐ ܓܪܓ ܗܘܝ ܕܘܙ. ܐܢܐ ܡܢܕܝܢ̈ܐ، ܝܥܢܝ ܥܕܢܐ ܕܟܬܒܬܐ ܝܗܒܠܢ ܥܕܢܐ ܕܓܢܗ، ܠܐ ܗܘܢ ܬܚܡܘܢܐ ܒܡܠܘܐܐ ܘܒܚܒܝܫܬܐ ܘܟܬܒܐ ܒܚܕ ܥܕܢܐ، ܐܝܐ ܪܒܐ ܚܠܛܐ ܗܘܝ ܓܘ ܟܬܒܬܐ. ܗܘܝ ܡܠܝܙܬܐ ܝܢ ܠܐ ܩܢܛܪܢܬܐ ܕܪܥܝܢܐ. ܐܢ ܗܘܝ ܬܚܡܘܢܐ ܒܡܠܘܐܐ ܘܟܬܒܐ، ܠܐ ܡܨܬ ܩܢܛܪܢܬ ܪܒܐ، ܝܥܢܝ تركيز ܥܒܕܬ. ܐܝܢܐ ܟܬܒܢ، ܦܪܩܢ ܟܠ ܡܢܕܝ ܠܘܪܩܐ، ܚܪܬܐ ܡܬܢ ܠܚܕ ܫܘܐ ܝܢ كمبيوتر. ܘܡܢܕܝ ܐܚܪܢܐ، ܐܘܪܚܐ ܕܥܒܕܬ ܚܕ ܟܬܒܐ، ܐܢܐ ܗܘܐ ܠܝ plan، ܝܥܢܝ خطة ܩܐ ܟܬܒܐ. ܐܢ ܠܐ ܝܕܥܢ ܕܐܟܝ ܦܪܩ ܟܬܒܝ ܠܐ ܫܪܢ ܠܗ. ܝܥܢܝ ܓܪܓ ܝܕܥܢ ܫܘܠܡܐ ܕܟܬܒܐ ܕܐܟܝ ܗܘܐ ܩܡ ܫܘܪܝܐ. ܩܐ ܛܘܦܣܐ ܐܘܐ ܟܬܒܐ ܐܚܪܝܐ، ܝܥܢܝ ܐܢܐ ܡܢ ܩܡ ܫܪܢ ܗܘܐ ܟܬܒܐ، ܩܪܝܢ ܪܒܐ ܡܒܘܥ̈ܐ، ܗܠܒܬ ܩܪܝܢ ܡܒܘܥ̈ܐ ܩܪܝܢ، ܝܥܢܝ ܒܘܬ ܠܫܢܐ ܒܠܟܐ ܕܐܢܐ 20 ܫܢ̈ܐ، ܠܐ ܝܗܘܐ ܟܠܗ ܡܠܘܐܐ ܕܐܘܐ ܟܬܒܐ، ܐܝܢܐ ܐܝܬ ܠܗ ܩܪܝܒܘܬܐ، ܐܝܓܗ ܕܐܝܬ ܩܪܝܐ ܓܘ ܚܕ ܓܓܠܐ، ܝܥܢܝ ܒܬ ܗܘܐ ܠܘܟ تراكم معلومات. ܡܢܕܝ ܬܪܝ ܡܘܬܢ plan ܕܝܗ، ܡܘ ܒܬ ܗܘܐ. ܝܥܢܝ ܕܐܟܝ ܗܘܝܐ خطة ܕܐܘܐ ܦܘܠܚܢܐ. ܩܕܡܝܬܐ ܡܘܬܢ ܠܫܢܐ ܓܘܢܐܝܬ ܡܘܕܝ ܝܠܗ. ܐܝܟ ܪܫܐ ܕ، ܝܥܢܝ ܚܕ ܬܪܥܐ ܝܢ ܦܣܘܩܐ ܕܟܬܒܐ، ܝܢ ܚܕ ܢܘܩܙܐ ܓܘ ܟܬܒܐ، ܠܫܢܐ ܓܘܢܐܝܬ، ܘܬܪܝ ܝܠܗ ܟܢܘܫܝܬܐ ܕܠܫܢ̈ܐ ܡܘܕܝ ܝܠܗ، ܟܡܐ ܠܫܢ̈ܐ ܐܝܬ ܓܘ ܬܒܝܠ، ܡܘܕܝ ܝܠܗ ܐܢ مجاميع، ܐܢ ܟܢܘܫܝܬܐ ܓܘܪܐ ܕܝܠܗ ܡܘܦܠܚܐ ܐܕܝܘܡ ܚܝܐ ܓܘ ܬܒܝܠ. ܒܬܪ ܗܕܟ ܠܫܢܢ ܡܐܝܟܐ ܝܠܗ ܐܬܝܐ ܡܢ group ܕܠܫܢ̈ܐ ܫܡܝ̈ܐ، ܒܘܫ ܥܒܝܕܚ، ܝܥܢܝ ܝܗܒܚ ܥܕܢܐ ܩܐ ܕܐܢܝ، ܚܪܬܐ ܒܬ ܐܬܚ ܠܠܫܢܐ ܐܟܕܝܐ ܘܐܬܘܪܝܐ ܒܒܠܝܐ، ܒܘܫ ܝܗܒܚ ܠܗ ܥܕܢܐ ܓܘ ܟܬܒܐ. ܚܪܬܐ ܟܬܝܒܢ ܒܘܬ ܟܬܒܬܐ، ܣܪܛܐ، ܝܥܢܝ ܣܒܒ ܣܪܛܐ ܠܐ ܝܠܗ ܠܫܢܐ. ܐܝܬ ܪܒܐ ܠܫܢ̈ܐ ܟܬܒܝ ܒܚܕ ܣܪܛܐ ܐܚܪܢܐ. ܗܕܐ ܐܝܪܢܝܐ ܩܐ ܛܘܦܣܐ، ܠܫܢܐ ܕܦܪܣܝܐ، ܦܝܫܐ ܝܠܗ ܟܬܝܒܐ ܒܐܬܘܬܐ ܥܪܒܝܐ، ܣܪܛܐ ܥܪܒܝܐ. ܐܝܢܐ ܠܫܢܐ ܦܪܝܫܐ ܝܠܗ. ܩܐ ܒܘܬ ܗܕܟ ܡܘܬܒ ܠܝ ܚܕ ܪܫܐ ܡܢ ܟܬܒܐ، ܚܕ ܬܪܥܐ ܡܢ ܟܬܒܐ ܦܪܝܫ ܠܝ ܩܐ ܐܚܟܝ ܟܬܒܬܐ، ܟܬܒܬܐ ܨܨܐ. ܘܓܘ ܣܗܡܐ ܐܚܪܝܐ ܡܢ ܟܬܒܐ ܡܘܬܒ ܠܢ ܚܕܟܡܐ ܛܘܦܣ̈ܐ ܡܢ ܣܦܪܝܘܬܐ ܕܐܢܐ ܠܫܢ̈ܐ، ܕܐܘܐ ܠܫܢܐ ܕܗܘܡܙܡ ܠܢ ܒܘܬ ܕܝܗ ܘܕܐܘܐ ܣܪܛܐ. ܝܥܢܝ ܗܕܟܐ ܗܘܐ plan، ܪܒܐ ܐܢܢܩܝܬܐ ܝܠܗ ܩܕ ܚܕ ܝܕܥ ܡܘ ܒܟܬܒ. ܠܐ، ܐܢܐ ܐܝܬ ܠܝ ܚܕܟܡܐ ܡܢܕܝܢ̈ܐ 10 ܦܬܘܬ̈ܐ ܒܟܬܒܢ، ܚܪܬܐ ܬܚܡܢ ܐܢ 10 ܦܬܘܬ̈ܐ ܕܐܟܝ ܥܒܕܢ ܟܬܒܐ. ܠܐ، ܝܥܢܝ ܓܪܓ ܗܘܐ ܠܝ ܡܠܘܐܐ ܕܟܬܒܐ ܟܠܗ، ܟܠܢܐܝܬ ܟܡܝܠܐ ܟܣܠܝ، ܘܬܚܡܢܬܐ ܕܡܛܟܣܬܐ ܕܟܬܒܐ ܕܐܟܝ ܗܘܝܐ، ܚܪܬܐ ܒܫܪܢ ܟܬܒܐ. ܡܘܕܟܪܐ ܝܘܚ ܩܕ ܟܬܒܬܘܢ ܒܣܪܛܐ ܕܐܝܕܐ، ܒܩܢܝܐ، ܡܢ ܩܕܡ ܕܟܬܒܬܘܢ ܠܗ ܓܘ ܒܚܫܒܐ. ܒܣ ܐܝܡܢ ܕܝܬܘܢ ܟܬܒܐ ܠܗ ܒܣܪܛܐ ܕܐܝܕܐ، ܦܝܫܐ ܝܠܗ ܓܡܝܪܐ ܘܟܡܝܠܐ، ܝܢ ܦܝܫܐ ܝܢܐ ܡܢܕܝܢ̈ܐ ܐܚܪ̈ܢܐ ܡܥܒܪܬܘܢ ܫܘܚܠܦܐ ܓܘܗ ܓܘ ܥܕܢܐ ܕܟܬܒܬܐ ܒܚܫܒܐ، ܐܝܡܢ ܕܝܬܘܢ ܩܫܐ ܠܗ ܥܠ keyboard ܚܫܒܐ؟ ܕܠܐ ܫܟ، ܟܡܐ ܕܦܠܚܬ ܚܕ ܟܬܒܐ ܗܪ ܒܬ ܐܬܝ ܫܘܚܠܦ̈ܐ. ܐܕܝܐ ܐܘܐ ܟܬܒܐ ܠܐ ܗܘܐ ܥܒܝܕܐ print ܛܒܝܥܐ، ܐܕܝܘܡ ܩܪܢ ܡܘܪܢ ܫܘܚܠܦ̈ܐ ܐܠܗ. ܩܘܕܡܐ ܩܪܢ ܒܥܒܕܢ ܫܘܚܠܦ̈ܐ ܐܚܪ̈ܢܐ. ܘܗܡܫܐ، ܝܥܢܝ، ܟܬܒܬܐ ܝܠܗ ܚܕ ܣܘܥܪܢܐ ܐܡܝܢܝܐ، ܠܐ ܟܠܐ. ܝܥܢܝ ܗܡܫܐ ܐܬ ܒܬܪ ܚܕ ܫܢܬܐ ܒܩܪܬ ܠܗ ܐܘ ܟܬܒܐ، ܒܐܡܪܬ ܐܘܐ ܡܢܕܝ ܠܐ ܝܘܢ ܦܘܫܩܐ ܠܗ ܨܦܝܝ ܩܐ ܩܪܝܢܐ. ܝܥܢܝ ܐܘܐ ܡܢܕܝ ܙܘܕܐ ܝܠܗ، ܝܥܢܝ ܐܘܐ ܚܒܪܐ ܝܢ ܡܦܠܚܐ، ܐܘ ܚܒܪܐ ܐܚܪܢܐ ܒܘܫ ܨܦܝܝ ܒܬ ܗܘܐ. ܗܕܟܐ، ܝܥܢܝ ܐܝܬ ܚܕ ܡܛܘܪܢܘܬܐ ܓܘ ܟܬܒܬܐ ܐܡܝܢܝܬܐ ܠܐ ܟܠܝܐ. ܐܢܐ ܟܣܠܝ ܗܕܟܐ ܝܠܗ، ܘܒܚܫܒܢ ܟܠ ܦܪܨܘܦܐ ܕܟܬܒ ܚܕ ܟܬܒܐ، ܠܐ ܐܡܪ ܦܪܩ ܠܗ ܟܬܒܐ ܓܡܝܪܐ ܝܠܗ. ܒܬܪ ܚܕ ܥܕܢܐ ܒܬ ܐܬܐ ܒܐܡܪ ܗܘ ܥܒܝܕܐ ܐܘܐ ܫܘܚܠܦܐ، ܗܘ ܡܘܙܝܕܐ ܠܐܟܐ، ܡܒܨܪܐ ܠܐܟܐ، ܒܘܫ ܨܦܝܝ ܒܬ ܗܘܐ. ܡܢ ܩܕܡ ܥܕܢܐ ܡܘܕܟܪܘܟܘܢ ܠܐܗܐ ܟܬܒܐ ܐܚܪܝܐ ܕܛܒܥ ܠܘܟܘܢ، ܒܚܘܫܒܝ ܡܢ ܩܕܡ ܟܡܐ ܫܒܘܥ̈ܐ ܦܝܫܠܗ ܗܕܝܪܐ ܩܐ ܙܒܢܬܐ، ܘܫܡܗ ܝܠܗ ܠܫܢܐ ܐܬܘܪܝܐ ܘܣܦܪܘܬܐ. ܘܐܗܐ ܝܠܗ ܕܘܒܩܐ ܩܕܡܝܐ. ܐܝܬܠܘܟܘܢ ܚܘܪܙܐ ܕܒܬ ܬܡܡܘܬܘܢ ܠܐܗܐ، ܒܬ ܗܘܐ ܕܘܒܩ̈ܐ ܐܚܪ̈ܢܐ ܒܘܬ ܠܫܢܐ ܘܣܦܪܝܘܬܐ؟ ܒܚܝܠܐ ܕܡܪܝܐ ܐܢ ܗܘܐ ܠܗ ܡܨܝܬܐ ܘܥܕܢܐ، ܡܟܡܠܚ ܠܟܠܗ ܡܫܩܠܐ ܕܣܦܪܝܘܬܐ ܕܥܡܢ ܐܬܘܪܝܐ. ܝܥܢܝ ܟܠܗ ܡܫܩܠܐ، ܠܐ ܐܚܟܝ ܐܘ ܡܫܩܠܐ ܥܬܝܩܐ ܕܩܕܡ ܡܫܝܚܐ ܕܟܬܒ ܠܢ ܒܘܬ ܕܝܗ، ܒܘܬ ܠܫܢܐ ܐܟܕܝܐ ܐܬܘܪܝܐ ܒܒܠܝܐ ܘܣܪܛܣܣܐ. ܡܢ ܒܬܪ ܡܫܝܚܝܘܬܐ ܕܐܝܬܠܢ ܣܦܪܝܘܬܐ ܪܒܐ ܥܬܝܪܬܐ، ܘܗܠ ܐܕܝܘܡ ܝܘܡܐ. ܡܓܪܒܚ ܝܥܢܝ ܕܡܟܡܠܚ ܠܗ ܐܝܐ ܚܙܚ ܕܐܟܝ ܗܘܝܐ. ܡܘܕܟܪܘܟܘܢ ܚܕܟܡܐ ܒܘܬ ܚܕܟܡܐ ܡܢܘ̈ܬܐ، ܚܕܟܡܐ ܡܢܕܝܢ̈ܐ ܒܘܬ ܕܐܗܐ ܟܬܒܐ ܕܝܠܗ ܒܘܬ ܠܫܢܐ، ܘܡܫܪܘܝܐ ܝܬܘܢ ܡܢ ܟܬܒܬܐ ܕܨܨܐ ܕܡܫܘܪܐ ܠܗ ܩܕܡܬܐ ܕܗܘܐ ܗܘܐ ܪܡܙܐ ܪܫܝܡܐ، ܘܕܐܟܝ ܐܢܝ ܪܡܙܐ ܫܘܚܠܦ ܠܗ ܡܢ ܙܒܢܐ ܘܦܝܫܢܐ ܠܐ ܪܫܝܡܐ ܒܣ ܪܡܙܐ ܒܘܫ ܦܫܝܩܐ. ܒܣ ܡܐܟ ܕܩܪܝ ܗܘܐ ܠܝ ܒܚܕ ܕܘܟܬܐ ܫܘܪܝܐ ܝܗܘܐ ܗܠ 1000 ܪܡܙܐ ܝܠܗ ܠܫܢܐ ܫܘܡܪܝܐ، ܝܢ ܒܙܘܕܐ. ܘܐܗܐ ܡܢܕܝ ܕܚܡܠܝ ܪܒܐ، ܝܥܢܝ ܒܙܘܕܐ ܒܟܬܒܐ، ܟܬܒܘܬܘܢ ܒܘܬ ܠܫܢ̈ܐ ܫܘܪܝܐ، ܒܘܬ ܠܫܢ̈ܐ ܦܪ̈ܝܫܐ ܘܕܐܟܝ ܝܢܐ ܦܠܝܐ ܠܟܢܫܢܘܬܐ، ܡܘܬܢ ܡܪ ܠܗ ܫܡܝ، ܟܢܫܝܬܐ، ܦܚܠܬܐ، ܟܢܫܝܬܐ. ܡܨܘܬܘܢ ܝܗܒܝܬܘܢ ܠܢ ܚܕܐ ܡܢܗܪܬܐ ܒܘܬ ܟܬܒܐ، ܒܘܬ ܡܢܕܝܢ̈ܐ ܐܚܪ̈ܢܐ ܕܐܝܬ ܓܘܗ؟ ܐܚܪܢܐ ܟܬܒܐ ܓܘܢܐܝܬ ܐܝܟ ܕܡܘܕܟܪܝ، ܐܫܬܐ ܬܪ̈ܥܢܐ ܝܠܗ، ܝܢ ܐܫܬܐ ܪ̈ܫܢܐ. ܘܩܕܡܝܐ ܫܘܪܝܚ ܓܘܢܐܝܬ ܒܠܫܢܐ، ܫܪܫܐ ܕܠܫܢܐ ܐܢܫܝܐ ܕܐܟܝ ܝܠܗ، ܘܐܢ ܬܐܘܪ̈ܝܐ ܘܡܚܫܒܝܬ̈ܐ ܕܐܝܬܢ ܒܘܬ ܕܐܟܝ ܝܠܗ ܫܘܪܝܐ ܠܫܢܐ ܕܒܪܢܫܐ. ܐܝܬ ܪܒܐ ܡܚܫܒܝܬ̈ܐ، ܚܕܟܡܐ ܒܐܡܪܐ ܝܢܐ ܩܕ ܠܫܢܐ ܡܢ ܡܪܝܐ ܝܠܗ، ܡܢ ܕܝܠܗ ܒܪܝܐ ܒܪܢܫܐ، ܗܪ ܡܢ ܕܗܝ ܥܕܢܐ ܝܠܝܦܐ ܠܫܢܐ، ܝܗܘܐ ܚܕ ܚܠܥܬ ܝܢ ܡܘܗܒܬܐ ܡܢ ܡܪܝܐ. ܚܕܟܡܐ ܐܚܪ̈ܢܐ ܒܐܡܪܐ ܝܠܗ ܡܛܘܪܢܘܬܐ ܝܠܗ، ܘܐܝܬ ܬܚܡܢܝܬ̈ܐ ܦܪ̈ܝܫܐ. ܡܘܕܟܪܚ ܪܒܐ ܡܢܝܗܝ ܓܘ ܕܐܘܐ ܟܬܒܐ ܠܦܘܬ ܪ̈ܥܝܢܐ ܕܡܠܫܢܢ̈ܐ ܦܪ̈ܝܫܐ ܘܒܨܘܝ̈ܐ ܦܪ̈ܝܫܐ. ܒܬܪ ܡܢܗ ܐܬܝܚ ܠܕܐܢܝ ܟܢܫܝܬ̈ܐ ܝܢ ܐܕܫ̈ܐ ܕܠܫܢ̈ܐ، ܕܐܟܝ ܝܠܗ ܦܝܫܐ ܦܘܠܝܐ ܠܦܘܬ ܬܐܘܪܝܐ ܕܡܟܣ ܡܘܠܪ ܘܝܥܢܝ ܟܬܒܢ̈ܐ ܐܚܪ̈ܢܐ، ܒܨܘܝ̈ܐ ܐܚܪ̈ܢܐ. ܟܠ ܚܕ ܡܘܦܠܚܐ ܝܠܗ ܚܕ ܐܘܪܚܐ، ܚܕܟܡܐ ܡܢܝܗܝ ܡܘܦܠܚܐ ܝܠܗ ܚܝܢܘܬܐ ܝܢ ܩܘܪܒܝܘܬܐ ܕܚܒܪ̈ܢܐ ܘܚܫܚܬ̈ܐ ܕܠܫܢ̈ܐ، ܕܡܘܬܒܐ ܝܢܐ ܚܕ family، ܚܕ group، ܘܚܕܟܡܐ ܡܘܦܠܚܐ ܝܢܐ ܣܘܪܥܦܐ ܕܠܫܢ̈ܐ ܝܢ ܬܫܥܝܬܐ ܕܠܫܢ̈ܐ، ܝܢ ܚܕܟܡܐ ܡܘܦܠܚܐ ܝܢܐ geographic، ܩܘܪܒܝܘܬܐ ܕܐܬܪ̈ܘܬܐ ܕܠܫܢ̈ܐ ܠܚܕܕܐ. ܐܝܬ ܪܒܐ ܐܘܪ̈ܚܬܐ ܦܪ̈ܝܫܐ، ܡܘܕܟܪܚ ܐܢ ܒܘܫ ܡܫܡܗ̈ܐ ܓܘܗ. ܒܬܪ ܗܕܟ ܒܐܬܝܐ ܝܘܚ ܠܠܫܢܐ ܫܡܝܐ ܕܝܠܗ ܡܠܘܐܐ ܕܟܬܒܢ، ܡܘܕ ܣܗܡܐ ܗܘܐ ܦܘܠܝܐ، ܕܐܟܝ ܗܘܐ ܦܘܠܝܐ ܠܡܕܢܚܝ̈ܐ ܘܡܥܪܒܝ̈ܐ، ܡܥܪܒܝ̈ܐ ܬܪܝ ܣܗܡܐ ܗܘܐ، ܓܪܒܝܝܐ ܘܡܥܪܒܝܐ، ܐܢ ܓܪܒܝܝܐ ܝܠܗ ܟܢܥܢܝܐ ܘܦܝܢܝܩܝܐ ܘܐܪܡܝܐ ܘܥܒܪܝܐ، ܘܣܗܡܐ ܬܝܡܢܝܐ ܡܢ ܡܢܬܐ ܓܪܒܝܝܬܐ ܝܗܘܐ ܠܫܢܐ ܥܪܒܝܐ ܦܪܥܐ ܕܐܝܬ ܗܘܐ ܠܗ ܒܥܕܢܗ، ܘܡܢܬܐ ܡܕܢܚܝܬܐ ܝܠܗ ܐܚܟܝ ܠܫܢܐ ܐܟܕܝܐ، ܕܦܝܫܐ ܝܠܗ ܦܘܠܝܐ ܒܬܪ ܗܕܟ ܠܬܪܝ ܠܥܙ̈ܐ ܡܨܚ ܕܐܡܪܚ، ܠܐ ܬܪܝ ܠܫܢ̈ܐ ܣܒܒ ܐܢܝ ܪܒܐ ܩܘܪܒܐ ܠܚܕܕܐ ܝܢܐ. ܐܝܢܐ ܠܫܢܐ ܐܟܕܝܐ ܕܦܝܫܐ ܝܗܘܐ ܡܘܦܠܚܐ ܒܬܝܡܢܐ ܕܐܬܪܐ ܕܒܝܬ ܢܗܪܝܢ، ܘܠܫܢܐ ܐܬܘܪܝܐ ܒܓܪܒܝܐ ܕܐܬܪܐ ܕܒܝܬ ܢܗܪܝܢ. ܐܗܐ ܠܫܢܐ ܐܟܕܝܐ ܐܬܘܪܝܐ ܒܒܠܝܐ ܝܠܗ ܗܘ ܠܫܢܐ ܩܕܡܝܐ ܕܝܠܗ ܗܘܝܐ ܡܪܐ ܕܡܪܕܘܬܐ ܘܦܝܫܐ ܟܬܝܒܐ ܓܘ ܕܐܝܐ group ܕܠܫܢ̈ܐ ܫܡܝ̈ܐ. ܘܒܘܫ ܐܝܬ ܠܗ ܝܪܬܘܬܐ ܣܦܪܝܬܐ ܘܟܬܝܒ̈ܬܐ ܘܬܚܘܝ̈ܬܐ ܗܠ ܐܕܝܐ ܘܠܘܚ̈ܐ ܦܝܫܐ ܢܛܝܪ̈ܐ، ܩܕ ܡܛܝܐ ܝܢܐ ܠܐܝܕܐ ܕܒܨܘܝ̈ܐ ܘܦܝܫܐ ܝܢܐ ܕܪܝܫܐ ܘܡܦܘܫܩܐ ܠܠܫܢ̈ܐ ܚܕܬ̈ܐ. ܐܗܐ ܝܗܘܐ ܡܠܘܐܐ ܕܚܕ ܡܢ ܪ̈ܫܐ ܝܢ ܬܪܥܢ̈ܐ ܕܟܬܒܐ. ܒܬܪ ܗܕܟ ܒܬ ܐܬܚ ܠܠܫܢܐ، ܝܥܢܝ ܣܪܛܐ، ܠܐ ܠܫܢܐ، ܣܪܛܐ ܟܬܒܬܐ، ܣܪܛܐ ܕܨܨܐ ܕܐܟܝ ܝܠܗ ܫܘܪܝܐ ܡܢ ܫܘܡܪ̈ܝܐ، ܘܐܢ ܪܡܙܐ، ܝܢ ܐܬܘܬ̈ܐ، ܝܢ ܝܕܥܬܐ ܕܫܘܡܪ̈ܝܐ ܦܝܫܐ ܝܢܐ ܫܩܝܠܐ ܒܝܕ ܐܟܕܝ̈ܐ ܘܡܘܦܠܚܐ ܩܐ ܠܫܢܐ ܐܟܕܝܐ. ܠܐܟܐ ܐܝܬ ܚܕܟܡܐ ܥܣܩܘܬܐ ܩܕ ܐܢܬ ܫܩܠܬ ܐܬܘܬ̈ܐ ܝܢ ܪܡܙܐ ܕܚܕ ܠܫܢܐ ܢܘܟܪܝܐ ܡܘܦܠܚܬ ܠܗ ܩܐ ܚܕ ܠܫܢܐ ܐܚܪܢܐ ܕܠܝܬ ܠܗ ܚܝܢܘܬܐ ܡܢܗ. ܠܐܟܐ ܐܟܕܝ̈ܐ ܡܘܦܠܚܐ ܝܢܐ ܚܕܟܡܐ ܐܘܪ̈ܚܬܐ ܩܕ ܡܨܝ ܡܦܠܚܝ ܠܗ ܒܚܕܐ ܐܘܪܚܐ ܦܪܟܬܝܟܝܬܐ، عملياً، ܐܢܐ ܪܡܙܐ ܓܘ ܠܫܢܐ ܐܟܕܝܐ. ܪܒܐ ܓܗ̈ܐ ܚܕ ܪܡܙܐ ܦܝܫܐ ܝܠܗ ܡܘܦܠܚܐ ܒܕܗܘ ܩܠܐ ܫܘܡܪܝܐ ܘܐܦ ܩܠܐ ܐܟܕܝܐ. ܒܝܗܒܐ ܝܠܗ ܬܪܝ ܣܘܟܠ̈ܐ. ܝܢ ܚܕ ܪܡܙܐ ܩܐ ܬܪܝ ܚܒܪ̈ܢܐ، ܝܢ ܚܕ ܚܒܪܐ ܩܐ ܬܪܝ ܪܡܙܐ، ܦܝܫܐ ܝܠܗ ܡܘܦܠܚܐ ܒܪܒܐ ܦܨܠܐ. ܗܘܝܬܐ ܝܠܗ ܡܛܘܪܢܘܬܐ ܥܡ ܙܒܢܐ ܘܥܡ ܦܘܠܚܢܐ ܕܐܢܐ ܝܨܘܦܬܢ̈ܐ ܕܠܫܢܐ ܐܟܕܝܐ، ܒܥܕܢܐ ܦܠܝܚܐ ܝܢܐ ܐܠܗ ܫܘܪܝܐ ܝܢܐ ܡܒܨܘܪܐ ܠܕܐܢܐ ܪܡܙܐ. ܟܡܐ ܕܡܨܝ ܡܢܝܢܐ ܡܒܨܪܝ ܠܗ ܩܕ ܒܘܫ ܗܘܝ ܦܫܝܛܐ ܩܐ ܝܠܘܦ̈ܐ ܘܩܐ ܟܬܒ̈ܐ. ܘܡܢܕܝ ܬܪܝ ܦܠܝܚܐ ܝܢܐ ܐܠ، ܝܥܢܝ ܩܕ ܗܘܝ ܣܘܟܠܐ ܓܡܝܪܐ. ܗܘܝ ܚܬܝܬܐ، ܐܝܓܗ ܕܟܬܒܝ ܚܕ ܚܒܪܐ، ܩܪܝܢܐ ܡܨܐ ܩܪܐ ܠܗ ܚܬܝܬܐܝܬ ܝܕܥ ܡܘ ܝܠܗ ܣܘܟܠܐ. ܩܕܡܬܐ ܝܗܘܐ ܨܘܪܬܢܝܬܐ. ܨܘܪܬܐ ܠܐ ܡܨܬ ܐܢܬ ܪܫܡܬ ܡܢܕܝܢ̈ܐ ܣܘܟܠܝ̈ܐ. ܩܐ ܛܘܦܣܐ ܡܨܬ ܪܫܡܬ ܚܕ ܒܝܬܐ، ܝܢ ܚܕ ܒܪܢܫܐ، ܝܢ ܚܕ ܘܪܕܐ، ܝܢ ܫܡܫܐ. ܐܝܢܐ ܠܐ ܡܨܬ ܐܡܪܬ ܫܡܐ ܕܗܘ ܐܢܫܐ ܡܘܕܝ ܝܠܗ ܓܘ ܪܘܫܡܐ. ܩܐ ܒܘܬ ܗܕܟ ܫܘܪܐ ܠܗ ܡܦܠܘܚܐ ܪܡܙܐ ܩܠܢܝܐ. ܕܝܗܒܝ ܩܠܐ، ܝܥܢܝ ܐܚܟܝ ܩܐ ܢܝܫܐ ܕܩܠܐ. ܫܘܪܐ ܠܗ ܗܕܟܐ ܡܪܘܚܐ ܠܟܬܒܬܐ، ܡܨܐ ܠܗ ܟܬܒܝ ܐܦ ܚܒܪ̈ܢܐ ܣܘܟܠܝ̈ܐ، ܝܥܢܝ معنوية، ܠܐ ܐܚܟܝ ܐܢ ܕܝܗܘܐ ܓܘܫܡܢܝ̈ܐ. ܒܕܐܝܐ ܗܘܐ ܠܗ ܡܛܘܪܢܘܬܐ ܓܘ ܠܫܢܐ، ܘܚܪܬܐ ܐܢܐ ܪܡܙܐ ܕܝܗܘܐ ܫܩܝܠܐ ܡܢ ܫܘܡܪܝܐ، ܒܛܘܪܝ ܠܗܘܢ ܐܟܕܝܐ، ܗܠ ܕܡܘܒܨܪܝ ܠܗܘܢ، ܝܥܢܝ ܒܘܫ ܒܨܘܪܐ ܡܢ ܦܠܓܐ ܕܗܘ ܡܢܝܢܐ، ܘܒܘܫ ܥܒܝܕܝ ܠܗܘܢ ܦܫܝܛܐ، ܘܒܘܫ ܐܝܬ ܗܘܐ ܠܗ ܩܢܘܢ̈ܐ ܓܡܝܪ̈ܐ، ܝܥܢܝ ܟܠ ܩܠܐ ܐܝܬ ܗܘܐ ܠܗ ܚܕ ܪܡܙܐ، ܡܦܠܘܚܐ ܗܘܐ ܬܠܬܐ ܐܬܘܬ̈ܐ ܩܠܢܝ̈ܐ ܕܝܠܗ ܐ، ܐܘ، ܐܝ، ܡܢ ܟܠ ܚܕ ܐܬܘܬܐ ܕܠܝܬ ܠܗ ܩܠܐ. ܗܕܟܐ ܗܘܐ ܩܠܐ ܕܝܗ. ܩܐ ܒܘܬ ܗܕܟ ܦܝܫܐ ܗܘܐ ܪܒܐ ܩܠܐ. ܝܥܢܝ ܠܐ ܝܗܘܐ ܡܛܝܐ ܠܐܬܘܬܐ. ܐܚܟܝ ܠܐܬܘܬܐ، الحرف، ܠܐ ܝܗܘܐ ܡܛܝܐ. ܩܛܝܐ ܗܘܐ ܚܕ ܡܫܩܠܐ ܪܒܐ ܝܪܝܟܐ ܓܘ ܡܛܘܪܢܘܬܐ، ܐܚܟܝ ܟܠܝܐ ܝܢܐ ܠܗܓܝܢ̈ܐ ܩܠܢܝ̈ܐ، مقاطع صوتية، ܠܐ ܝܢܐ ܡܨܝܐ ܕܡܛܝ ܗܠ ܐܬܘܬܐ ܓܘ ܣܪܛܐ ܕܨܨܐ. ܡܢ ܒܬܪ ܗܕܟ ܒܐܬܝܐ ܝܢܐ ܦܘܢܝܩܝ̈ܐ ܘܐܪܡܝ̈ܐ، ܡܛܝܐ ܝܢܐ ܠܕܐܝܐ، ܫܪܝܐ ܝܢܐ ܠܕܐܘܐ ܟܬܪܐ، ܡܬܘܝܐ ܝܢܐ ܐܬܘܬ̈ܐ ܕܐܠܦܒܝܬ ܝܢ أبجد ܗܘܙ، ܘܦܝܫܐ ܝܢܐ ܡܘܦܠܚܐ ܒܕܐܝܐ ܐܘܪܚܐ ܕܦܝܫܬܐ ܝܠܗ ܝܕܝܥܬܐ ܗܠ ܐܕܝܘܡ ܝܘܡܐ. ܐܝܡܢ ܕܩܪܝܢ ܗܘܐ ܟܬܒܐ، ܚܕ ܡܢܕܝ، ܝܥܢܝ، ܚܙܐ ܠܝ ܪܒܐ ܡܢܕܝܢ̈ܐ ܚܕܬ̈ܐ ܓܘܗ، ܩܕ ܩܐ ܛܘܦܣܐ، ܠܫܢܐ ܕܫܘܡܪ̈ܝܐ ܠܐ ܝܠܗ ܡܚܘܓܒܢܐ ܓܘ ܠܫܢ̈ܐ ܫܡܝ̈ܐ. ܚܕ ܡܢܕܝ. ܠܐ ܝܠܗ ܠܫܢܐ ܫܡܝܐ. ܠܫܢܐ ܫܘܡܪܝܐ ܝܠܗ ܚܕ ܠܫܢܐ ܠܚܘܕܝܐ، ܕܠܐ ܝܠܗ ܦܝܫܐ ܐܣܝܪܐ ܒܗܝܟ ܠܫܢܐ ܕܝܗ، ܝܥܢܝ ܚܝܐ ܐܕܝܘܡ ܝܘܡܐ ܕܦܝܫܐ ܝܠܗ ܗܡܙܘܡܐ ܓܘ ܬܒܝܠ. ܗܠ ܐܕܝܐ ܠܐ ܝܕܥܝ ܡܠܫܢܢ̈ܐ ܘܒܨܘܝܐ ܕܥܬܝܩܬܐ ܕܐܬܘܪ̈ܝܬܐ، ܝܢ ܫܘܡܪ̈ܝܬܐ، ܠܐ ܝܕܥܝ ܡܘ ܝܠܗ ܫܪܫܐ ܕܗܘ ܠܫܢܐ، ܝܢ ܚܝܢܘܬܐ ܕܝܗ ܒܡܘܕܝ ܠܫܢܐ ܝܠܗ. ܘܠܝܬ ܠܗ ܗܝܟ ܚܝܢܘܬܐ ܒܠܫܢܐ ܐܟܕܝܐ، ܐܦܢ ܕܝܠܗ ܚܒܝܛܐ ܡܪܕܘܬܢܐܝܬ ܘܟܬܝܒܬܢܐܝܬ ܒܚܕܕܐ ܓܘ ܐܬܪܐ ܕܒܝܬ ܢܗܪܝܢ، ܐܝܢܐ ܠܝܬ ܠܗ ܝܣܘܪܐ ܫܪܫܢܝܐ ܒܚܕܕܐ. ܘܚܕ ܡܢܕܝ ܐܚܪܢܐ ܕܝܠܗ ܡܕܡܪܢܐ، إنه ܓܘ ܚܕܐ ܕܘܟܬܐ ܙܥܘܪܬܐ ܐܝܬ ܗܘܝܐ ܝܢܐ ܬܪܝ ܝܢ ܬܠܬܐ ܠܫܢ̈ܐ ܕܠܝܬ ܠܗ ܚܝܢܘܬܐ، ܠܝܬ ܠܗ ܐܣܘܪܐ ܒܚܕܕܐ. ܩܐ ܛܘܦܣܐ، ܐܢ ܓܫܩܚ ܗܪ ܓܘ ܓܪܒܝܐ ܕܒܝܬ ܢܗܪܝܢ ܘܩܘܪܒܒܐ، ܐܝܬܠܢ ܠܫܢܐ ܐܬܘܪܝܐ ܕܝܠܗ ܡܢ ܟܢܘܫܬܐ ܕܫܡܝܬܐ. ܘܐܝܬܠܢ ܠܫܢܐ ܕܐܝܪܢܝܐ ܕܦܪܣܝܐ، ܗܘ ܕܝܠܗ ܟܢܘܫܬܐ ܕܗܢܕܘ ܝܘܪܘܦܢܝܬܐ. ܘܐܝܬܠܢ ܠܫܢܐ ܬܘܪܟܝܐ، ܗܘ ܕܝܠܗ ܓܘ ܟܢܘܫܬܐ ܕܐܡܪܝ ܠܗ ܟܢܘܫܬܐ ܕܠܝܬ ܠܗ ܐܣܘܪܐ ܒܚܕܕܐ. ܝܥܢܝ ܟܠ ܠܫܢܐ ܕܠܐ ܝܠܗ ܠܚܡܐ ܓܘ ܚܕ ܡܢ ܕܐܢܝ ܬܪܝ ܟܢܘܫܝ̈ܐ، ܦܚܠܬܐ ܡܘ ܗܘܐ ܫܡܗ؟ ܟܦܘܫܐ ܝܠܗ ܓܘ ܚܕ ܟܢܘܫܬܐ ܛܘܪܢܝܐ ܩܪܝܐ ܝܢܐ. ܐܝܢܐ ܠܝܬ ܠܗ ܐܣܘܪܐ ܒܚܕܕܐ ܐܝܟ ܕܡܘܕܟܪܚ. ܩܐ ܗܕܟܐ ܝܥܢܝ ܚܕ ܡܢܕܝ ܚܕܟܡܐ ܥܓܒܢܐ ܝܠܗ، ܕܡܪܢܐ ܝܠܗ، ܩܕ ܓܘ ܚܕܐ ܕܘܟܬܐ ܙܥܘܪܬܐ ܐܝܬ ܥܡܐ ܕܡܦܠܘܚܐ ܝܢܐ ܠܫܢ̈ܐ، ܝܥܢܝ ܡܚܟܘܝܐ ܝܢܐ ܠܫܢ̈ܐ ܕܠܝܬ ܠܗ ܐܣܘܪܐ ܒܚܕܕܐ ܒܚܕ ܓܗܐ. ܒܣ ܐܝܟ ܕܝܕܥܚ ܐܝܬܢ ܡܝܙܦܢܘܬܐ ܕܚܫܚܬܐ، ܝܥܢܝ ܚܒܪ̈ܢܐ ܕܝܢܐ ܗܘܝ ܠܗ ܘܫܩܝܠܐ ܠܫܢ̈ܐ ܫܒܒ̈ܐ ܡܚܕܕܐ. ܪܒܝ ܓܒܪܐܝܠ، ܡܒܝܘܢܐ ܐܗܐ ܟܬܒܐ ܫܩܝܠܐ ܝܠܗ ܪܒܐ ܥܕܢܐ، ܘܒܣܡܐ ܓܢܘܟܘܢ، ܝܥܢܝ ܒܕܘܙܘܬܐ ܐܢܐ ܡܕܟܪܝ ܡܩܕܡ ܥܕܢܐ ܪܒܐ ܚܘܡܠܢܐ ܫܩܠܢ ܘܝܘܬܪܢܐ ܡܢ ܟܬܝܒܝ̈ܬܘܟܘܢ، ܘܕܝܐ ܒܘܩܪܝ ܝܠܗ ܐܝܬܠܘܟܘܢ ܟܬܒ̈ܐ ܐܚܪ̈ܢܐ ܕܒܬ ܦܝܫܝ ܦܪܝܣܐ ܒܥܕܢܐ ܩܘܪܒܐ؟ ܒܣܝܡܐ ܪܒܐ ܠܡܛܝܡܢܬܐ ܕܐܗܐ ܟܬܒܐ ܪܒܝ، ܗܬ ܒܣܝܡܐ ܪܒܐ ܘܒܘܩܪܘ ܒܘܬ ܫܩܠܬܐ ܕܥܕܢܐ. ܗܠܒܬ ܗܕܟܐ ܟܬܒܐ ܐܝܟ ܕܡܕܟܪܘ ܒܓܢܘܟ، ܝܥܢܝ ܒܥܐ ܠܗ ܥܕܢܐ، ܣܒܒ ܠܐ ܝܠܗ ܚܕ ܡܢܕܝ ܕܚܕ ܦܪܨܘܦܐ ܟܬܒ ܠܗ ܡܟܣ ܓܢܗ، ܝܥܢܝ ܓܪܓ ܫܩܠܬ ܠܗ ܡܢ ܡܒܘܥܐ ܚܬܝܬܐ ܩܕ ܗܘܝ ܡܒܘܥܐ ܬܘܟܠܢܐ. ܝܥܢܝ ܠܐ ܝܠܗ ܚܕ ܡܢܕܝ اجتهاد، ܝܥܢܝ ܐܢܐ ܟܬܒܢ ܚܕ ܫܪܒܐ، ܚܕ ܡܢܕܝ ܨܠܡܢܬܐ، ܠܐ، ܓܪܓ ܗܘܐ ܒܢܝܐ ܠܒܘܨܝܐ ܕܝܠܝܦ̈ܐ ܡܠܫܢܢ̈ܐ ܕܝܢܐ ܦܠܝܚܐ ܓܘ ܕܐܗܐ ܓܓܠܐ، ܘܐܝܬ ܠܗ ܝܕܥܬܐ ܒܝܗ، ܘܐܝܬ ܠܗ ܝܥܢܝ ܬܚܘܝܬܐ ܠܕܗܘ ܡܢܕܝ ܕܝܠܗ ܟܬܝܒܐ ܩܕ ܫܪܝܪܐ ܝܠܗ. ܐܝܐ ܚܕ. ܣܗܡܐ ܕܬܪܝ ܐܢܐ ܒܘܩܪܘܟ ܩܕ ܐܢ ܐܝܬܠܢ ܟܬܒ̈ܐ ܐܚܪ̈ܢܐ، ܚܕ ܓܗܐ ܗܘܡܙܡ ܗܘܐ ܠܢ ܒܚܫܒܢ ܡܘܕܟܪ ܗܘܐ ܠܝ ܩܐ ܕܝܘܟ ܩܕ ܐܝܬ ܚܕ ܫܪܒܐ ܓܦܢܝܐ ܕܢܪܝܡܐ، ܬܘܪܓܡܢ ܠܫܢܐ ܐܬܘܪܝܐ، ܦܪܝܩܐ ܝܠܗ ܡܢ ܬܡܢ ܡܪܝܐ. ܐܚܟܝ ܚܕܟܐ ܝܥܢܝ ܒܥܝܢ ܗܘܐ ܟܬܒܢ ܗܘܐ ܢܘܗܪܐ ܩܐ ܫܘܪܝܐ ܕܟܬܒܐ ܐܝܟ ܥܘܬܕܐ. ܐܦ ܗܝ ܦܪܩܬܐ ܝܠܗ، ܐܚܟܝ ܒܥܝܐ ܚܕܟܐ ܝܥܢܝ ܦܠܚܢ ܐܠܗ ܕܝܗ ܚܕ ܫܒܘܥܐ ܠܐ ܒܙܘܕܐ. ܘܟܠܗ ܓܘ computer ܡܚܝܐ ܝܠܗ ܟܠ ܡܢܕܝ okay ܝܠܗ. ܡܢ ܡܐ ܠܫܢܐ ܡܬܪܓܡ ܠܘܟܘܢ؟ ܐܝ ܗܠܒܬ ܠܫܢܐ ܓܦܢܝܐ ܐܢܐ ܠܐ ܝܕܥܢ، ܐܝܢܐ ܬܘܪܓܡ ܠܝ ܡܢ ܠܫܢܐ ܥܪܒܝܐ ܘܡܕܟܘܪܢ ܓܘ ܥܘܬܕܐ ܩܕ ܡܢ ܡܘܕܝ ܐܣܚܬܐ ܕܠܫܢܐ ܥܪܒܝܐ ܫܩܝܠܐ. ܗܠܒܬ ܠܐ ܝܠܗ، ܝܥܢܝ، ܬܘܪܓܡܐ ܝܠܗ ܚܠܝܬܐ ܚܕ ܪܫܐ ܡܢ ܠܫܢܐ ܐܨܠܝܐ. ܐܝܢܐ ܪܒܐ ܓܗ̈ܐ ܗܘܐ ܠܗ ܣܢܝܩܘܬܐ ܩܕ ܡܦܠܚܬ ܚܕ ܠܫܢܐ ܬܪܝܢܐ، ܣܒܒ ܠܫܢܐ ܓܦܢܝܐ ܒܥܝܢܝ 20 ܫܢ̈ܐ ܐܚܪ̈ܢܐ ܩܕ ܝܠܦܢ، ܘܒܠܟܐ ܠܐ ܡܨܢ ܝܠܦܢ ܘܬܪܓܡܢ ܡܢܗ. ܠܐ، ܐܢܐ ܬܚܡܢܝ ܡܬܗܘܝܢܬܐ ܬܗܘܝܐ ܬܪܓܡܬ ܠܗ ܡܢ ܠܫܢܐ ܐܢܓܠܝܫܝܐ. ܠܐ ܡܘܫܟܚ ܠܝ ܒܠܫܢܐ ܐܢܓܠܝܣܢܝܐ، ܠܐ ܡܘܫܟܚ ܠܝ. ܒܚܫܒܢ ܠܐ ܝܠܗ ܬܘܪܓܡܐ، ܝܥܢܝ ܟܡܐ ܕܚܕܪܝ ܓܘ internet ܒܘܩܪܝ ܠܝܬܢ، ܐܝܬܢ ܒܠܫܢܐ ܦܪܢܣܝܐ ܥܒܝܕܐ ܝܠܗ ܦܝܠܡܐ، ܐܚܟܝ ܥܠܬܐ ܕܦܫܡܬܐ ܒܠܫܢܐ ܦܪܢܣܝܐ ܐܢܐ ܠܐ ܝܕܥܢ ܩܕ ܬܪܓܡܢ ܡܢܗ. ܩܐ ܗܕܟ ܕܟܝܠܢ ܠܕܐܝܐ ܐܣܚܬܐ ܕܠܫܢܐ ܥܪܒܝܐ، ܘܐܝܬ ܠܝ ܣܒܪܐ ܝܥܢܝ ܩܕ ܬܘܪܓܡܢ ܐܝܟ ܫܪܒܐ ܒܝܗܒܠ ܣܘܟܠܐ ܓܡܝܪܐ ܩܐ ܩܪܝܢܐ. ܝܥܢܝ ܠܐ ܗܘܝ ܚܕܟܡܐ ܦܣܘܩܐ ܕܐܡܪ ܩܪܝܢܐ ܐܢ ܕܐܟܝ ܝܠܗ ܐܣܝܪܐ ܒܚܕܕܐ، ܕܗܘܝ ܙܒܘܢܘܬܐ ܓܘ ܨܚܚܐ ܕܝܗ. ܫܪܒܐ ܘܬܘ ܡܦܪܡܢܬܐ، ܝܥܢܝ ܢܝܫܐ ܕܟܬܒܐ ܡܡܛܢܐ ܩܐ ܩܪܝܢܐ ܡܘܕܝ ܝܠܗ. ܘܡܢܕܝ ܐܚܪܢܐ ܕܩܡ ܓܪܫ ܠܝ ܠܬܪܓܡܬܐ ܕܐܘܐ ܟܬܒܐ، ܕܐܘܐ ܫܪܒܐ ܓܦܢܝܐ، ܝܠܗ ܚܕ ܩܨܬ ܫܡܝܥܚ ܠܗ ܟܣܠܢ، ܡܕܟܪܝ ܠܗ ܐܒܗ̈ܬܢ، ܩܕ ܐܢܫ̈ܐ ܣܒ̈ܐ ܦܝܫܝ ܗܘܘ ܩܛܝܠܐ ܐܝܓܗ ܕܡܛܝ ܗܘܘ ܠܚܕ ܕܪܓܐ ܡܬܚܡܐ ܕܫܢ̈ܐ. ܣܒܒ ܦܝܫܝ ܗܘܘ ܝܘܩܪܐ ܠܟܢܘܫܝܐ ܐܢ ܗܘܝ ܩܢܘܡܝܐܝܬ ܝܢ ܡܢ ܓܒܐ ܕܡܣܝܡܬܐ ܕܒܠܐ ܕܐܢܫ̈ܐ ܣܒ̈ܐ ܠܚܘܠܡܢܝܗܝ ܦܓܪܢܝܐ. ܩܐ ܒܘܬ ܗܕܟ، ܝܥܢܝ ܥܡܐ ܕܝܢ ܗܠܒܬ ܐܝܐ ܗܩܝܬ ܝܠܗ، ܒܠܟܐ ܕܠܐ ܝܠܗ ܫܪܝܪܬܐ. ܐܢܐ ܒܚܙܝܢ ܓܘܗ ܐܝܬ ܚܕܟܡܐ ܪܡܙ̈ܐ، ܝܥܢܝ ܐܝܬ ܠܗ ܢܝܫܐ ܪܡܙܢܝܐ ܓܘܗ ܡܕܟܪܢܗ ܓܘ ܥܘܬܕܐ. ܫܩܠܝ ܗܘܘ ܠܗ ܗܘ ܐܢܫܐ ܣܒܐ، ܚܕ ܡܢ ܝܠ̈ܐ ܕܝܗ ܫܩܠ ܗܘܐ ܠܗ ܡܢ ܢܘܓ̈ܐ ܕܝܗ، ܡܣܩ ܗܘܐ ܠܗ ܪܫܐ ܕܛܘܪܐ، ܡܪܦܝ ܗܘܐ ܠܗ ܡܢ ܬܡܐ. ܗܝܓܗ ܚܕ ܓܗܐ ܚܕ ܡܢ ܕܐܢܝ ܓܘܢܩ̈ܐ ܡܣܘܩܐ ܗܘܐ ܣܒܐ ܕܝܗ ܠܪܫܐ ܕܛܘܪܐ، ܟܠܐ ܠܗ ܡܢܝܘܚܐ ܒܐܘܪܚܐ، ܫܡܥ ܠܗ ܣܒܐ ܕܝܗ ܓܘ ܕܗܝ ܩܪܛܠܬܐ ܕܝܗܘܐ ܠܚܨܗ ܒܓܚܟܐ. ܐܡܝܪܗ ܩܐ ܣܒܐ ܕܝܗ: ܡܘ ܒܓܚܟܐ ܐܕܝܐ ܘܐܢܬ ܒܐܘܪܚܘܟ ܩܕ ܡܝܬܬ؟ ܐܡܝܪܗ: ܗܐ ܢܘܓܝ ܝܢ ܒܪܘܢܝ، ܐܦ ܐܢܐ ܐܝܓܗ ܕܝܢ ܒܒܝ ܡܘܣܩܠ ܠܕܐܘܐ ܛܘܪܐ ܠܐ ܟܢ ܡܘܢܝܚܐ. ܩܐ ܗܕܟ ܡܬܚܪܢ ܗܝ ܥܕܢܐ. ܒܐܬܐ ܝܘܡܐ ܐܦ ܐܢܬ ܒܪܘܢܘܟ ܠܐܟܐ ܡܢܝܚ ܘܡܣܩ ܠܘܟ ܪܫܐ ܕܛܘܪܐ ܩܕ ܪܦܐ ܠܘܟ. ܡܢ ܕܗܝ ܥܕܢܐ ܫܩܠ ܠܗ ܦܘܣܩܢܐ ܗܘ ܓܘܢܩܐ ܩܕ ܐܘܐ ܥܝܕܐ ܒܛܠܝ ܠܗ، ܠܐ، ܡܘܕܥܪܗ ܒܒܐ ܝܢ ܣܒܐ ܠܒܝܬܐ. ܦܝܫܠܗ ܡܒܘܛܠܬܐ ܐܝܐ عادة. ܗܝܓܗ ܓܘ ܕܐܘܐ ܫܪܒܐ ܓܦܢܝܐ ܡܕܟܘܪܐ ܝܠܗ ܐܘܦ ܐܢܝ ܩܕ ܚܕ ܣܒܬܐ، ܒܪܘܢܐ ܒܥܐ ܡܣܩ ܠܗ ܡܬܒ ܠܗ ܓܘ ܛܘܪܐ ܕܢܗܪܐ ܝܡܐ ܘܫܒܩ ܠܗ ܬܡܐ ܗܠ ܕܡܝܬܐ، ܣܒܒ ܐܝܬ ܐܝܩܘܬܐ ܩܢܘܡܝܬܐ ܘܣܢܝܩܘܬܐ. ܚܙܐ ܠܝ ܚܝܢܘܬܐ ܒܝܠ ܕܐܢܝ ܬܪܝ ܩܨܬ̈ܐ. ܥܒܕ ܠܝ ܚܕ ܒܘܨܝܐ، ܚܙܐ ܠܝ ܩܕ ܐܝܐ ܩܨܬ ܐܝܬ ܠܗ ܫܪܫܐ ܟܣ ܪܒܐ ܥܡ̈ܐ. ܐܝܟ ܚܕ ܥܝܕܐ ܝܥܢܝ ܬܫܥܝܬܢܝܐ ܝܢ ܥܡܝܐ. ܒܕܒܩܐ ܝܠܗ ܡܢ ܩܘܩܣ ܓܘ ܪܘܣܝܐ ܘܡܢ ܓܘܪܓܝܐ ܘܐܢܝ ܓܒܢ̈ܐ ܘܗܠ ܨܪܒܝܐ ܘܒܠܩܢ. ܘܐܦ ܓܘ ܣܘܝܕܢ، ܡܕܟܘܪܐ ܝܠܗ ܘܝܓܪܡ ܩܕ ܓܘ ܣܘܝܕܢ ܗܠ ܕܪܐ ܕ15 ܩܛܠܝ ܗܘܘ ܠܗ ܐܢܫ̈ܐ ܣܒ̈ܐ، ܐܝܬ ܗܘܐ ܠܗ ܓܘ ܥܘܡܪ̈ܢܐ ܡܪܙܒܬܐ، ܝܥܢܝ ܡܚܟܐ ܟܘܫ ܐܡܪܚ ܠܗ ܕܩܝܣܐ. ܗܠ ܐܕܝܐ ܦܝܫܐ ܝܠܗ ܢܛܝܪܐ ܐܢ ܡܢܝ ܕܩܛܠ ܣܒ̈ܐ ܓܘ ܥܘܡܪ̈ܢܐ. ܢܒܠܝ ܗܘܘ ܠܗ ܥܘܡܪܐ، ܐܝܬ ܗܘܐ ܠܗ ܚܕ ܢܓܕܐ، ܝܥܢܝ جلاد، ܗܘ ܩܛܠ ܗܘܐ ܠܗ ܐܢܫ̈ܐ ܣܒ̈ܐ ܩܐ ܦܡܝܠܝ ܕܝܗ، ܐܢ ܠܐ ܒܥܝ ܗܘܘ ܐܢܝ ܒܓܢܗ ܩܛܠܝ ܗܘܘ ܠܗ ܡܨܝ ܗܘܘ. ܗܝܓܗ ܠܐ ܝܕܥܢ ܟܡܐ، ܝܥܢܝ ܫܪܪܐ ܐܝܬ، ܝܥܢܝ ܓܘ ܕܐܝܐ ܫܪܒܐ ܫܪܪܐ ܬܫܥܝܬܢܝܐ، ܠܝܬ ܠܢ ܬܚܘܝܬܐ، ܐܝܢܐ ܥܝܕܐ ܥܡܝܐ ܦܝܫܬܐ ܝܠܗ ܗܘܩܝܬܐ، ܝܕܝܥܬܐ ܒܥܡܐ ܕܝܢ، ܘܘܝܓܪܡ ܡܘܕܟܪܐ ܝܠܗ ܓܘ ܟܬܒܐ مهد البشرية. مهد البشرية ܬܘܪܓܡܐ ܠܠܫܢܐ ܥܪܒܝܐ ܒܝܕ ܓܪܓܝܣ ܦܬܚ ܐܠܗ ܦܐܘ. ܡܕܟܘܪܐ ܓܘ ܥܘܬܕܐ ܕܐܘܐ ܟܬܒܐ ܠܕܗܘ ܦܣܘܩܐ ܕܝܠܗ ܗܘ ܡܘܬܒܐ ܒܘܬ ܕܐܝܐ ܩܨܬ. ܗܪ ܒܕܗܝ ܢܣܒܬ ܡܕܟܘܪܐ ܝܠܗ ܩܕ ܐܢ ܐܘܐ ܥܝܕܐ ܐܝܬ ܗܘܐ ܓܘ ܣܘܝܕܢ ܘܓܘ ܝܘܪܘܦ، ܐܦܢ ܝܘܪܘܦܢܝ̈ܐ ܐܕܝܐ ܠܐ ܝܕܥܝ ܩܕ ܐܒܗ̈ܬܐ ܗܕܟܐ ܥܒܕܝ ܗܘܘ. ܚܪܬܐ ܚܙܐ ܠܝ ܐܦ ܡܐܟ ܕܐܡܪܝ ܩܐ ܕܝܘܟܘܢ ܓܘ ܩܘܩܣ ܘܕܐܢܝ ܓܒܢ̈ܐ ܕܨܪܒܝܐ ܘܒܠܩܢ ܐܝܬ ܗܘܐ ܠܗ ܗܕܟܐ ܥܝܕܐ، ܘܒܚܙܝܐ ܝܘܢ ܐܝܬ ܚܕ ܓܕܠܐ، ܝܥܢܝ ܚܕ خيط ܡܫܬܪܟܢܐ، ܡܫܘܬܦܐ، ܓܘ ܕܐܢܝ ܫܪܒ̈ܐ ܟܠܗ ܩܕ ܝܠܗ ܚܕ ܡܢܕܝ ܩܕܡܝܐ ܝܠܗ ܩܛܠܬܐ ܕܐܢܫ̈ܐ ܣܒ̈ܐ ܩܕ ܦܪܩܝ ܡܢ ܟܢܘܫܝܐ. ܘܚܪܬܐ ܐܝܬ ܢܝܫܐ ܪܡܙܢܝܐ ܓܘ ܕܐܝܐ ܩܨܬ ܡܘܕܝ ܝܠܗ. ܝܠܗ ܚܕ ܟܘܬܫܐ ܒܝܠ ܚܟܡܬܐ ܕܣܒܐ ܘܚܝܠܐ ܕܥܠܝܡܘܬܐ. ܐܘܐ ܡܢܕܝ ܝܠܗ ܡܫܬܪܟܢܐ ܓܘܗ. ܚܪܬܐ ܡܚܙܘܝܐ ܝܠܗ ܩܕ ܗܡܫܐ ܟܢܘܫܝܐ ܣܢܝܩܐ ܝܠܗ ܐܦ ܠܣܒ̈ܐ ܐܝܟ ܚܟܡܬܐ، ܠܐ ܐܝܟ ܚܝܠܐ ܓܘ ܟܢܘܫܝܐ. ܐܦܢ ܠܐ ܡܨܐ ܣܒܐ ܥܒܕ ܚܕ ܦܘܠܚܢܐ ܘܠܐ ܡܨܐ ܐܦ ܩܢܐ ܠܬܘܪܣܝܐ ܝܘܡܝܐ، ܝܥܢܝ ܡܐܟܘܠܬܐ ܝܘܡܝܬܐ ܠܐ ܡܨܐ ܦܠܛ ܠܗ، ܐܝܢܐ ܐܝܬ ܠܗ ܢܣܝܢܐ ܘܐܝܬ ܠܗ ܝܘܠܦܢܐ ܘܐܝܬ ܠܗ ܝܕܥܬܐ ܘܐܝܬ ܠܗ ܚܟܡܬܐ ܩܕ ܡܨܝܐ ܗܘܝܐ ܡܗܕܝܢܬܐ ܩܐ ܕܐܢܝ ܥܠܝܡ̈ܐ ܕܐܝܬ ܠܗ ܚܝܠܐ ܘܡܨܝܬܐ ܘܗܘܝܐ ܡܘܬܪܢܬܐ ܓܘ ܚܝܘܬܐ. ܩܐ ܗܕܟ ܗܡܫܐ ܚܙܝܐ ܓܘ ܕܐܢܝ ܩܨܬ̈ܐ ܩܕ ܐܢ ܥܠܝܡ̈ܐ ܕܒܥܝ ܩܛܠܝ ܠܗ ܗܘ ܣܒܐ ܒܫܡܐ ܝܢܐ ܘܡܕܘܪܐ ܝܢܐ ܘܫܩܠܐ ܝܢܐ ܝܘܬܪܢܐ ܡܢ ܚܟܡܬܐ ܘܢܣܝܢܐ ܕܝܗ ܓܘ ܚܝܘܬܐ. ܘܐܝܬ ܚܕ ܐܣܘܪܐ ܡܢܕܪܫ، ܓܘ ܐܢ ܓܫܩܚ ܓܘ ܬܫܥܝܬܐ ܕܝܢ ܐܬܘܪܝܬܐ، ܩܨܬ ܐܚܝܩܪ ܚܟܝܡܐ. ܐܝܟ ܕܝܕܥܚ ܟܠܢ، ܡܠܟܐ ܣܢܚܝܪܘ ܡܩܛܘܠܐ ܝܠܗ ܩܐ ܐܚܝܩܪ ܚܟܝܡܐ، ܐܝܢܐ ܗܘ ܦܪܨܘܦܐ ܕܒܥܐ ܩܛܠ ܠܗ ܒܢܛܪܐ ܝܠܗ ܚܝܘܬܐ ܘܚܡܘܝܐ ܝܠܗ. ܗܝ ܡܛܫܘܝܐ ܝܠܗ ܚܕ ܕܘܟܐ، ܒܐܬܝܐ ܝܠܗ ܥܕܢܐ ܣܢܝܩܐ ܝܢܐ ܠܚܟܡܬܐ ܕܐܚܝܩܪ، ܠܝܘܠܦܢܐ ܕܐܚܝܩܪ، ܡܕܝܘܪܐ ܝܢܐ ܒܐܝܩܪܐ. ܠܐܟܐ ܐܢܐ ܒܚܙܝܐ ܝܘܢ ܐܝܐ ܪܡܙܢܝܘܬܐ ܕܐܝܬ ܓܘ ܕܐܘܐ ܫܪܒܐ، ܝܠܗ ܐܣܘܪܐ ܝܢ ܟܘܬܫܐ ܒܝܠ ܚܟܡܬܐ ܘܚܝܠܐ، ܝܥܢܝ ܚܝܠܐ ܠܐ ܝܠܗ ܡܠܝܢܐ ܓܘ ܚܝܘܬܐ. ܟܡܐ ܕܥܠܝܡܐ ܗܘܐ ܡܨܝܢܐ، ܐܝܢܐ ܠܐ ܡܨܐ ܡܛܐ ܠܢܝܫܐ ܕܝܗ ܐܚܟܝ ܒܚܝܠܐ. ܣܢܝܩܐ ܝܠܗ ܐܦ ܠܚܟܡܬܐ ܘܢܣܝܢܐ ܕܣܒܐ، ܩܕ ܡܨܐ ܡܛܐ ܘܡܟܡܠ ܠܕܗܘ ܢܝܫܐ ܕܐܝܬ ܠܗ ܓܘ ܚܝܘܬܐ. ܒܣܝܡܐ ܪܒܝ. ܪܒܐ ܨܦܝܝ ܩܐ ܕܐܗܐ ܡܢܗܪܬܐ ܘܒܣܦܪܐ ܝܘܢ ܒܠܗܝܩܘܬܐ ܩܕ ܩܪܢ ܠܐܗܐ ܟܬܒܐ ܐܗܐ ܬܘܪܓܡܘܟܘܢ ܚܕܬܐ ܒܚܝܠܐ ܕܐܠܗܐ ܒܥܕܢܐ ܩܘܪܒܐ. ܒܣܝܡܐ. ܡܢ ܩܕܡ ܕܡܬܚ ܐܗܐ ܟܬܒܐ ܠܚܕ ܓܒܐ، ܡܘܚܟܐ ܠܢ ܪܒܐ ܒܘܬ ܕܝܗ. ܚܕ ܡܢܕܝ ܪܒܐ ܚܡܠ ܠܝ ܐܦ ܐܗܐ ܦܘܫܩܐ ܕܡܚܙܘܝܐ ܝܬܘܢ ܚܝܢܘܬܐ ܕܠܫܢ̈ܐ ܘܡܢܕܝ ܬܪܝ ܫܪܫܐ ܕܠܫܢܢ ܐܬܘܪܝܐ ܕܪܝܐ. ܚܕܟܡܐ ܐܢܫ̈ܐ ܩܪܐ ܠܗ ܐܗܐ ܠܫܢܢ ܠܫܢܐ ܚܕܬܐ، ܚܕܟܡܐ ܩܪܐ ܠܗ ܠܫܢܐ ܣܘܕܝܐ، ܚܕܟܡܐ ܩܪܐ ܠܗ ܐܪܡܝܐ ܐܬܘܪܝܐ، ܚܕܟܡܐ ܐܪܡܝܐ ܡܕܢܚܝܐ ܘܗܕܟܐ ܫܡܗ̈ܐ ܕܪܒܐ ܓܗ̈ܐ ܝܢܐ ܒܠܚܡܐ. ܐܝܟ ܕܡܚܙܘܝܐ ܝܬܘܢ ܠܐܟܐ ܐܣܘܪܐ ܘܫܪܫܐ ܕܠܫܢ̈ܐ ܫܡܝ̈ܐ، ܒܚܙܝܐ ܝܘܚ ܟܕ ܠܫܢܢ ܐܬܘܪܝܐ ܕܪܝܐ ܝܠܗ ܡܢ ܫܪܫܐ ܐܟܕܝܐ. ܘܟܕ ܠܫܢܐ ܣܘܪܝܝܐ، ܐܗܐ ܠܫܢܐ ܕܐܡܪܚ ܠܗ ܠܫܢܐ ܥܬܝܩܐ، ܐܗܐ ܠܫܢܐ ܝܠܗ ܓܘ group ܡܨܚ ܕܐܡܪܚ ܠܫܢܐ ܐܪܡܝܐ. ܐܝܢܐ ܐܦ ܠܫܢܐ ܣܘܪܝܝܐ ܝܠܗ ܝܪܬܘܬܐ ܕܝܢ ܒܐܘܪܚܐ ܕܬܘܕܝܬܐ، ܘܐܗܐ ܠܫܢܐ ܐܝܬ ܠܗ ܡܥܒܕܢܘܬܐ ܒܠܫܢܢ ܐܬܘܪܝܐ ܕܪܝܐ. ܘܐܕܝܘܡ ܝܘܡܐ ܐܗܐ ܠܫܢܐ ܣܘܪܝܝܐ ܝܠܗ ܚܕ ܓܙܐ ܛܝܡܢܐ ܩܐ ܠܫܢܢ، ܚܫܚܬܐ ܘܚܒܪ̈ܢܐ ܕܠܝܬ ܠܢ ܒܫܩܠܐ ܝܘܚ ܡܢ ܬܡܐ. ܩܐ ܗܕܟܐ ܐܗܐ ܐܘܪܚܐ ܦܫܝܛܬܐ ܕܡܚܙܘܝܐ ܝܬܘܢ، ܐܗܐ ܠܫܢܐ ܪܒܐ ܡܪܐ ܕܝܘܬܪܢܐ ܝܠܗ، ܘܚܕ ܡܢܕܝ ܪܒܐ ܬܪܝܨܐ ܝܠܗ. ܘܐܢܐ ܚܕ ܒܓܢܝ ܠܐ ܚܡܠܢ ܐܝܡܢ ܕܫܡܥܢ ܡܦܠܚܝ ܚܒܪܐ ܕܠܫܢܐ ܣܘܕܝܐ. ܠܫܢܐ ܣܘܕܝܐ ܝܠܗ ܠܫܢܐ ܕܗܡܙܡܬܐ، ܘܝܗܘܐ ܠܫܢܐ ܕܗܡܙܡܬܐ ܗܠ ܡܩܕܡ 150، 160 ܫܢ̈ܐ. ܐܝܢܐ ܡܢ ܣܦܪܝܘܬܢ ܐܬܘܪܝܬܐ ܚܕܬܐ، ܡܨܚ ܕܐܡܪܚ ܕܪܝܬܐ، ܡܫܘܪܝܬܐ ܝܠܗ ܡܢ 1800 ܘܟܒܪ ܡܩܕܡ ܥܕܢܐ. ܘܡܚ ܕܗܘܢ ܫܡܝܥܐ ܓܘ ܕܫܬܐ ܕܢܝܢܘܐ، ܡܬܘܬܐ ܕܕܫܬܐ ܕܢܝܢܘܐ، ܐܬܘܪ̈ܝܐ ܡܫܘܪܝܐ ܝܢܐ ܒܟܬܒܐ ܒܐܗܐ ܠܫܢܐ ܕܪܝܐ ܡܢ ܫܢܬܐ، ܡܢ ܕܪܐ ܕ15 ܡܚ ܕܗܘܢ ܫܡܝܥܐ. ܒܣ ܠܐ ܝܕܥܢ ܐܢ ܐܝܬ ܫܪܪܐ ܕܡܚܙܝ، ܟܬܝܒܝܬܐ ܕܡܚܙܝ ܗܘ ܡܢܕܝ، ܒܣ ܗܠܒܬ ܒܐܬܝܐ ܒܚܕ ܕܘܟܬܐ. ܘܠܫܢܐ، ܐܦ ܠܫܢܐ ܚܕܬܐ ܡܚ ܕܡܕܟܪܚ ܡܩܕܡ ܥܕܢܐ، ܠܐ ܡܨܚ ܕܐܡܪܚ ܠܗ ܠܫܢܐ ܚܕܬܐ ܣܒܒ ܫܪܫܐ ܕܝܗ ܝܠܗ ܪܒܐ ܥܬܝܩܐ ܘܒܕܝܪܐ ܝܠܗ ܒܐܠܦ̈ܐ ܕܫܢ̈ܐ. ܩܐ ܗܕܟܐ ܠܫܢܐ ܐܬܘܪܝܐ ܕܪܝܐ ܒܘܫ ܚܫܚܬܐ ܕܘܙ ܝܠܗ ܘܒܘܫ ܫܡܐ ܫܪܪܐ ܝܠܗ. ܡܘܕܝ ܝܬܘܢ ܒܐܡܪܐ ܒܘܬ ܐܗܐ ܡܢܕܝ، ܡܘܕܝ ܝܠܗ ܪܥܝܢܘܟܘܢ؟ ܗܠܒܬ ܟܬܝܒܐ ܝܬܘܢ ܒܣ. ܪܒܝ، ܗܠܒܬ ܐܘܐ ܟܬܒܐ ܬܘܚܒܐ ܝܠܗ ܠܠܫܢܐ ܐܟܕܝܐ ܘܐܬܘܪܝܐ ܥܬܝܩܐ ܩܕܡ ܡܫܝܚܐ. ܐܝܢܐ ܪܒܐ ܚܫܠܢ ܠܩܘܡ ܛܝܚ ܠܫܢܐ ܕܪܝܐ ܕܠܐ ܝܠܗ ܡܠܘܐܐ ܕܟܬܒܐ. ܒܬ ܐܬܚ ܠܕܗܘ ܓܘ، ܝܥܢܝ، ܐܝܓܗ ܕܡܛܚ ܠܕܗܘ، ܠܕܗܝ ܥܕܢܐ ܕܟܬܒܚ ܒܘܬ ܠܫܢܐ ܣܦܪܝܘܬܢ ܕܪܝܬܐ. ܗܠܒܬ ܐܝܟ ܕܡܘܕܟܪܘܟ، ܝܥܢܝ، ܗܝܡܢܘܬܢ ܐܝܐ ܝܠܗ ܩܕ ܠܫܢܐ ܐܬܘܪܝܐ ܝܠܗ ܡܢ ܫܪܫܐ ܐܫܘܪܝܐ ܥܬܝܩܐ ܡܢ ܐܟܕܝܐ، ܗܪ ܗܘܝܐ ܝܠܗ ܗܘ ܥܡܐ ܠܕܗܝ ܐܪܥܐ، ܢܛܝܪܐ ܠܕܗܝ ܡܪܕܘܬܐ، ܢܛܝܪܐ ܠܕܗܝ ܣܦܪܝܘܬܐ، ܢܛܝܪܐ ܠܕܗܘ ܠܫܢܐ، ܠܝܬ ܦܘܫܟܐ ܒܕܐܝܐ ܠܟܣܠܢ. ܗܝܡܢܘܬܢ ܐܝܐ ܝܠܗ ܩܕ ܐܚܢܝ ܝܘܚ ܝܪ̈ܘܬܐ ܫܪܝܪ̈ܐ ܕܐܢܝ ܐܒܗ̈ܬܐ ܐܬܘܪ̈ܝܐ ܘܒܒܠܝ̈ܐ ܘܐܟܕܝ̈ܐ ܩܕܡܝ̈ܐ ܓܘ ܒܝܬ ܢܗܪܝܢ. ܘܥܡܐ ܕܝܢ ܗܠ ܐܕܝܐ ܒܚܝܐ ܝܠܗ ܠܕܗܝ ܐܪܥܐ، ܠܐ ܝܠܗ ܦܪܝܫܐ ܡܢܗ ܐܘܦ ܚܕ ܝܘܡܐ، ܐܘܦ ܚܕ دقيقة. ܐܦܢ ܕܪܒܐ ܡܢܢ ܦܠܝܛܐ ܝܢܐ ܡܢ ܐܬܪܐ، ܐܝܢܐ ܗܠܐ ܐܝܬܠܢ ܦܝܫܐ ܒܢܝ̈ ܥܡܢ ܠܕܗܝ ܐܪܥܐ ܬܫܥܝܬܢܝܬܐ، ܘܢܛܝܪܐ ܝܢܐ ܠܕܗܝ ܝܪܬܘܬܐ ܒܐܠܦ̈ܐ ܕܫܢ̈ܐ. ܠܫܢܐ ܫܘܚܠܦܐ ܝܠܗ ܥܡ ܙܒܢܐ، ܠܝܬ ܠܗ ܦܘܫܟܐ ܐܝܐ، ܘܠܐ ܕܪܫܚ ܐܠܗ، ܝܥܢܝ ܩܕ ܠܫܢܢ ܠܐ ܝܠܗ ܐܝܟ ܠܫܢܐ ܐܟܕܝܐ، ܒܕܗܘ ܦܨܠܐ ܕܝܗܘܐ ܗܘܡܙܡܐ ܩܡ 4000 ܫܢ̈ܐ ܡܢ ܐܕܝܘܡ ܝܢ 5000 ܫܢ̈ܐ. ܗܘܝܬܐ ܝܠܗ ܡܛܘܪܢܘܬܐ، ܗܘܝܐ ܝܠܗ ܫܘܚܠܦܐ ܠܫܢܐ، ܗܘܝܐ ܝܢܐ ܪܒܐ ܠܫܢ̈ܐ ܢܘܟܪܝܐ ܥܒܝܪܐ ܝܢܐ ܓܘ ܐܪܥܐ ܕܒܝܬ ܢܗܪܝܢ، ܥܒܝܕܐ ܝܢܐ ܡܥܒܕܢܘܬܐ، ܫܩܝܠܐ ܝܢܐ ܡܢ ܠܫܢܢ، ܝܗܒܐ ܝܢܐ ܩܐ ܠܫܢܢ. ܐܗܐ ܝܠܗ ܫܪܪܐ ܡܨܚ ܡܙܒܛܚ ܠܗ ܒܬܚܘܝܬܐ، ܝܥܢܝ. ܡܢ ܚܒܪ̈ܢܐ، ܡܢ ܚܫܚܬܐ ܕܐܝܬ ܓܘ ܠܫܢܢ، ܡܢ ܚܒܪ̈ܢܐ ܘܚܫܚܬܐ ܕܠܫܢܢ ܕܐܝܬ ܓܘ ܠܫܢܐ ܕܫܒܒܢ. ܐܗܐ ܝܠܗ ܚܕ ܫܪܪܐ، ܝܥܢܝ ܠܐ ܕܪܫܝ ܐܠܗ ܒܟܬ ܐܡܪܝ ܬܪܝ ܗܘܢܢ̈ܐ. ܘܡܢܕܝ ܐܚܪܢܐ ܠܫܢܐ ܕܡܪܐ ܩܪܚ ܠܗ ܣܘܪܝܝܐ، ܠܫܢܐ ܥܬܝܩܐ ܕܝܠܗ ܐܕܝܘܡ ܠܫܢܐ ܕܛܟܣܐ ܕܥܕܬܐ ܡܕܢܚܝܬܐ، ܝܢ ܥܕܬ̈ܐ ܡܕܢܚܝܬ̈ܐ ܓܘܢܐܝܬ، ܐܝܬ ܠܗ ܡܥܒܕܢܘܬܐ ܠܠܫܢܐ ܐܬܘܪܝܐ ܕܥܡܐ ܒܕܗܘ ܙܒܢܐ ܕܡܫܝܚܝܘܬܐ، ܘܥܒܝܕܐ ܝܠܗ ܪܒܐ ܡܥܒܕܢܘܬܐ ܘܝܗܒܐ ܝܠܗ ܪܒܐ ܚܫܚܬܐ. ܐܝܢܐ ܐܢ ܕܥܪܚ ܒܘܫ ܠܒܬܪܐ، ܠܫܢܐ ܐܪܡܝܐ ܒܓܢܗ ܫܩܝܠܐ ܝܠܗ ܡܢ ܐܟܕܝܐ ܪܒܐ، ܡܘܕܝܢܐ ܝܠܗ ܪܒܐ ܡܢ ܐܟܕܝܐ. ܣܒܒ ܐܝܟ ܕܡܘܕܟܪܢ ܡܢ ܩܕܡ ܥܕܢܐ، ܠܫܢܐ ܐܟܕܝܐ ܝܠܗ ܗܘ ܠܫܢܐ ܩܕܡܝܐ ܕܐܝܬ ܗܘܐ ܠܗ ܡܪܕܘܬܐ ܘܣܦܪܝܘܬܐ ܘܣܪܛܐ ܟܬܝܒܐ ܓܘ ܠܫܢ̈ܐ ܫܡܝ̈ܐ ܟܠܗ. ܕܠܐ ܡܘܪܝܐ. ܠܐ ܡܨܐ ܗܝܟ ܚܕ ܐܕܝܘܡ ܝܘܡܐ ܕܐܬܐ ܐܡܪ ܩܕ ܐܪܡܝܐ ܝܢ ܦܝܢܝܩܝܐ ܝܢ ܥܪܒܝܐ ܝܢ ܥܒܪܝܐ ܟܬܝܒܐ ܝܠܗ ܩܕܡ ܐܟܕܝܐ. ܠܝܬ ܗܕܟܐ ܡܢܕܝ، ܠܐ ܡܨܝ ܡܙܒܛܝ. ܣܒܒ ܐܝܬܠܢ ܬܚܘܝܬ̈ܐ ܬܫܥܝܬܢܝ̈ܐ ܒܣܗܕܐ ܝܢܐ ܩܕ ܠܫܢܐ ܐܟܕܝܐ ܐܢ ܠܐ ܝܠܗ ܝܡܐ ܩܐ ܕܐܢܝ ܠܫܢ̈ܐ ܫܡܝ̈ܐ، ܐܝܢܐ ܝܠܗ ܚܬܐ ܓܘܪܬܐ. ܝܠܗ، ܝܥܢܝ، ܚܕܬܐ ܓܘܪܬܐ ܕܝܠܗ ܡܘܠܦܬܐ ܩܐ ܕܝܗ. ܐܦܢ ܠܐ ܝܠܗ ܝܡܗ. ܕܘܙ ܦܐܘܐ ܡܕܢܚܝܐ ܝܠܗ ܡܢ ܠܫܢܐ ܫܡܝܐ، ܠܐ ܝܠܗ ܝܡܐ ܕܠܫܢܐ ܫܡܝܐ، ܠܫܢܐ ܐܟܕܝܐ. ܐܝܢܐ ܐܝܬ ܠܗ ܩܕܝܡܘܬ ܐܝܩܪܐ، ܩܕ ܗܘܝܐ ܝܠܗ ܗܘ ܠܫܢܐ ܩܕܡܝܐ ܕܦܝܫܐ ܝܠܗ ܟܬܝܒܐ، ܘܠܫܢܐ ܩܕܡܝܐ ܕܗܘܝܐ ܝܠܗ ܠܫܢܐ ܕܚܕ ܡܠܟܘܬܐ، ܝܢ ܡܠܟ ܡܠܟܘܬܐ، ܐܡܦܪܛܘܪܘܬܐ ܕܒܒܠܝ̈ܐ ܘܐܬܘܪ̈ܝܐ، ܘܦܝܫܐ ܝܢܐ ܟܬܝܒܐ ܒܝܗ ܝܘܠܦܢܐ ܕܗܘ ܙܒܢܐ ܟܠܗ ܩܐ ܐܠܦ̈ܐ ܕܫܢ̈ܐ. ܘܠܫܢܐ ܐܟܕܝܐ ܦܝܫܐ ܝܗܘܐ ܢܛܝܪܐ ܒܣܪܛܐ ܨܨܐ ܗܠ ܕܪܐ ܩܕܡܝܐ ܕܡܫܝܚܐ، ܗܠ ܕܪܐ ܩܕܡܝܐ ܕܡܫܝܚܝܘܬܐ. ܪܒܐ ܓܗ̈ܐ ܐܡܪܝ ܠܫܢܐ ܐܪܡܝܐ ܡܛܘܡܪܐ ܠܫܢܐ ܐܟܕܝܐ، ܝܥܢܝ ܕܐܟܝ ܒܬ ܗܘܝܐ ܡܬܗܘܢܢܬܐ ܡܘܪܬ ܠܗ ܓܘ ܪܫܐ ܕܚܕ ܒܪܢܫܐ، ܩܕ ܐܕܝܘܡ ܐܢܐ ܗܡܙܘܡܐ ܕܐܘܐ ܠܫܢܐ ܩܘܕܡܐ ܩܕܡܬܐ ܩܝܡܢ ܗܡܙܡܢ ܠܫܢܐ ܕܕܢܡܪܟܝܐ، ܐܢܐ 30 ܫܢ̈ܐ ܚܝܢ ܓܘ ܕܐܘܐ ܐܬܪܐ. ܫܩܝܠܢ ܪܒܐ ܡܢ ܠܫܢ̈ܐ، ܐܝܢܐ ܠܫܢܐ ܕܓܢܝ ܢܛܝܪܐ ܝܠܗ، ܐܦܢ ܠܐ ܡܦܠܚܢ ܠܗ ܪܒܐ، ܐܝܢܐ ܦܝܫܐ ܝܠܗ ܢܛܝܪܐ. ܗܪ ܗܕܟܐ ܝܗܘܐ ܐܦ ܠܫܢܐ ܐܟܕܝܐ ܘܣܪܛܐ ܨܨܐ، ܦܝܫܐ ܝܗܘܐ ܢܛܝܪܐ ܓܘ ܟܬܝܒܝ̈ܬܐ ܪ̈ܘܫܡܝܐ ܟܠܗ، ܘܐܦ ܥܡܐ ܐܬܘܪܝܐ ܝܕܥ ܗܘܐ ܠܗ ܠܫܢܐ ܪܒܐ ܨܦܝܝ، ܐܝܢܐ ܐܝܬ ܗܘܐ ܠܫܢܐ ܬܪܝܢܐ. ܝܥܢܝ ܐܝܐ ܬܪܝܢܘܬܐ ܕܠܫܢ̈ܐ ܝܗܘܐ ܡܢ ܡܪܕܘܬܐ ܕܗܘ ܥܡܐ ܩܕ ܩܒܠ ܗܘܐ ܠܐܚܪ̈ܢܐ. ܠܐ ܝܗܘܐ ܕܒܝܪܐ، ܝܥܢܝ ܡܪܕܘܬܐ ܕܐܬܘܪܝܐ ܠܐ ܝܗܘܐ ܕܒܝܪܬܐ، ܠܐ ܝܗܘܐ انغلاق. ܩܒܠ ܠܗ ܠܐܪܡܝܐ ܕܥܒܪܝ ܓܘ ܐܬܪܐ، ܝܗܒܝ ܠܫܢܐ، ܫܩܠܝ ܡܢ ܠܫܢ̈ܐ. ܝܥܢܝ ܐܝܬ ܗܘܐ ܫܩܠܬܐ ܘܝܗܒܠܬܐ ܗܝ ܕܝܠܗ ܥܠܬܐ ܕܡܛܘܪܢܘܬܐ ܟܠ ܚܕ ܠܫܢܐ. ܩܐ ܒܘܬ ܗܕܟܐ ܐܡܪܝ ܩܡ ܚܕܟܐ ܩܕ ܠܫܢܐ ܐܪܡܝܐ ܡܘܕܝܢܐ ܝܠܗ ܡܢ ܐܟܕܝܐ ܩܕܡ ܥܕܢܐ. ܗܝ ܥܕܢܐ ܕܗܠܐ ܐܪܡܝܐ ܠܝܬ ܗܘܐ ܠܗ ܣܦܪܝܘܬܐ، ܠܝܬ ܗܘܐ ܠܗ ܣܪܛܐ، ܠܝܬ ܗܘܐ ܠܗ ܡܕܝܢܝܘܬܐ، ܫܩܝܠܐ ܝܠܗ ܟܠ ܡܢܕܝ ܡܢ ܐܟܕܝܐ، ܚܪܬܐ ܒܐܘܪܚܐ ܕܡܫܝܚܝܘܬܐ ܐܬܝܐ ܝܠܗ ܗܪ ܗܘ ܐܪܡܝܐ، ܦܐܘܐ ܣܘܪܝܝܐ ܕܝܠܗ ܠܫܢܐ، ܝܥܢܝ ܦܪܥܐ ܡܕܢܚܝܐ ܕܐܪܡܝܐ، ܡܝܬܘܝܐ ܝܠܗ ܩܐ ܕܝܢ ܟܬܒ̈ܐ ܥܕܬܢܝ̈ܐ، ܘܐܦܢ ܟܬܒ̈ܐ ܥܕܬܢܝ̈ܐ ܪܒܐ ܡܢܗ ܗܪ ܝܠܗ ܦܠܛܐ ܕܗܘܢܐ ܕܒܪܢܫܐ ܐܬܘܪܝܐ، ܝܥܢܝ ܡܪܝ ܐܦܪܝܡ، ܡܪܝ ܢܪܣܝ ܕܝܢܐ ܟܬܝܒܐ ܕܐܢܐ ܓܙ̈ܐ ܕܥܕܬܐ، ܝܥܢܝ ܥܕܬܢܝ̈ܐ ܝܢ ܬܘܕܝܬܢܝ̈ܐ، ܐܝܢܐ ܬܚܡܢܝܬ̈ܐ ܕܐܬܘܪ̈ܝܐ، ܠܐ ܝܢܐ ܢܘܟܪ̈ܝܐ ܡܢ ܕܗܘ ܥܡܐ، ܡܢ ܕܗܝ ܐܪܥܐ. ܩܐ ܒܘܬ ܗܕܟܐ ܐܚܢܝ ܝܘܚ ܝܪ̈ܘܬܐ ܐܦ ܕܗܘ ܠܫܢܐ ܣܘܪܝܝܐ. ܗܪ ܕܝܢ ܝܠܗ، ܠܐ ܝܠܗ ܢܘܟܪܝܐ ܡܢܢ. ܐܦܢ ܫܪܫܐ ܕܝܗ ܝܠܗ ܐܪܡܝܐ، ܐܬܝܐ ܝܠܗ ܡܢ ܣܘܪܝܐ ܘܡܢ، ܒܠܟܐ ܡܢ ܠܒܢܢ، ܡܢ ܓܒܢ̈ܐ ܕܡܥܪܒܐ، ܐܝܢܐ ܕܝܠܗ ܡܛܘܪܐ ܠܕܐܘܐ ܠܫܢܐ ܘܡܘܚܝܐ ܥܒܝܕܐ ܠܫܢܐ ܥܠܝܐ ܣܦܪܝܘܬܐ، ܗܪ ܐܬܘܪܝܐ ܝܗܘܐ ܒܓܢܗ. ܩܐ ܒܘܬ ܗܕܟ ܦܝܫܐ ܝܠܗ ܚܫܝܒܐ، ܝܥܢܝ ܚܕ ܣܗܡܐ ܡܢ ܣܦܪܝܘܬܢ ܘܝܪܬܘܬܢ. ܦܪ̈ܓܢܢ ܚܒܝܒ̈ܐ، ܐܝܟ ܕܚܙܐ ܠܘܟܘܢ، ܡܨܘܬ ܠܢ ܪܒܐ ܒܘܬ ܦܪܣܝܬܐ ܕܟܬܒ̈ܐ ܘܡܠܘܐܐ ܘܡܫܚܬܐ ܕܪܒܝ ܓܒܪܐܝܠ ܓܝܘܪܓܝܣ. ܘܐܝܟ ܕܡܘܕܟܪܢ ܩܕܡ ܥܕܢܐ، ܐܝܬ ܚܕ ܕܦܐ ܒܫܡܐ ܕmilta.dk، ܗܘ ܕܦܝܫܐ ܝܠܗ ܡܘܪܚܛܐ ܒܪܒܝ ܓܒܪܐܝܠ. ܐܕܝܐ ܒܘܩܪܝ ܝܠܗ ܡܢ ܐܝܡܢ ܝܠܗ ܡܫܘܪܝܐ ܐܗܐ ܕܦܐ، ܘܒܬ ܡܚܙܐ ܠܢ ܡܠܘܐܐ ܕܦܝܫܐ ܝܢܐ ܦܪܝܣܐ ܓܘܗ. ܒܣܝܡܐ ܪܒܝ، ܒܘܩܪܘܟܘܢ ܒܘܬ ܐܝܡܢ ܝܘܚ ܡܫܘܪܝܐ ܦܪܣܐ ܠܕܐܘܐ website milta.dk. ܫܢܬܐ 2007 ܫܘܪܝܐ ܝܘܚ ܩܐ ܓܗܐ ܩܕܡܝܬܐ ܡܬܘܝܐ ܡܠܘܐܐ ܓܘܗ، ܘܗܘܝ ܒܣܝܡܐ ܪܒܐ ܐܢ ܟܬܒ̈ܐ ܘܣܝܘܡ̈ܐ ܕܝܠܗ ܫܘܕܪܐ ܘܫܘܪܟܐ ܒܡܠܘܐܐ، ܒܟܬܝܒܝܬ̈ܐ ܓܘ ܕܐܗܐ ܚܘܪܙܐ ܩܐ ܡܬܚܐ ܕܐܢܐ ܫܒܥܐ ܫܢ̈ܐ، ܫܒܥܐ ܫܢ̈ܐ ܘܦܠܓܐ، ܡܢ 2007 ܝܪܚܐ ܕܢܝܣܢ ܗܠ ܐܕܝܐ. ܐܕܝܐ ܥܒܝܪܚ ܓܘ ܫܢܬܐ ܕ8. ܒܬ ܡܚܙܚ، ܡܓܪܒܚ ܡܚܙܚ ܩܐ ܕܝܘܟܘܢ ܚܒܝܫܬܐ ܕܐܗܐ website ܝܢ ܕܐܗܐ ܕܦܐ. ܗܠܒܬ ܪܒܐ ܡܢ ܟܬܒ̈ܐ ܒܢܝ̈ ܐܘܡܬܢ ܫܘܪܟܐ ܝܠܗ ܥܡܢ، ܗܘܝ ܒܣܝܡܐ ܪܒܐ. ܡܨܚ ܡܕܟܪܚ ܩܐ ܕܝܘܟܘܢ ܚܕܟܡܐ ܡܢܗ، ܐܢ ܡܘܢܫܐ ܠܢ ܚܕ ܡܢܗ ܦܚܠܝ ܠܢ ܡܢ ܩܕܡ ܥܕܢܐ. ܣܒܒ ܗܡܫܐ ܠܐ ܡܨܚ ܕܟܪܚ ܫܡܢ̈ܐ ܕܟܠܗ ܟܬܒ̈ܐ ܕܝܢ. ܐܝܢܐ ܡܓܪܒܚ ܡܚܙܚ ܠܗ ܩܐ ܕܝܘܟܘܢ ܓܘ ܕܦܐ ܐܢ ܟܬܒ̈ܐ ܕܝܢܐ ܒܘܫ ܗܘܝܐ ܥܒܘܕܐ ܘܫܘܬܦܢ̈ܐ ܓܘ ܟܬܝܒܝܬ̈ܐ ܩܐ ܕܐܗܐ ܕܦܐ. ܐܚܪܢܐ ܐܝܟ ܕܒܚܙܝܐ ܝܘܚ ܫܡܐ ܕܕܦܐ ܝܠܗ ܡܠܬܐ، milta.dk ܝܠܗ address ܕܝܗ. ܐܝܬ ܠܗ ܚܒܝܫܬܐ ܓܘܢܐܝܬ ܝܠܗ ܣܦܪܝܐ ܘܠܫܢܝܐ، ܝܥܢܝ ܣܦܪܝܘܬܢ ܒܙܘܕܐ ܝܠܗ ܒܘܬ ܡܪܕܘܬܐ ܕܒܢܝ̈ ܥܡܢ، ܠܫܢܐ ܘܣܦܪܝܘܬܐ. ܦܘܠܝܐ ܝܘܚ ܠܚܒܝܫܬܐ، ܒܠܫܢܐ ܥܪܒܝܐ ܟܬܝܒܐ ܝܘܚ ܠܐܟܐ، ܝܠܗ أدب، ܣܦܪܝܘܬܐ ܘܠܫܢܐ، ܘܒܝܬ ܐܪ̈ܟܐ ܬܘܚܡܢܗ ܩܕ ܚܕܟܡܐ ܡܢ ܟܬܒ̈ܐ ܒܘܫ ܐܢܢܩܝ̈ܐ ܒܠܫܢܢ ܡܬܚ ܠܗ ܠܐܟܐ ܩܕ ܡܨܝ ܩܪܝܢ̈ܐ ܝܢ ܓܫܩܢ̈ܐ ܕܐܗܐ ܕܦܐ ܡܨܠܝ ܠܗܘܢ ܝܢ download ܥܒܕܝ ܠܗܘܢ ܐܝܟ PDF. ܘܝܪܬܘܬܐ ܘܓܠܝܘܢܘܬܐ ܘܝܘܕܥܐ ܘܐܡܢ̈ܐ ܘܡܘܫܚܬ̈ܐ. ܘܠܕܐܘܐ ܓܒܐ ܐܚܪܢܐ ܡܘܬܚ ܓܘ menu ܕܝܢ ܛܒ̈ܐ ܘܥܒܕܘܝܬ̈ܐ ܘܬܦܩܝܬ̈ܐ ܥܡ ܦܪ̈ܨܘܦܐ ܘܟܬܒ̈ܐ ܡܫܡܗ̈ܐ ܘܡܐܡܪ̈ܐ ܕܟܬܒ̈ܐ ܕܕܦܐ. ܠܐܟܐ ܐܝܬܠܢ ܛܒ̈ܐ ܚܫܢ̈ܐ ܬܫܘܢܝܐ ܝܢ ܒܘܝܐܐ، ܘܡܠܦܬܐ ܕܠܫܢܐ ܥܒܝܕܐ ܚܕ ܚܘܪܙܐ ܐܦܢ ܠܐ ܝܘܚ ܡܘܟܡܠܐ ܠܗ ܕܝܗ، ܚܕ ܬܪܝ ܬܠܬܐ ܣܕܪ̈ܐ ܩܕܡܝܐ ܡܘܬܒܐ ܝܘܚ. ܘܠܐܟܐ ܝܠܗ أرشيف ܚܒܝܫܬܐ ܕܡܠܬܐ ܡܢ ܫܢܬܐ 2007 ܗܠ ܐܕܝܘܡ ܝܘܡܐ ܟܠܗ ܓܡܥܚ ܓܘ ܚܕ ܕܘܟܐ ܩܕ ܒܘܫ ܗܘܝܐ ܣܢܝ ܡܫܟܚܬܐ ܐܢ link ܕܝܗ ܬܠܝܩ ܠܗ ܡܢ ܦܬܐ ܪܫܝܬܐ. ܠܐܟܐ ܡܓܪܒܢ ܡܚܙܢ ܠܘܟܘܢ ܚܕܟܡܐ ܡܢ ܟܬܒ̈ܐ ܕܝܢܐ ܫܘܪܟܐ ܓܘ ܫܕܪܬܐ ܕܡܠܘܐܐ ܩܐ ܕܐܗܐ ܫܘܦܐ. ܐܝܢܐ ܡܢ ܩܕܡ ܕܐܙܠܢ ܠܟܬܒ̈ܐ، ܡܘܬܒܐ ܝܘܚ ܠܐܟܐ ܣܪܛܐ ܕܠܫܢܐ، ܐܢ ܕܡܘܪܝܙܐ ܠܗ، ܡܛܘܟܣܐ ܠܗ ܪܒܝ ܕܢܝܐܝܠ ܕܘܝܕ، ܒܣܝܡܐ ܪܒܐ. ܡܨܝܬܘܢ download ܥܒܕܝܬܘܢ ܠܗ. ܬܪܝ ܟܢܫܝܬ̈ܐ ܐܝܬܠܢ، ܝܢ ܬܪܝ ܟܦ̈ܐ، ܩܕܡܝܬܐ ܘܬܪܝܢܝܬܐ. ܣܪܛܐ ܩܕܡܝܐ ܝܠܗ Neo Assyrian، ܘܐܢܐ ܣܪܛܐ ܕܡܦܠܚܚ ܠܗ ܓܘ ܕܐܢܐ ܟܬܒ̈ܐ ܕܗܘܡܙܡ ܠܢ ܒܘܬ ܕܝܗ. ܘܣܪܛܐ ܕܝܢܐ ܟܢܘܫܬܐ ܬܪܝܢܝܬܐ، ܒܘܫ ܚܕܬܐ ܝܢܐ، ܡܨܝ ܦܝܫܝ ܡܘܦܠܚܐ ܓܘ Windows، ܦܝܫܝ ܩܪܝܐ ܓܘ websites ܕܠܐ ܥܣܩܘܬܐ. ܐܝܢܐ ܓܪܓ download ܘinstall ܥܒܕܝܬܘܢ ܠܗ ܓܘ computer ܕܝܘܟܘܢ ܚܫܘܒܐ ܩܕ ܡܨܝܬܘܢ ܩܪܝܬܘܢ ܠܗ. ܡܢܕܝ ܬܪܝܢܐ ܐܝܬܢ، ܐܗܐ ܕܦܐ ܕܠܫܢܝ ܝܠܗ ܚܕ ܡܬܪܓܡܢܐ ܝܢ ܠܟܣܝܩܘܢ، ܕܟܬܒܝܬܘܢ ܚܒܪ̈ܢܐ ܒܬܠܬܐ ܠܫܢ̈ܐ، ܠܫܢܐ ܐܬܘܪܝܐ ܘܥܪܒܝܐ ܘܐܢܓܠܣܢܝܐ، ܘܝܗܒܠ ܠܘܟܘܢ ܬܘܪܓܡܐ ܕܝܗ. بالنسبة ܟܬܒ̈ܐ ܕܝܢܐ ܫܘܪܟܐ ܥܡܢ، ܗܘܝ ܒܣܝܡܐ ܪܒܐ، ܡܘܬܚ ܡܢ ܚܕ ܡܚܘܪܐ ܡܢ ܐܬܪܐ، ܘܟܬܒܐ ܫܟܪ ܣܝܦܘ، ܕܐܝܬ ܠܗ ܪܒܐ ܟܬܝܒܝܬ̈ܐ ܒܠܟܐ ܬܦܝܩܐ ܝܬܘܢ ܒܝܗ. ܗܪ ܗܕܟ ܐܝܬܠܢ ܡܢ ܐܬܪܐ ܕܒܝܬ ܢܗܪܝܢ، ܪܒܝ ܓܝܘܪܓܝܣ ܚܘܫܒܐ ܡܝܟܐܝܠ، ܐܘܦ ܗܘ ܝܠܗ ܚܕ ܟܬܒܐ ܕܐܝܬ ܠܗ ܡܨܝܬ̈ܐ ܥܠܝ̈ܐ ܒܠܫܢܐ ܘܒܠܫܢܐ ܥܪܒܝܐ، ܦܪܝܣܐ ܝܠܗ ܬܪܝ ܫܪܒ̈ܐ، ܝܢ ܬܪܬܝ روايات ܒܠܫܢܐ ܥܪܒܝܐ ܗܠ ܐܕܝܐ. ܗܪ ܗܕܟ ܪܒܝ ܣܦܪܐ ܡܫܡܗܐ ܒܢܝܡܝܢ ܚܕܕ، ܕܐܝܬ ܠܗ ܚܕ ܡܢܝܢܐ ܪܒܐ ܓܘܪܐ ܕܟܬܝܒܝܬ̈ܐ ܘܟܬܒ̈ܐ ܦܪܝܣܐ ܒܠܫܢܢ ܘܒܠܫܢܐ ܥܪܒܝܐ. ܪܒܝ ܘܝܠܝܡ ܕܢܝܐܝܠ ܐܝܬ ܠܗ ܡܫܘܚܬܐ، ܡܫܘܡܗܬܐ ܕܩܛܝܢܐ، ܩܠܢܐܝܬ، ܡܘܨܠܝܐ ܝܘܚ ܠܐܟܐ، ܡܨܝܬܘܢ ܡܫܡܥܝܬܘܢ ܠܗ ܐܘܦ ܓܘ YouTube، ܒܚܫܒܢ ܬܦܝܩܐ ܝܬܘܢ ܒܝܗ، ܡܨܝܬܘܢ ܡܫܡܥܝܬܘܢ ܠܗ. ܗܪ ܗܕܟ ܡܢ ܐܬܪܐ ܕܐܘܣܬܪܠܝܐ ܐܝܬܠܢ ܪܒܝ ܐܕܡ ܕܢܝܐܝܠ ܗܘܡܐ، ܚܕ ܡܚܘܪܐ ܪܒܐ ܡܪܐ ܡܨܝܬ̈ܐ ܥܠܝ̈ܐ، ܘܟܬܒܐ ܒܬܪܘܝ ܠܫܢ̈ܐ ܐܬܘܪܝܐ ܘܥܪܒܝܐ. ܪܒܝ ܕܢܝܐܝܠ ܕܘܝܕ ܒܢܝܡܝܢ ܗܘ ܕܗܘܝܐ ܠܗ ܚܕ ܡܥܕܪܢܐ ܐܡܝܢܝܐ ܩܐ ܕܦܐ ܕܡܠܬܐ، ܘܫܘܕܪܐ ܠܗ ܩܐ ܕܝܢ ܐܝܟ ܕܡܘܚܙܐ ܠܢ ܐܢܐ fonts ܕܠܫܢܐ ܐܬܘܪܝܐ ܕܡܨܝܬܘܢ ܡܦܠܚܝܬܘܢ ܠܗ ܩܐ ܩܪܝܬܐ ܕܡܠܘܐܐ ܕܝܢܐ ܥܠ ܕܐܗܐ ܕܦܐ. ܗܪ ܗܕܟ ܪܒܝ ܡܝܟܐܝܠ ܡܡܘ ܡܢ ܐܬܪܐ ܕܣܘܝܕܢ، ܐܘܦ ܗܘ ܗܘܝܐ ܠܗ ܚܕ ܟܬܒܐ ܐܡܝܢܝܐ، ܪܒܐ ܪܒܐ ܡܠܘܐܐ ܦܪܝܣܐ ܝܠܗ ܓܘ ܕܐܗܐ ܕܦܐ ܕܡܠܬܐ. ܡܚܘܪܐ ܡܫܡܗܐ ܢܝܢܘܣ ܢܝܪܪܝ ܡܢ ܐܬܪܐ ܕܐܡܪܝܟܐ، ܐܘܦ ܗܘ ܗܘܝܐ ܠܗ ܗܡܫܐ ܫܩܠܬܐ ܝܗܒܠܬܐ ܥܡܢ، ܡܘܫܚܬ̈ܐ ܣܗܡܐ ܙܘܕܐ ܒܠܫܢܐ ܥܪܒܝܐ ܦܪܝܣܐ ܝܘܚ ܥܠ ܕܦܐ ܕܡܠܬܐ. ܘܐܝܬܠܢ ܡܝܩܪܐ ܟܬܒܐ ܚܢܐ ܫܡܥܘܢ، ܐܘܦ ܗܘ ܡܢ ܫܝܟܓܘ ܐܡܪܝܟܐ، ܐܡܝܢܐܝܬ ܟܬܒ ܠܢ ܒܘܨܝ̈ܐ ܫܦܝܪ̈ܐ ܘܡܐܡܪ̈ܐ ܘܛܒ̈ܐ ܡܢ ܐܬܪܐ ܕܐܡܪܝܟܐ. ܗܪ ܗܕܟ ܐܝܬܠܢ ܟܬܒܐ ܕܫܪܒܐ ܡܪܬܝܢ ܟܘܪܫ ܡܢ ܐܬܪܐ ܕܣܘܝܕܢ، ܐܘܦ ܗܘ ܟܬܒܐ ܐܡܝܢܝܐ ܝܠܗ. ܘܗܪ ܗܕܟ ܡܠܦܢܐ ܦܘܠܘܣ ܕܢܚܐ، ܒܙܘܕܐ ܟܬܒ ܒܠܫܢܐ ܐܬܘܪܝܐ ܩܐ ܕܐܗܐ ܫܘܦܐ. ܘܐܝܬܠܢ ܡܝܩܪܐ ܐܚܘܢܢ ܢܝܢܐ ܒܠܡܣܘ ܡܢ ܐܬܪܐ ܕEngland، ܕܝܠܗ ܚܕ ܟܬܒܐ ܘܡܚܘܪܐ، ܦܪܝܣܐ ܝܠܗ ܒܕܐܢܐ ܥܕܢܬ̈ܐ ܐܚܪ̈ܝܐ ܚܕ ܟܬܒܐ ܕܝܘܚ ܡܘܬܒܐ ܨܘܪܬܐ ܠܐܟܐ ܒܫܡܐ ܕܠܘܛܪܕܐ ܠܗܝܛܐ، ܕܝܠܗ ܟܢܘܫ ܡܘܫܚܬܐ ܕܡܚܘܪܐ ܢܝܢܐ ܒܠܡܣܘ. ܗܪ ܗܕܟ ܐܝܬܠܢ ܟܬܒ̈ܐ ܦܪ̈ܝܫܐ ܒܢܣܒܬ ܦܪ̈ܝܫܐ ܫܘܕܪܐ ܝܢܐ ܡܠܘܐܐ ܩܐ ܕܝܢ ܡܢ ܐܬܪܐ ܕܪܘܣܝܐ، ܐܝܟ ܡܝܩܪܐ ܪܘܢܠܕ ܒܝܬ ܓܡܘ، ܘܗܪ ܗܕܟ ܡܢ ܐܬܪܐ ܕܐܡܪܝܟܐ، ܐܝܬܠܢ ܪܒܝ ܕܢܝܐܝܠ ܡܡܘ، ܐܚܘܢܐ ܕܪܒܝ ܡܝܟܐܝܠ ܡܡܘ. ܠܕܐܗܐ ܓܒܐ ܐܚܪܢܐ ܕܝܡܝܢܐ ܡܨܝܬܘܢ ܚܙܝܬܘܢ ܚܕܟܡܐ ܟܬܒ̈ܐ ܕܐܚܢܢ ܒܓܢܢ ܡܘܬܒܚ ܡܠܘܐܐ ܕܝܗ، ܠܐ ܝܢܐ ܐܢܝ ܫܘܕܪܐ ܚܪܫܐ ܩܐ ܕܝܢ، ܐܝܢܐ ܠܐܢܢܩܝܘܬܐ ܕܦܪܣܬ ܣܦܪܝܘܬܐ ܐܬܘܪܝܬܐ ܡܘܬܒܚ، ܩܐ ܛܘܦܣܐ ܪܒܝ ܥܒܕܝܫܘܥ ܡܠܟܘ ܕܐܫܝܬܐ ܡܢ ܐܬܪܐ ܕܥܝܪܩ، ܐܝܬܠܗ ܚܕ ܡܢܝܢܐ ܡܬܪܫܡܢܐ ܕܟܬܒ̈ܐ ܒܓܓܠ̈ܐ ܦܪ̈ܝܫܐ ܕܠܫܢܐ ܘܣܦܪܝܘܬܐ ܘܫܪܒܐ ܘܬܫܥܝܬܐ ܘܡܘܫܚܬܐ، ܒܚܕ ܫܘܝܐ ܪܒܐ ܥܠܝܐ، ܘܦܝܫܐ ܝܠܗ ܦܪܝܣܐ، ܘܗܕܟ ܐܕܝܐ ܝܠܗ ܡܕܒܪܢܐ ܕܓܘܫܡܐ ܕܡܪܕܘܬܐ، ܝܢ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܓܘ ܡܕܝܢܬܐ ܕܢܘܗܕܪܐ ܕܗܘܟ، ܕܦܪܣܐ ܝܢܐ ܚܕ ܡܓܠܬܐ ܡܪܕܘܬܢܝܬܐ ܣܦܪܝܬܐ ܒܫܡܐ ܕܡܥܠܬܐ. ܘܐܝܬܠܢ ܡܚܘܪ̈ܐ ܐܬܘܪ̈ܝܐ ܐܢܝ ܕܐܝܬܠܗ ܡܘܫܚܬܐ ܕܝܗ، ܚܕܟܡܐ ܡܢܝܗܝ ܡܘܬܒܚ ܐܘܦ ܩܠܢܐܝܬ ܩܕ ܡܨܝ ܚܙܝܢ̈ܐ ܕܐܗܐ ܕܦܐ ܫܡܥܝ ܠܗܘܢ، ܐܝܟ ܡܢܚܐ ܕܡܚܘܪܐ ܢܝܢܘܣ ܐܟܘ، ܗܪ ܗܕܟ ܡܚܘܪܐ ܝܘܣܦ ܒܝܬ ܝܘܣܦ، ܘܡܝܩܪܐ ܡܚܘܪܐ ܐܒܪܗܡ ܠܙܪ ܡܢ ܐܬܪܐ ܕܐܡܪܝܟܐ. ܗܪ ܗܕܟ ܐܬܝܐ ܝܢܐ ܡܠܘܐ̈ܐ ܦܪ̈ܝܫܐ ܩܐ ܕܝܢ ܡܢ ܟܬܒ̈ܐ ܦܪ̈ܝܫܐ، ܡܢ ܕܘܟܢ̈ܐ، ܡܢ ܐܬܪ̈ܘܬܐ ܦܪ̈ܝܫܐ. ܚܕ ܡܠܘܐܐ ܐܝܬܠܢ ܪܒܐ ܐܢܢܩܝܐ ܥܠ ܚܝܘܬܐ ܘܣܘܥܪܢܐ ܣܦܪܝܐ ܕܪܒܝ ܡܢܚܐ ܗܢܝܒܠ ܐܠܚܣ. ܒܚܫܒܢ ܠܐ ܡܪܝܟܢ ܪܒܐ ܠܘܟܘܢ، ܣܒܒ ܡܨܝܬܘܢ ܓܢܘܟܘܢ ܐܕܝܐ ܩܡ ܝܕܥܝܬܘܢ ܠܗ ܕܦܐ، ܡܨܝܬܘܢ ܥܒܪܝܬܘܢ ܓܫܩܝܬܘܢ ܓܘܗ ܘܦܬܚܝܬܘܢ ܐܢܐ links ܚܕ ܚܕ ܩܪܝܬܘܢ ܐܢ ܐܝܬܠܘܟܘܢ ܒܘܣܡܐ ܒܘܫ ܡܠܝܘܬܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܪܒܐ ܒܣܝܡܐ ܪܒܝ ܓܒܪܐܝܠ ܩܐ ܕܐܗܐ ܡܕܥܢܘܬܐ ܕܕܦܐ ܝܩܝܪܐ milta.dk. ܐܝܬܠܢ ܣܒܪܐ ܕܦܪ̈ܓܢܢ ܝܩܝܪ̈ܐ، ܦܪ̈ܓܢܢ ܡܘܚܒ̈ܐ، ܒܬ ܫܩܠܝ ܝܘܬܪܢܐ ܡܢ ܕܐܢܝ ܦܪ̈ܣܝܬܐ ܘܟܬܝܒܝܬܐ ܕܐܝܬܢ ܓܘ ܕܐܗܐ ܕܦܘܟܘܢ. ܪܒܝ، ܒܥܝܢ ܒܩܪܢ ܒܘܬ ܕܐܗܐ ܡܠܬܐ ܕܦܐ ܕܝܘܚ ܡܦܠܘܚܐ ܩܐ website. ܐܚܢܢ ܓܘ ܕܦܐ ܕܗܓܝܢܐ ܐܬܘܪܝܐ ܡܦܠܘܚܐ ܝܘܚ ܡܠܬܐ، ܝܢ ܐܚܫܚܬܐ ܕܦܐ. ܪܒܝ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ ܟܬܝܒܐ ܝܠܗ ܓܘ ܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ ܐܬܘܪ̈ܝܐ ܙܩܘܪܐ ܐܠܟܬܪܘܢܝܐ، ܘܡܕܟܘܪܐ ܝܠܗ ܠܐܗܐ ܙܩܘܪܐ ܐܠܟܬܪܘܢܝܐ milta.dk. ܡܘܕܝ ܝܠܗ ܪܥܝܢܘܟܘܢ ܒܕܐܢܝ ܚܫܚܬܐ ܕܡܦܠܘܚܐ ܝܘܚ، ܘܐܝܬ ܚܫܚܝܬ̈ܐ ܐܚܪ̈ܢܐ ܕܦܝܫܝ ܡܘܦܠܚܐ ܘܡܬܩܒܠܢ̈ܐ ܝܢܐ؟ ܪܒܝ، ܝܥܢܝ ܫܪܝܪܐܝܬ ܡܨܚ ܐܡܪܚ ܩܕ ܐܗܐ ܝܠܗ ܟܬܪܐ ܓܘܢܝܐ، ܚܕ ܥܣܩܘܬܐ ܓܘܢܝܬܐ ܝܠܗ ܩܕ ܗܘܐ ܠܢ ܚܫܚܬܐ ܡܬܩܒܠܢ̈ܐ ܒܟܠܗ ܟܬܒ̈ܐ ܕܒܢܝ̈ ܥܡܢ ܟܠ ܕܘܟܐ ܕܚܝܝ. ܡܢܕܝ ܩܕܡܝܐ ܥܠܬܐ ܝܠܗ ܩܕ ܚܝܚ ܪܚܩܐ ܚܕ ܡܢ ܕܗܘ ܐܚܪܢܐ، ܟܠ ܚܕ ܓܘ ܚܕ ܐܬܪܐ، ܕܘܩ ܡܢ ܡܕܢܚܐ ܗܠ ܡܥܪܒܐ ܕܕܘܢܝܐ، ܡܢ ܐܘܣܬܪܠܝܐ، ܡܢ ܡܕܢܚܐ ܡܨܥܝܐ، ܡܢ ܝܘܪܘܦ، ܡܢ ܐܡܪܝܟܐ. ܟܬܒ̈ܐ ܕܝܢ ܠܝܬ ܠܗ ܪܒܐ ܝܣܘܪܐ ܫܩܠܬܐ ܝܗܒܬܐ ܚܕ ܡܢ ܕܗܘ ܐܚܪܢܐ، ܠܝܬ ܡܨܝܬܐ ܩܕ ܗܘܐ ܐܗܐ ܝܣܘܪܐ. ܡܢܕܝ ܬܪܝ، ܠܝܬ ܠܢ ܚܕ ܟܢܘܫܝܐ ܠܫܢܝܐ ܩܕ ܡܨܐ ܦܪܫ ܠܚܫܚܬܐ ܡܬܩܒܠܢ̈ܐ ܕܗܘܝ ܡܘܦܠܚܐ ܓܘܢܐܝܬ. ܩܐ ܛܘܦܣܐ ܚܒܪܐ ܕܡܘܕܟܪܘܟܘܢ ܪܒܝ، ܕܦܐ ܝܢ ܙܩܘܪܐ ܐܠܟܬܪܘܢܝܐ ܝܢ ܐܢܐ ܚܕܟܡܐ ܓܗ̈ܐ ܡܦܠܘܚܐ ܝܘܢ ܫܘܦܐ، ܒܣܘܟܠܐ site ܝܢ website. ܐܝܐ ܝܠܗ ܡܨܚ ܐܡܪܚ ܝܥܢܝ ܚܘܦܛܐ ܦܪܨܘܦܝܐ. ܡܬܗܘܝܢܬܐ ܝܠܗ ܕܗܘܝ ܡܬܩܒܠܢ̈ܐ، ܡܬܗܘܝܢܬܐ ܝܠܗ ܠܐ ܗܘܝ ܡܬܩܒܠܢ̈ܐ، ܚܕܟܡܐ ܓܗ̈ܐ ܝܠܗ ܝܥܢܝ ܪܥܝܢܐ ܦܪܨܘܦܝܐ، ܝܢ ܝܕܥܬܐ ܠܫܢܝܬܐ ܕܗܘ ܦܪܨܘܦܐ ܕܝܠܗ ܡܦܠܘܚܐ ܠܕܐܢܝ ܚܫܚܬ̈ܐ. ܐܝܢܐ ܣܢܝܩܘܬܐ ܓܘܢܝܬܐ ܝܠܗ، ܫܡܝܥܐ ܗܘܐ ܠܝ، ܝܢ ܪܓܝܫ ܗܘܐ ܠܝ ܒܝܗ ܓܘ ܕܐܝܐ ܬܦܩܬܝ ܚܪܬܐ ܓܘ ܐܬܪܐ، ܕܩܕܡ ܚܕ ܫܢܬܐ، ܫܢܬܐ ܕܥܒܪ ܓܘ ܐܬܪܢ ܘܬܦܩ ܗܘܐ ܠܝ ܒܕܐܢܝ ܕܘܟܢ̈ܐ ܕܐܝܬ ܠܗ ܝܨܝܦܘܬܐ ܒܡܪܕܘܬܐ ܐܝܟ ܒܝܬ ܡܪܕܘܬܐ ܕܡܕܢܚܐ دار المشرق، ܪܒܝ ܫܠܝܡܘܢ، ܓܘܫܡܐ ܕܣܦܪܐ ܐܬܘܪܝܐ ܒܝܨܝܦܘܬܐ ܕܪܒܝ ܥܒܕܝܫܘܥ ܡܠܟܘ، ܐܝܬ ܗܘܐ ܗܕܟܐ ܕܘܪܫܐ ܒܝܠ ܕܐܢܐ ܦܪ̈ܨܘܦܐ، ܕܐܢܐ ܝܨܘܦܬܢ̈ܐ، ܡܠܫܢܢ̈ܐ، ܡܘܪ̈ܕܢܐ ܒܢܝ̈ ܐܘܡܬܢ، ܩܕ ܣܢܝܩܘܬܐ ܝܠܗ ܘܐܢܢܩܝܘܬܐ ܝܠܗ ܕܗܘܐ ܠܢ ܚܕ ܟܢܘܫܝܐ ܠܫܢܝܐ، ܐܝܢܐ ܗܠ ܐܕܝܐ ܠܝܬ ܡܨܝܬܐ ܩܕ ܦܐܫ ܡܘܪܝܙܐ ܗܕܟܐ ܟܢܘܫܝܐ. ܐܢ ܗܘܝܐ ܒܥܠܬܐ ܕܪܚܩܝܘܬܐ ܕܦܪ̈ܨܘܦܐ ܡܨܝܢ̈ܐ ܡܢ ܚܕܕܐ، ܘܐܢ ܗܘܝܐ ܒܥܠܬܐ ܕܡܨܝܬ̈ܐ ܩܢܘܡܝ̈ܐ، ܩܕ ܡܪܚܛܝ ܠܗܕܟܐ ܓܘܫܡܐ ܝܢ ܗܕܟܐ ܟܢܘܫܝܐ ܠܫܢܝܐ. ܕܠܐ ܗܕܟܐ ܟܢܘܫܝܐ ܠܐ ܡܨܚ ܗܘܐ ܠܢ ܐܘܝܘܬܐ ܝܢ ܣܙܓܪܬܐ ܥܠ ܚܫܚܬܐ، ܗܪ ܒܬ ܗܘܐ ܠܢ ܗܕܟܐ ܦܘܪܫܘܢܝܐ. ܐܝܟ ܕܡܘܕܟܪ ܗܘܐ ܠܢ ܡܢ ܩܕܡ ܚܕܟܡܐ ܓܘ ܗܡܙܡܬܢ ܕܝܠܢܝܬܐ ܠܐ ܩܐ كاميرا، ܩܕ ܓܘ ܐܬܪ̈ܘܬܐ ܕܡܕܢܚܐ ܡܦܠܚܝ ܩܐ ܚܒܪܐ ܕܓܘܝܢܐ، ܝܥܢܝ جبهة. ܐܝܢܐ ܓܘ ܝܘܪܘܦ ܘܡܥܪܒܐ ܡܦܠܘܚܐ ܝܢܐ ܚܒܪܐ ܕمقدمة ܩܐ ܬܘܪܓܡܐ ܕfront. ܗܕܟܐ ܝܥܢܝ ܐܝܬ ܡܥܒܕܢܘܬܐ ܕܐܢ ܠܫܢ̈ܐ، ܕܐܢ ܡܪܕܘܬܝܬ̈ܐ ܕܝܘܚ ܒܚܝܐ ܓܘܝܗܝ، ܐܘܦ ܥܠ ܒܪܝܬܐ ܕܚܫܚܬ̈ܐ ܚܕܬ̈ܐ ܓܘ ܠܫܢܢ ܘܡܦܠܚܬܝܗܝ. ܝܢ ܩܪܝܒܘܬܐ ܠܬܚܡܢܬܐ ܘܪܥܝܢܐ ܕܟܢܫܐ ܕܝܠܗ ܒܚܝܐ ܬܡܐ ܘܡܪܕܘܬܐ. ܩܐ ܒܘܬ ܗܕܟ، ܝܥܢܝ ܚܕܐ ܓܗܐ ܐܚܪܬܐ ܒܥܝܢ ܐܡܪܢ، ܣܢܝܩܘܬܐ ܝܠܗ ܩܕ ܗܘܐ ܠܢ ܚܕ ܟܢܘܫܝܐ ܠܫܢܝܐ، ܕܗܘܐ ܗܘ ܡܫܬܐܠܢܐ ܠܬܚܒܬܐ ܕܐܢܝ ܚܫܚܬ̈ܐ ܘܒܢܬ ܩܠܐ ܚܕܬ̈ܐ ܕܦܝܫܐ ܝܢܐ ܡܘܦܠܚܐ ܓܘ ܠܫܢܢ. ܗܠܒܬ ܚܕܟܡܐ ܓܗ̈ܐ ܡܢ ܐܝܩܘܬܐ، ܝܥܢܝ ܡܢ ܣܢܝܩܘܬܐ، ܚܕ ܟܬܒܐ ܠܐ ܡܨܐ ܣܦܪ، ܒܠܟܐ ܕ10 ܫܢ̈ܐ ܐܚܪ̈ܢܐ ܐܘܐ ܟܢܘܫܝܐ ܠܐ ܐܬܐ ܠܐܝܬܘܬܐ، ܦܐ ܦܝܫܐ ܝܠܗ ܡܘܠܝܨܐ ܕܟܬܒ ܐܝܟ ܡܚܫܚܬܐ ܕܓܢܗ. ܐܝܢܐ ܐܝܬܠܢ ܣܒܪܐ ܩܕ ܗܕܟܐ ܟܢܘܫܝܐ، ܒܚܘܦܛܐ ܕܟܫܝܪ̈ܐ ܡܢ ܒܢܝ̈ ܐܘܡܬܢ ܒܬ ܐܬܐ ܠܐܝܬܘܬܐ، ܘܒܬ ܗܘܐ ܠܗ ܚܕ ܟܘܢܫ ܚܒܪ̈ܐ ܝܢ ܟܘܢܫ ܚܫܚܬܐ ܡܫܬܪܟܢܐ ܕܦܐܫ ܦܪܝܣܐ ܘܡܘܦܠܚܐ ܒܝܕ ܟܠܗ ܝܨܘܦܬܢ̈ܐ ܘܟܬܒ̈ܐ ܘܣܝܘܡ̈ܐ ܘܣܦܪ̈ܐ ܘܩܪ̈ܝܢܐ ܕܠܫܢܐ ܐܬܘܪܝܐ، ܘܗܘܐ ܚܕ ܡܚܝܕܬܐ ܘܐܘܝܘܬܐ ܓܘ ܡܦܠܚܬܐ ܕܐܢܐ ܚܫܚܬ̈ܐ ܥܡ ܥܕܢܐ. ܒܣܝܡܐ ܪܒܐ ܩܐ ܕܐܗܐ ܪܥܝܢܘܟܘܢ، ܘܐܝܬܠܢ ܣܒܪܐ ܩܕ ܒܕ ܐܬܐ ܗܘ ܝܘܡܐ ܒܥܕܢܐ ܩܘܪܒܐ، ܕܗܘܐ ܠܢ ܚܕ ܟܢܘܫܝܐ ܩܐ ܡܓܡܪܬܐ ܕܠܫܢܢ ܘܩܕ ܠܚܡ ܡܢ ܕܪ̈ܐ ܕܒܐܬܝܐ ܝܢܐ ܡܢ ܕܥܬܝܕ. ܪܒܐ ܒܣܝܡܬܐ ܗܘܐ ܗܘܠܬܐ ܘܫܩܠܬܐ ܘܕܘܪܫܐ، ܐܝܢܐ ܗܪ ܥܕܢܐ ܟܪܝܬܐ ܝܠܗ، ܡܕܟܪܝ ܡܢ ܩܕܡ ܥܕܢܐ، ܪܒܐ ܒܚܡܠܢ ܗܘܐ ܕܐܬܘܢ ܡܢܘܟ ܠܐ ܒܫܥܬ̈ܐ ܘܝܘܡܢ̈ܐ ܘܫܒܘܥ̈ܐ ܐܠܐ ܒܝܪܚܐ ܘܫܢ̈ܐ. ܒܣ ܕܝ ܡܛܐ ܠܢ ܠܚܘܬܡܐ ܕܐܗܐ ܬܦܩܬܢ. ܘܟܒܪ ܕܗܘܝ ܪܒܐ ܡܢܕܝܢ̈ܐ ܕܡܘܢܫܝ ܠܢ، ܡܘܢܫܝ ܠܝ ܒܬܪ ܕܗܘܢ ܒܐܘܪܚܝ ܒܪܚܫܐ ܠܒܝܬܐ ܒܚܫܒܢ ܦܬܚܢ ܪܒܐ ܡܢܕܝܢ̈ܐ ܘܦܫܡܢ ܕܠܐ ܝܘܢ ܒܘܩܪܐ ܠܗ. ܪܒܝ ܓܒܪܐܝܠ، ܐܝܬܠܘܟܘܢ ܚܕ ܡܢܕܝ ܕܐܡܪܝܬܘܢ ܐܚܬܘܢ، ܣܒܒ ܗܡܫܐ ܕܝܐ ܒܘܩܪ̈ܐ ܕܝܝ ܝܢܐ ܗܘܝܐ ܓܘ ܕܐܗܐ ܬܦܩܬܢ، ܐܝܬܠܘܟܘܢ ܚܕ ܡܢܕܝ ܕܡܕܘܬܘܢ ܠܢ ܒܝܗ، ܡܢܗܪܬܐ ܕܡܢܕܝܢ̈ܐ ܕܠܐ ܝܕܥܚ ܝܢ ܡܢܗܪܬܐ ܩܐ ܦܪ̈ܓܢܢ ܚܒܝܒ̈ܐ ܕܫܩܠܝ ܝܘܬܪܢܐ ܡܢܗ؟ ܪܒܝ، ܗܪ ܒܚܫܒܢ ܚܬܡܚ ܒܕܗܘ ܫܘܐܠܐ ܕܚܘܬܡܐ ܕܐܡܝܪ ܗܘܐ ܠܘܟ ܩܕܡ ܚܕܟܡܐ، ܡܘܕܟܪ ܗܘܐ ܠܘܟ ܩܕ، ܝܥܢܝ ܡܦܠܚܬܐ ܕܚܫܚܬܐ ܝܢ ܠܐ ܐܚܟܝ ܚܫܚܬܐ، ܐܝܢܐ ܐܦ ܐܘܪܚܐ ܕܟܬܒܬܐ ܕܡܘܠܝܐ ܗܘܓܝܐ ܕܠܫܢܐ، ܟܠܗ ܣܢܝܩܐ ܝܢܐ ܠܚܕ ܫܘܬܐܣܐ ܕܚܝܕ ܠܗ ܘܗܘܐ ܐܘܝܘܬܐ ܐܠܗ ܡܢ ܟܠܗ ܓܒܢ̈ܐ ܕܦܝܫܝ ܡܘܦܠܚܐ ܠܫܢܐ ܐܝܟ ܚܕ ܠܫܢܐ ܐܘܡܬܢܝܐ ܩܒܝܠܐ ܓܘܢܐܝܬ، ܠܐ ܗܘܐ ܠܥܙܐ ܕܘܟܬܢܝܐ ܝܢ ܠܫܢܐ ܕܘܟܬܢܝܐ ܟܬܝܒܐ ܟܘܬ ܟܬܒܐ ܟܬܒ ܩܐ ܓܢܗ ܒܚܕ ܐܘܪܚܐ، ܚܕ ܗܘܓܝܐ، ܚܕ ܡܘܠܝܐ، ܚܕ ܦܨܠܐ ܕܚܫܚܬܐ ܡܦܠܚ، ܟܠܗ ܗܘܝ ܚܘܝܕܐ ܩܕ ܐܗܐ ܠܫܢܐ ܦܐܫ ܚܕ ܠܫܢܐ ܓܡܝܪܐ، ܠܫܢܐ ܣܦܪܝܐ ܡܬܩܒܠܢܐ، ܠܫܢܐ ܐܘܡܬܢܝܐ ܡܚܝܕܢܐ ܕܐܗܐ ܐܘܡܬܐ. ܐܗܐ ܝܠܗ ܣܒܪܢ ܦܐܫ ܡܘܟܡܠܐ ܒܝܕ ܕܐܢܝ ܦܪ̈ܨܘܦܐ ܕܐܝܬܠܗ ܡܨܝܬܐ ܓܘ ܕܐܗܐ ܐܘܡܬܐ، ܐܝܬܠܢ ܣܒܪܐ ܕܗܘܝ ܡܢܬܝܢ̈ܐ ܒܚܝܠܐ ܕܐܠܗܐ. ܘܗܪ ܗܕܟ ܒܥܝܢ ܐܡܪܢ ܪܒܝ ܗܘܝܬ ܪܒܐ ܪܒܐ ܒܣܝܡܐ، ܐܝܬܠܝ ܩܘܒܠܛܝܒܘܬܐ ܪܒܬܐ ܘܬܘܕܝܬܐ ܓܘܪܬܐ ܩܐ ܕܝܘܟܘܢ ܥܠ ܕܐܗܐ ܚܘܦܛܐ، ܥܠ ܕܐܗܐ ܥܕܢܐ ܕܡܘܬܒܐ ܠܘܟܘܢ ܡܢ ܣܘܝܕܢ ܗܠ ܠܐܟܐ، ܘܐܦ ܩܐ ܦܪ̈ܨܘܦܐ ܥܒܘܕ̈ܐ ܕܝܢܐ ܦܠܚܐ ܥܡܘܟܘܢ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ. ܐܝܬܠܢ ܣܒܪܐ ܡܢ ܡܪܝܐ ܕܗܘܝܬܘܢ ܡܢܬܝܢ̈ܐ ܘܗܘܐ ܦܘܠܚܢܘܟܘܢ ܡܪܐ ܕܝܘܬܪܢܐ ܩܐ ܟܠܗ ܒܢܝ̈ ܥܡܢ. ܒܣܝܡܐ ܪܒܐ. ܡܢ ܓܒܐ ܕܓܢܝ ܘܡܢ ܓܒܐ ܕܚܒܪ̈ܘܬܝ ܥܒܘܕ̈ܐ ܟܫܝܪ̈ܐ ܓܘ ܕܐܗܐ ܕܦܐ، ܘܡܢ ܓܒܐ ܕܦܪ̈ܓܢܐ ܕܐܗܐ ܕܦܐ، ܒܐܡܪܐ ܝܘܢ ܬܘܕܝ ܣܓܝ ܪܒܝ، ܕܝܗܒܠܘܟܘܢ ܥܕܢܘܟܘܢ، ܕܝܗܒܠܘܟܘܢ ܡܢܝ ܓܘ ܕܐܗܐ ܬܦܩܬܐ ܘܡܓܘܘܒ ܠܘܟܘܢ ܒܡܠܝܘܬܐ ܠܒܘܩܪ̈ܐ ܘܫܘܐܠ̈ܐ ܘܕܪ̈ܫܐ ܕܗܘܝܢܐ ܓܘ ܕܐܗܐ ܬܦܩܬܐ، ܓܘ ܕܐܗܐ ܗܡܙܡܬܐ. ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ، ܡܚܕ ܡܘܕܟܪܝ ܩܡ ܥܕܢܐ، ܐܗܐ ܐܝܩܪܐ ܪܒܐ ܓܘܪܐ ܝܠܗ، ܘܐܗܐ ܚܕܘܬܐ ܪܒܐ ܓܘܪܬܐ ܝܠܗ ܬܦܩ ܠܢ ܒܝܘܟܘܢ، ܘܒܚܝܠܐ ܕܐܠܗܐ ܐܝܐ ܠܐ ܝܠܗ ܬܦܩܬܐ ܐܚܪܝܬܐ، ܒܣ ܝܠܗ ܬܦܩܬܐ ܩܕܡܝܬܐ، ܘܒܚܝܠܐ ܕܐܠܗܐ ܗܪ ܒܬ ܫܩܠܚ ܐܚܢܝ ܘܫܡܥܢ̈ܢ ܡܘܚܒ̈ܐ، ܦܪ̈ܓܢܢ ܡܘܚܒ̈ܐ، ܒܬ ܫܩܠܚ ܝܘܬܪܢܐ ܡܢ ܕܐܗܐ ܒܘܨܝܐ، ܡܢ ܕܐܢܝ ܦܪ̈ܣܝܬܐ ܕܒܫܩܠܐ ܝܢܐ ܝܪ̈ܚܐ ܘܫܢ̈ܐ ܕܫܘܠܐ ܩܐ ܡܦܠܛܐ ܠܐܝܬܘܬܐ، ܩܕ ܫܩܠܚ ܝܘܬܪܢܐ ܡܢܝܗܝ. ܐܝܟ ܕܡܘܕܟܪܢ ܩܡ ܥܕܢܐ، ܠܫܢܢ ܝܠܗ ܐܝܬܘܬܢ، ܐܢ ܠܫܢܢ ܬܠܩ ܐܝܬܘܬܢ ܒܬ ܬܠܩܐ ܘܗܝܝܘܬܢ ܒܬ ܬܠܩܐ. ܘܦܪܝܫܐܝܬ ܓܘ ܐܬܪ̈ܘܬܐ ܕܓܠܘܬܐ ܘܣܢܝܩܐ ܝܘܚ ܠܚܕ ܠܫܢܐ ܓܡܝܪܐ، ܚܕ ܠܫܢܐ ܕܟܝܐ ܘܚܕ ܠܫܢܐ ܥܠܝܐ، ܡܬܩܒܠܢܐ ܒܐܢܫ̈ܐ ܐܟܕܝܡܝ̈ܐ. ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ. ܒܣܝܡܐ ܪܒܐ ܪܒܐ.